ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ ܡܘܚܒ̈ܐ، ܡܟܡܘܠܚ ܥܡܘܟܘܢ ܐܗܐ ܕܘܪܫܐ ܘܡܠܦܢܘܬܐ ܥܠ ܟܢܘܫܝܬ̈ܐ ܦܪܣܒܝܬܪܝ̈ܐ ܘܐܘܢܓܠܝ̈ܐ، ܘܥܠ ܢܒܝ̈ܐ ܕܝܗܝ ܕܝܢܐ ܡܪ ܠܘܬܪ ܘܟܠܒܢ. ܘܗܡܙܡ ܠܢ ܒܣ ܕܗܝ ܫܫܠܬܐ ܕܥܒܪ ܗܘܐ ܠܗ ܒܣ tradition، ܝܥܢܝ ܣܦܝܢܘܬܐ، ܘܡܘܚܙܐ ܠܢ ܣܦܝܢܘܬܐ ܪܒܐ ܒܘܫ ܥܬܝܩܬܐ ܝܠܗ ܡܢ ܣܦܝܢܘܬܐ ܕܡܘܫܐ. ܝܗܘܐ ܫܪܘܝܐ ܗܘܐ ܡܢ ܐܕܡ ܒܓܢܗ. ܗܘ ܕܣܘܦܐ ܠܗ ܠܕܐܢܝ ܕܒܬܪ ܡܢܗ ܟܠ ܡܢܕܝ ܕܦܠܚ ܠܗ. ܘܚܪܬܐ ܡܘܚܙܐ ܠܢ ܣܦܝܢܘܬܐ ܓܘ ܥܬܝܩܬܐ ܘܣܦܝܢܘܬܐ ܓܘ ܚܕܬܐ. ܐܝܢܐ ܐܕܝܘܡ ܝܘܡܐ ܒܬ ܐܬܚ ܗܡܙܡܚ ܒܘܬ ܐܢܢܩܝܘܬܐ ܕܣܦܝܢܘܬܐ ܓܘ ܥܕܬܐ. ܘܝܕܥ ܠܢ ܣܦܝܢܘܬܐ ܕܦܝܫܐ ܝܠܗ ܣܘܦܝܬܐ ܠܐ ܝܢܐ ܟܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ. ܪܒܐ ܡܢܕܝܢ̈ܐ ܥܕܬܐ ܚܝܠܗ ܐܕܝܘܡ ܝܘܡܐ ܠܐ ܝܢܐ ܦܝܫܐ ܟܬܝܒܐ. ܣܒܒ ܝܕܥܚ ܟܬܒܐ ܩܕܝܫܐ ܠܐ ܦܝܫ ܠܗܘܢ ܓܡܥܐ ܐܓܪ̈ܝܬܐ ܘܐܘܢܓܠܝܘܢ̈ܐ ܗܠ ܕܪܐ ܕܫܒܥܐ ܝܢ ܬܡܢܝܐ ܕܥܕܬܐ ܫܘܪܐ ܠܗ ܗܘܝܐ ܩܐ ܟܬܒ̈ܐ ܩܕ ܡܨܝ ܗܘܐ ܡܠܦܝ ܗܘܐ، ܝܥܢܝ ܪܒܐ ܒܨܘܪܐ ܘܠܐ ܝܗܘܐ ܡܐܟ ܐܕܝܘܡ ܝܘܡܐ. ܐܢܝ ܟܬܒ̈ܐ ܟܡܐ ܦܪܝܥܐ ܝܢܐ ܘprint ܟܠܗ ܦܨܠܐ translation ܐܝܬܢ. ܒܥܕܢܗ ܠܐ ܝܗܘܐ ܗܕܟ، ܗܝܡܢܘܬܐ ܝܗܘܐ ܡܢ ܫܡܥܬܐ ܕܢܬܐ ܘܫܡܥܬܐ ܕܢܬܐ ܝܗܘܐ ܡܢ ܐܠܗܐ. ܝܗܘܐ ܣܦܝܢܘܬܐ ܦܘܡܐ ܠܦܘܡܐ ܐܝܟ ܕܝܠܗ ܒܐܡܪܐ ܡܪܝ ܝܘܚܢܢ ܐܘܦ ܐܚ ܒܬ ܐܬܢ ܟܣܠܘܟܘܢ، ܠܐ ܒܥܝܢ ܐܬܢ ܟܣܠܘܟܘܢ ܒܘܪܩܐ ܘܒܢܩܝܬܐ، ܐܠܐ ܒܥܝܢ ܐܬܢ ܝܥܢܝ بورق وحبر، ܒܥܝܢ ܐܬܢ ܟܣܠܘܟܘܢ ܦܬܐ ܠܦܬܐ، ܗܡܙܡܚ ܦܘܡܐ ܠܦܘܡܐ. ܘܐܝܓܗ ܕܡܪܝ ܦܘܠܘܣ ܒܐܡܪܐ ܝܠܗ ܩܐ ܡܢ ܛܝܛܘܣ ܘܛܝܡܬܐܘܣ، ܒܐܡܪܐ ܒܬ ܐܬܢ ܟܣܠܘܟܘܢ ܡܢܕܝܢ̈ܐ ܕܝܢܐ ܒܨܘܪܐ ܐܢܐ ܒܬ ܡܟܡܠܢ ܠܗܘܢ. ܡܘܕܝ ܝܗܘܐ ܡܢܕܝܢ̈ܐ؟ ܘܚܙܐ ܠܢ ܡܪܢ ܒܬܪ ܕܗܘܐ ܠܗ ܡܢ ܬܠܡܝ̈ܕܐ ܘܪܒܐ ܕܘܟܢ̈ܐ ܕܝܐܙܠ ܗܘܐ ܡܠܦ ܗܘܐ ܪܒܐ ܡܢܕܝܢ̈ܐ. So ܠܐ ܝܘܢ ܒܚܫܒܐ ܡܪܢ ܓܘ ܬܠܬ ܫܢ̈ܐ ܐܚܟܝ ܥܒܕ ܠܗ ܗܘ ܕܝܠܗ ܟܬܝܒܐ ܓܘ ܐܘܢܓܠܝܘܢ. ܣܒܒ ܡܪܝ ܝܘܚܢܢ ܒܐܡܪܐ ܪܒܐ ܡܢܕܝܢ̈ܐ ܥܓܒܘܝܬ̈ܐ ܕܝܫܘܥ ܥܒܕ ܠܗ ܕܠܐ ܝܢܐ ܟܬܝܒܐ ܓܘ ܐܘܢܓܠܝܘܢ. ܣܒܒ ܠܐ ܡܠܐ ܗܘܐ ܟܠ ܟܬܒܐ ܕܕܘܢܝܐ ܠܦܘܠܚܢ̈ܐ ܕܦܠܚ ܠܗ، ܡܢܕܝܢ̈ܐ ܪܒܐ ܘܡܠܦܢܘܬܐ ܕܡܘܠܦ ܠܗ. ܡܢ ܗܕܟܐ ܐܕܝܘܡ ܒܗܡܙܡܚ ܒܣ ܐܢܢܩܝܘܬܐ ܕܣܦܝܢܘܬܐ ܒܦܫܝܛܘܬܐ. ܣܒܒ ܝܕܥܝܬܘܢ ܐܚܘܢܘ̈ܬܝ، ܒܐܘܪܚܐ ܕܣܦܝܢܘܬܐ ܝܕܥ ܠܢ ܟܬܒܐ ܩܕܝܫܐ ܒܓܢܗ. ܣܒܒ ܗܝ ܣܦܝܢܘܬܐ ܕܡܛܐ ܠܗ ܐܠܢ ܟܬܒܐ ܕܐܠܗܐ. ܣܒܒ ܟܠ ܡܢܕܝ ܐܚܢܢ ܕܩܘܒܠ ܠܢ ܩܡ ܦܪܫܚ ܠܗ، ܘܡܘܕܝ ܝܗܘܐ ܕܘܙ ܘܡܘܕܝ ܝܗܘܐ ܠܐ ܨܦܝܝ. ܦܪܫ ܠܢ ܐܘܢܓܠܝܘܢ̈ܐ ܕܝܗܘܐ ܕܘܙ، ܣܒܒ ܐܝܬ ܗܘܐ ܪܒܐ ܐܘܢܓܠܝܘܢ̈ܐ ܒܪܢܫܐ ܝܗܘܐ ܟܬܝܒܐ، ܠܐ ܝܗܘܐ ܬܠܡܝ̈ܕܐ. ܡܐܟ ܐܘܢܓܠܝܘܢ ܕܦܛܪܘܣ ܘܐܘܢܓܠܝܘܢ ܕܡܓܕܠܝܬܐ ܘܣܘܥܪܢܐ ܕܬܐܘܡܐ ܘܣܘܥܪܢܐ ܕܬܐܘܡܐ ܬܪܝ ܘܐܘܢܓܠܝܘܢ ܕܒܪܢܒܐ، ܐܢܝ ܟܠܗ ܒܛܠ ܝܗܘܐ. ܥܕܬܐ ܠܐ ܩܘܒܠܐ ܠܗ، ܡܐܝܟܐ ܝܕܥ ܠܗܘܢ؟ ܠܐ ܝܗܘܐ ܕܘܙ. ܡܢ ܣܦܝܢܘܬܐ ܕܝܗܘܐ ܒܚܝܐ ܥܕܬܐ already، ܡܢ ܕܐܘܐ tradition، ܡܢ ܕܐܘܐ تقليد ܕܝܗܘܐ ܥܕܬܐ ܒܚܝܐ. ܐܘܪܚܐ ܕܛܟܣܐ ܕܝܗ، ܐܘܪܚܐ ܕܨܠܘܬܐ ܕܝܗ، ܐܘܪܚܐ ܕܝܗܘܐ ܡܘܪܝܙܬܐ. ܐܚܘܢܘ̈ܬܝ، ܡܣܦܝܢܘܬܐ ܡܢܕܝ ܬܪܝ ܝܗܘܐ ܢܛܪܢܐ ܕܗܝܡܢܘܬܐ ܕܣܪܣ. ܐܝ ܕܦܝܫܠܗ ܣܘܦܝܬܐ ܐܠܢ ܡܢ ܕܪܐ ܘܕܪܐ، ܡܢ ܫܠܝܚ̈ܐ ܠܫܠܝܚ̈ܐ ܕܝܗ، ܠܦܛܪܝܪܟܐ ܘܠܐܒܗ̈ܬܐ ܘܗܠ ܐܕܝܘܡ ܝܘܡܐ ܕܝܠܗ ܓܘܢ. ܣܒܒ ܚܙܝܬܘܢ ܐܚܢܢ ܥܕܬ̈ܐ ܫܠܝܚܝ̈ܐ ܟܠܗ ܟܐ ܦܫܩܝ ܠܗ ܟܬܒܐ ܩܕܝܫܐ ܒܚܕ ܐܘܪܚܐ ܪܒܐ ܦܫܝܛܬܐ، ܘܟܠܗ ܒܚܕ ܐܘܪܚܐ ܟܐ ܦܫܩܝ ܠܗ. ܐܝܢܐ ܥܕܬ̈ܐ ܐܚܪ̈ܢܐ، ܟܠ ܚܕ ܒܪܡܘܚܐ ܦܫܩ ܠܗ، ܟܠ ܚܕ ܥܒܝܕܐ ܝܠܗ ܟܬܒܐ ܩܕܝܫܐ ܕܓܢܗ. ܐܝܟ شهود يهوه ܘܦܪܣܒܝܬܪܝܐ ܘܐܘܢܓܠܝܐ ܥܒܕ ܠܗܘܢ ܟܬܒܐ ܘprint ܕܝܗ ܒܓܢܗ، ܒܬ ܐܬܚ ܛܘܪܚ ܓܘ ܕܐܝܐ ܐܘܦ. ܡܢܕܝ ܬܠܬܐ، ܦܝܫܠܗ ܢܛܪܬܐ ܩܐ ܪܒܐ ܬܘܕܝܬ̈ܐ، ܐܢܝ ܕܡܛܐ ܠܗܘܢ ܒܐܘܪܚܐ ܕܣܦܝܢܘܬܐ، ܘܝܕܥ ܠܢ ܚܪܬܐ ܡܢ ܟܬܒܐ ܩܕܝܫܐ ܡܐܟ ܡܘܕܝ، ܡܐܟ ܢܛܪܬܐ ܕܝܘܡܐ ܕܚܕܒܫܒܐ، ܘܪܫܡܐ ܕܨܠܝܒܐ، ܘܢܡܘܣܐ ܕܓܘܪܐ ܩܕܡܝܐ، ܘܨܠܘܬܐ ܥܠ ܕܐܢܝ ܕܝܢܐ ܦܠܝܛܐ ܡܢ ܕܐܗܐ ܥܠܡܐ، ܡܘܢܝܚܐ ܐܡܪܚ ܠܗܘܢ، ܕܫܘܢܝ ܠܗܘܢ، ܠܐ ܝܢܐ ܡܝ̈ܬܐ ܐܝܢܐ ܡܘܢܝܚܐ، ܝܥܢܝ ܫܘܢܝܐ ܝܢܐ ܡܢ ܕܐܗܐ ܥܠܡܐ. ܘܐܢܝ ܟܠ، ܘܢܛܪܬܐ ܕܟܗܢܘܬܐ ܘܐܘܪܚܐ ܕܨܠܘܬܐ ܕܟܗܢ̈ܐ ܘܛܟܣܐ ܕܝܗܝ. ܐܢܝ ܟܠܗ ܡܛܝ ܠܗܘܢ ܩܐܠܢ ܐܚܘܢܘ̈ܬܝ ܒܐܘܪܚܐ ܕܡܘ؟ ܒܐܘܪܚܐ ܕܣܦܝܢܘܬܐ ܡܢ ܬܠܡܝ̈ܕܐ ܕܡܪܢ، ܚܕ ܠܕܗܘ ܐܚܪܢܐ، ܝܕܥ ܠܢ ܕܐܟܝ ܓܘܓܝ ܗܘܘ ܘܕܐܟܝ ܡܪܝܙܝ ܗܘܘ ܠܗ ܟܠ ܡܢܕܝ. ܣܒܒ ܟܬܒܐ ܩܕܝܫܐ ܠܐ ܝܠܗ ܡܕܟܘܪܐ ܕܐܟܝ ܡܪܝܙܝ ܗܘܘ ܠܗ، ܡܘܕܝ ܥܒܕܝ ܗܘܘ exactly. ܐܘܦ ܐܢ ܟܬܒܐ ܕܣܘܥܪ̈ܢܐ ܕܫܠܝܚ̈ܐ ܡܚܙܘܝܐ ܝܠܗ ܚܕܟܡܐ ܡܢܕܝܢ̈ܐ ܕܥܒܕܝ ܗܘܘ ܪ̈ܙܐ ܘܝܬܒܝ ܗܘܘ ܘܨܠܝ ܗܘܘ ܡܘܕܠܐ، ܐܝܢܐ ܠܐ ܝܗܘܐ ܡܚܙܘܝܐ ܡܘܕܝ ܡܦܠܚܝ ܗܘܘ ܘܕܐܟܝ ܓܡܥܝ ܗܘܘ ܘܡܘܕܝ ܡܟܪܙܝ ܗܘܘ ܘܡܘܕܝ ܗܘܐ ܐܘܪܚܐ ܕܨܠܘܬܐ ܕܝܗܝ ܘܐܝܡܢ ܓܡܥܝ ܗܘܘ. ܪܒܐ ܒܨܘܪܐ. ܡܢܕܝ ܕܬܪܝ ܐܚܘܢܘ̈ܬܝ، ܐܕܝܐ ܝܕܥ ܠܢ ܐܢܢܩܝܘܬܐ ܕܡܣܦܝܢܘܬܐ ܡܘܕܝ ܝܗܘܐ. ܡܢܕܝ ܕܬܪܝ، ܡܣܦܝܢܘܬܐ ܕܘܙ، ܡܣܦܝܢܘܬܐ ܚܠܛܐ. ܐܝܬ ܗܘܐ ܡܣܦܝܢܘܬܐ ܚܠܛܐ، ܐܝܢܝ ܕܝܗܘܐ ܡܣܦܝܢܘܬܐ ܐܘܦ ܡܪܢ ܡܘܢܟܣܐ ܠܗ. ܘܐܚܘܢܘ̈ܬܢ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܡܦܠܚܝ ܠܗ ܐܝܐ ܕܪܩܘܒܠܢ، ܘܡܕܡܝ ܠܢ ܣܦܪ̈ܐ ܘܦܪ̈ܝܫܐ. ܡܢܕܝ ܩܕܡܝܐ، ܡܕܡܝ ܠܢ ܣܦܪ̈ܐ ܘܦܪ̈ܝܫܐ ܝܠܗ ܚܕ ܡܢܕܝ ܪܒܐ ܓܠܛܐ. ܣܒܒ ܣܦܪ̈ܐ ܘܦܪ̈ܝܫܐ ܝܗܘܘ ܐܢܫ̈ܐ ܠܐ ܝܗܘܘ ܡܗܘܡܢ̈ܐ ܒܡܫܝܚܐ، ܘܐܚܢܢ ܝܘܚ ܐܢܫ̈ܐ ܡܗܘܡܢ̈ܐ ܒܡܫܝܚܐ. ܐܢ ܝܢܐ ܐܢܝ ܒܓܘܓܐ ܒܚܘܒܐ، ܣܒܒ ܚܘܒܐ ܝܓܒܢܐ، ܠܐ ܗܡܙܡܝ ܐܠܢ ܘܗܡܙܡܝ ܠܥܕܬܐ ܕܡܫܝܚܐ ܕܝܠܗ ܦܓܪܐ ܕܡܪܢ. ܘܠܐ ܗܡܙܡܝ ܠܟܗܢ̈ܐ ܕܝܗ ܕܪܘܚܐ ܕܩܘܕܫܐ ܡܘܩܝܡܐ ܠܗܘܢ، ܘܠܐ ܗܡܙܡܝ ܠܐܦܣܩܘܦ̈ܐ ܕܝܗ ܕܪܘܚܐ ܕܩܘܕܫܐ ܩܡ ܡܩܝܡܐ ܠܗܘܢ، ܘܠܐ ܗܡܙܡܝ ܠܦܓܪܐ ܘܕܡܐ ܕܡܪܢ ܒܪܘܚܐ ܕܩܘܕܫܐ ܘܒܡܠܬܐ ܕܡܪܢ ܦܝܫܠܗ ܡܩܘܕܫܐ ܟܠ ܡܢܕܝ ܘܦܝܫܠܗ ܣܘܦܝܬܐ ܒܝܢ. ܣܒܒ ܐܗܐ ܠܐ ܝܠܗ ܦܘܠܚܢܐ ܡܢ ܐܠܗܐ، ܐܗܐ ܦܘܠܚܢܐ ܡܢ ܣܛܢܐ ܝܗܘܐ، ܕܓܕܦ ܥܠ ܦܘܠܚܢܐ ܕܐܠܗܐ. So ܒܗܝܒܝ ܝܘܢ ܐܚܘܢܘ̈ܬܢ ܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ، ܐܢ ܝܢܐ ܩܪܝܐ ܓܢܝܗܝ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ، ܒܗܡܙܡܚ ܒܣ ܡܢܕܝܢ̈ܐ ܐܚܪ̈ܢܐ ܕܥܒܕܝ، ܢܛܪܝ ܠܗ ܡܢܕܝ ܕܝܠܗ ܒܘܫ ܐܢܢܩܝܐ ܓܘ ܡܫܝܚܝܘܬܐ. ܐܢ ܝܢܐ ܠܐ ܝܕܥܝ ܠܗ ܕܐܟܝ ܓܘܓܚ ܐܘܢܓܠܝ̈ܐ، ܐܚܢܢ ܡܠܦܚ ܠܗܘܢ ܕܐܟܝ، ܡܠܦܚ ܠܗܘܢ ܕܐܟܝ ܚܝܚ ܐܘܢܓܠܝ̈ܐ. ܣܒܒ ܡܒܝܘܢܐ ܢܒܝ̈ܐ ܕܝܗܝ ܡܪܬܝܢ ܠܘܬܪ ܘܟܠܒܝܢ ܠܐ ܝܢܐ ܡܘܠܦܐ. ܘܐܢܝ ܕܦܠܛ ܠܗܘܢ ܡܢ ܒܬܪܗ. ܡܪܢ ܡܘܢܟܣ ܠܗ ܪܒܐ ܣܦܝܢܘܬܐ. ܐܝܟ ܕܝܠܗ ܡܚܙܘܝܐ ܓܘ ܡܬܝ 15 ܒܐܡܪܐ: ܐܚܬܘܢ ܥܒܪܐ ܝܬܘܢ ܠܦܘܩܕܢܐ ܕܐܠܗܐ ܡܣܒܒ ܣܦܝܢܘܬܐ ܕܝܘܟܘܢ. ܘܕܝܢܐ ܠܗ ܓܘ ܪܒܐ ܕܘܟܢ̈ܐ ܒܣܦܝܢܘܬܐ ܚܠܛܐ. ܐܘܦ ܙܐ ܟܐ ܡܦܠܚܝ ܗܡܙܡܢ ܕܦܘܠܘܣ ܕܐܡܝܪܗ ܓܘ ܩܘܪ̈ܢܬܝܐ: ܚܙܝܡܘܢ ܠܐ ܗܘܐ ܓܘܘܟܘܢ ܚܕ ܐܢܫܐ ܕܐܬܐ ܕܓܪܫ ܠܘܟܘܢ ܟܣܠܗ ܦܝܠܣܘܦܘܬܐ ܝܢ ܒܫܘܒܗܪܐ ܒܛܝܠܐ، ܐܝܟ ܡܣܦܝܢܘܬܐ ܕܐܢܫ̈ܐ ܘܠܐ ܐܝܟ ܡܫܝܚܐ. ܘܐܚܢܢ ܠܐܟܐ ܠܐ ܝܘܚ ܗܡܙܘܡܐ ܒܣ ܡܣܦܝܢܘܬܐ ܐܝ ܕܝܗܘܐ ܒܛܠܬܐ، ܐܝ ܕܝܗܘܐ ܦܝܫܬܐ ܡܣܘܦܝܬܐ ܡܢ ܣܦܪ̈ܐ ܘܦܪ̈ܝܫܐ ܕܝܗܘܐ ܫܘܚܠܦܐ ܗܡܙܡܢ ܕܐܠܗܐ. ܘܐܝ ܕܝܠܗ ܕܪܩܘܒܠ ܕܟܬܒܐ، ܕܪܩܘܒܠ ܕܪܘܚܐ ܕܩܘܕܫܐ ܘܦܘܠܚܢܐ ܕܪܘܚܐ ܕܩܘܕܫܐ. ܣܒܒ ܡܪܢ ܡܘܚܙܐ ܠܗ ܒܛܝܠܘܬܐ ܕܐܗܐ ܡܣܦܝܢܘܬܐ ܓܘ ܣܦܪ̈ܐ ܘܦܪ̈ܝܫܐ ܘܝܗܘܕܝ̈ܐ. ܐܝܟ ܕܝܘܚ ܒܐܡܪܐ ܡܣܦܝܢܘܬܐ ܐܚܘܢܘ̈ܬܝ، ܝܠܗ ܡܥܢܝܐ ܡܠܦܢܐ ܕܡܪܢ ܝܫܘܥ ܡܫܝܚܐ ܒܓܢܗ، ܗܘ ܕܡܛܐ ܠܗ ܩܐܠܢ ܐܘܪܚܐ ܕܦܘܡܐ ܠܦܘܡܐ ܘܫܡܥܬܐ ܕܢܬܐ. ܐܝܐ ܣܦܝܢܘܬܐ ܩܕܡܝܬܐ. ܡܠܦܢܘܬܐ ܕܫܠܝܚ̈ܐ ܘܕܐܒܗ̈ܬܐ ܩܕܝܫ̈ܐ، ܫܠܝܚ̈ܐ ܕܫܠܝܚ̈ܐ، ܐܢܝ ܕܡܛܐ ܠܗ ܩܐܠܢ ܡܢ ܕܪܐ ܘܕܪܐ. ܡܠܦܢܘܬܐ ܫܠܝܚܝܬܐ ܕܥܕܬܐ، ܐܝ ܕܐܬܐ ܠܗ ܒܐܘܪܚܐ ܕܟܢܘܫܝܬ̈ܐ ܘܢܛܪܐ ܘܝܗܒܠܗ ܕܡܐ ܕܩܕܠܐ ܕܢܛܪܝ ܗܘܐ ܗܝܡܢܘܬܐ ܣܪܣܬ ܘܐܪܬܘܕܘܟܣܝܬܐ ܬܪܝܨܬ ܫܘܒܚܐ ܐܡܪܚ ܠܗ. ܡܢ ܒܐܘܪܚܐ ܕܐܒܗ̈ܬܐ ܓܘܪ̈ܐ ܘܩܕܝܫ̈ܐ، ܐܢܝ ܕܦܠܫ ܠܗܘܢ ܕܪܩܘܒܠ ܕܗܪܛܝܩܘܬܐ ܘܡܠܦܢܘܬܐ ܒܛܠܬܐ ܕܝܗܘܐ ܚܛܘܦܐ. ܡܐܟ ܕܝܘܚ ܐܕܝܘܡ ܗܡܙܘܡܐ ܒܣܗ ܕܚܕܟܡܐ ܡܠܦܢܘܝܬ̈ܐ ܕܠܝܬ ܠܗܘܢ ܗܝܟ ܐܣܘܪܐ، ܕܝܢܐ ܠܒܝܫܐ ܠܒܫܝܬ̈ܐ ܕܦܐܪ̈ܐ، ܐܝܢܐ ܡܢ ܓܘܝܗܝ ܕܝܗܘܐ ܚܛܘܦܐ ܝܢܐ. ܐܢ ܠܐ ܝܗܘܐ ܐܢܝ، ܐܚܢܢ ܕܐܟܝ ܒܝܕܥܚ ܗܘܐ ܕܐܟܝ ܚܝܚ ܗܘܐ ܓܘ ܥܕܬܐ ܘܕܐܟܝ ܨܠܚ ܗܘܐ ܘܕܐܟܝ ܥܒܕܚ ܗܘܐ ܪ̈ܙܐ ܘܕܐܟܝ ܓܡܥܚ ܗܘܐ، ܕܐܟܝ ܡܟܪܙܚ ܗܘܐ؟ ܒܐܘܪܚܐ ܕܐܝܐ، ܘܒܐܘܪܚܐ ܕܡܣܦܝܢܘܬܐ، ܘܝܕܥ ܠܢ ܘܦܪܫ ܠܢ ܠܟܬܒ̈ܐ ܣܪܣܬ ܒܐܘܪܚܐ ܕܡܣܦܝܢܘܬܐ. ܝܥܢܝ ܒܐܘܪܚܐ ܕܡܣܦܝܢܘܬܐ ܝܕܥ ܠܢ ܐܢܝ ܝܢܐ ܟܬܒ̈ܐ ܕܘܙ ܕܝܢܐ ܥܒܝܪ̈ܐ ܓܘ ܟܬܒܐ ܩܕܝܫܐ، ܘܐܢܝ ܝܢܐ ܣܦܪ̈ܐ ܕܘܙ، ܘܐܢܝ ܝܢܐ ܐܢ ܠܐ ܕܘܙ. ܒܚܝܠܐ ܕܪܘܚܐ ܕܩܘܕܫܐ ܐܝ ܕܒܗܪܢܐ ܠܒܘ̈ܬܐ ܕܐܒܗ̈ܬܐ، ܐܢܝ ܕܝܢܐ ܫܠܝܚ̈ܐ ܕܫܠܝܚ̈ܐ ܒܐܘܪܚܐ ܕܡܬܝܬܐ ܕܐܝܕܐ. ܠܐ ܟܠ ܚܕ ܡܩܝܡܐ ܡܢ ܟܐܦܐ ܕܓܢܗ ܘܐܝܕܐ ܓܢܗ ܟܗܢܐ. ܡܪܝ ܝܘܚܢܢ ܐܡܝܪܗ ܗܝܟ ܚܕ ܠܐ ܡܨܐ ܫܩܠ ܠܗ ܐܗܐ ܐܠܐ ܗܘܐ ܝܗܒܐ ܩܐܠܗ ܡܢ ܐܠܗܐ، ܠܐ ܝܕܥܢ ܐܢܝ ܡܐܝܟܐ ܡܝܬܝ ܠܗ. ܘܡܝܕܥܚ ܡܪܝܐ ܐܠܗܐ ܦܠܚ ܓܘ ܥܬܝܩܬܐ ܦܠܚ ܐܘܪܚܐ ܕܢܒܝ̈ܐ، ܫܕܪ ܢܒܝ̈ܐ ܕܡܫܚ ܗܘܐ ܟܗܢ̈ܐ. ܗܝܟ ܚܕ ܠܐ ܝܠܗ ܩܝܡܐ ܘܐܝܕܐ ܓܢܗ ܟܗܢܐ. ܝܢ ܒܐܘܪܚܐ ܕܡܠܐܟ̈ܐ ܕܝܠܗ ܫܘܕܪܐ ܡܘܩܡܐ ܠܗ ܩܐܠܗ ܕܝܢ̈ܐ. So, anyway. ܫܘܠܛܢܘܬܐ ܕܥܕܬܐ ܘܩܢܘܢܐ ܕܝܗ. ܐܗܐ ܫܘܠܛܢܐ ܕܩܡ ܣܦܝ ܠܗ ܡܪܢ ܒܓܢܗ ܠܐܒܗ̈ܬܐ ܫܠܝܚ̈ܐ. ܐܡܝܪܗ ܡܢܕܝ ܕܐܣܝܪܝܬܘܢ ܠܗ ܒܐܪܥܐ ܦܐܫ ܐܣܝܪܐ ܓܘ ܫܡܝܐ، ܘܡܢܕܝ ܕܫܪܝܬܘܢ ܠܗ ܒܐܪܥܐ ܦܐܫ ܫܪܝܐ ܓܘ ܫܡܝܐ. ܡܬܝ 18:18. ܘܫܘܪܐ ܠܗ ܥܕܬܐ ܒܕܐܦ ܦܘܠܚܢܐ ܕܝܗ ܒܟܢܘܫܝܬ̈ܐ ܡܢ ܓܘ ܐܘܪܫܠܡ ܫܢܬܐ ܕ45، ܗܘ ܟܢܘܫܬܐ ܩܕܡܝܐ، ܐܢ ܩܪܝܬܘܢ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ، ܕܐܒܗ̈ܬܐ ܓܡܝܥ ܠܗܘܢ، ܐܒܗ̈ܬܐ ܫܠܝܚ̈ܐ ܕܝܗܘܐ ܡܪܝ ܦܛܪܘܣ ܘܡܪܝ ܦܘܠܘܣ ܘܡܪܝ ܝܥܩܘܒ ܐܦܣܩܘܦܐ ܕܐܘܪܫܠܡ، ܘܟܬܒ ܠܗܘܢ ܐܓܪܬܐ ܩܐ ܐܢܫ̈ܐ ܕܐܢܛܝܟ ܕܐܝܬ ܗܘܐ ܝܗܘܕܝ̈ܐ ܬܡܐ، ܥܒܪܗ ܒܥܝ ܡܚܪܒܝ ܗܘܘ ܠܗ ܟܪܣܛܝܢܘܬܐ ܕܡܪܝ ܗܘܐ ܡܠܦܢܘܬܐ ܕܝܗܘܕܝܘܬܐ ܓܘ ܥܕܬܐ. ܕܠܐ ܩܒܝܠܐ ܠܗܘܢ. ܡܢ ܗܕܟܐ ܟܬܒ ܠܗܘܢ ܘܐܡܝܪܗ: ܚܙܐ ܠܗ ܪܘܚܐ ܕܩܘܕܫܐ ܘܐܚܢܢ ܕܠܐ ܡܬܚ ܝܢܐ ܝܘܩܪܐ ܥܠܘܟܘܢ ܙܘܕܐ ܡܢ ܕܐܢܝ ܡܢܕܝܢ̈ܐ ܕܝܢܐ واجب. ܐܢ ܕܟܠܝܬܘܢ ܡܢ ܕܒܚܬܐ ܩܐ ܨܢܡ̈ܐ ܘܡܢ ܕܡܐ، ܝܥܢܝ ܡܢ ܐܟܠܬܐ ܕܕܡܐ، ܝܥܢܝ ܡܢ ܕܝܢܝܐ ܒܕܡܐ، ܘܡܢ ܚܢܝܩܐ، ܝܥܢܝ ܗܝ ܝܘܢ ܗܘܐ ܚܢܝܩܐ ܠܐ ܡܨܝ ܗܘܐ ܫܩܠܝ ܗܘܐ ܠܗ، ܦܪܡܝ ܗܘܐ ܠܗ ܘܒܫܠܝ ܗܘܐ ܠܗ، ܣܒܒ ܕܡܐ ܠܐ ܝܠܗ ܬܦܝܚܐ، ܘܡܢ ܙܢܝܘܬܐ. ܐܝ ܝܗܘܐ ܗܘ ܟܢܘܫܝܐ ܩܕܡܝܐ ܕܥܕܬܐ ܕܦܝܫ ܠܗ ܥܒܝܕܐ ܓܘ ܐܘܪܫܠܡ ܡܢ ܒܬܪ ܣܩܬܐ ܕܡܪܢ. ܒܐܘܪܚܐ ܕܫܘܠܛܢܘܬܐ ܕܡܠܦܢܘܬܐ ܘܩܢܘܢܐ ܕܡܘܬܒ ܠܗܘܢ ܐܢܝ ܕܝܗܒܐ ܠܗ ܡܪܢ ܒܓܢܗ ܩܐ ܟܗܢܘܬܐ، ܐܢܝ ܕܣܝܡܐ ܠܗ ܘܩܐ ܕܐܢܝ ܐܦܣܩܘܦ̈ܐ ܕܝܢܐ ܫܠܝܚ̈ܐ ܒܓܢܗ، ܕܥܒܝܕ ܠܗܘܢ ܐܗܐ ܟܢܘܫܬܐ ܘܩܛܝܥ ܠܗܘܢ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ. So ܐܢ ܝܢܐ ܐܕܝܘܡ ܝܘܡܐ ܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ ܘܐܢܝ ܕܡܢܝܗܝ ܗܡܙܘܡܐ ܝܢܐ ܠܟܗܢܘܬܐ ܘܗܡܙܘܡܐ ܝܢܐ ܠܐܦܣܩܘܦܐ، ܚܘܫ ܐܦܣܩܘܦܐ ܘܠܦܛܪܝܪܟܐ، ܚܘܫ ܝܕܥܝ ܐܢܝ ܟܠܗ ܝܢܐ ܗܡܙܘܡܐ ܘܒܓܕܦܐ ܥܠ ܐܠܗܐ ܒܓܢܗ ܘܥܠ ܦܘܠܚܢܐ ܕܪܘܚܐ ܕܩܘܕܫܐ، ܘܕܓܕܐ ܒܪܘܚܐ ܕܩܘܕܫܐ ܦܘܚܠܐ ܠܝܬ ܠܗ. ܘܐܝܬ ܩܢܘܢܐ ܕܡܣܦܝܢܘܬܐ ܣܪܣܬ، ܝܥܢܝ ܕܘܙ ܗܘܐ ܩܒܝܠܐ. ܡܢܕܝ ܩܕܡܝܐ ܠܐ ܗܘܐ ܕܪܩܘܒܠ ܕܟܬܒܐ ܩܕܝܫܐ. ܡܢܕܝ ܬܪܝ ܠܐ ܗܘܐ ܕܪܩܘܒܠ ܕܡܣܦܝܢܘܬܐ ܩܕܡܝܬܐ ܕܫܠܝܚ̈ܐ، ܐܢܝ ܕܩܘܒܠܐ ܝܢܐ ܡܢ ܫܠܝܚ̈ܐ، ܘܗܘܐ ܩܒܝܠܐ ܓܘ ܟܠܗ ܥܕܬ̈ܐ ܫܠܝܚܝ̈ܐ. ܣܒܒ ܓܘ ܟܠ ܕܪܐ ܐܚܘܢܘ̈ܬܝ ܟܐ ܦܝܫܝ ܚܘܕܬܐ ܚܕܟܡܐ ܩܢܘܢ̈ܐ ܡܢ ܣܒܒ ܗܘ ܕܪܐ ܘܥܣܩܝܘܬܐ ܕܝܢܐ ܥܒܪܐ ܓܘܗ. ܗܝ ܥܕܬܐ so ܚܕܬܝ ܠܗܘܢ ܩܕ ܡܨܝ ܫܒܩܝ ܠܗ ܗܝܡܢܘܬܐ ܣܪܣܬ ܘܬܘܕܝܬܐ ܕܩܘܒܠܐ ܠܗܘܢ ܡܢ ܫܠܝܚ̈ܐ ܣܪܣܬ، ܘܩܕ ܠܚܡܐ ܡܢ ܒܢܘܢ̈ܐ ܕܗܘ ܕܪܐ ܘܡܨܝ ܚܝܐ ܠܗ. ܒܣ ܠܐ ܝܠܗ ܡܥܢܝܐ ܒܫܚܠܦܝ ܠܗ ܡܥܢܝܐ ܕܗܝ ܗܡܙܡܢ، ܐܠܐ ܒܝܗܒܝ ܠܗ ܐܘܪܚܐ ܕܚܝܐ ܠܗ ܒܘܫ ܦܫܝܛܬܐ، ܐܘܪܚܐ ܕܚܝܐ ܠܗ ܐܗܐ ܦܘܩܕܢܐ ܕܡܨܝ ܬܡܡܝ ܠܗ ܘܡܚܒܝ ܠܗ. ܡܢ ܗܕܟܐ ܥܕܬܐ ܒܫܘܠܛܢܐ ܕܝܗ ܘܡܠܦܢܘܬܐ ܕܝܗ، ܟܠ ܡܢܕܝ ܦܝܫܐ ܝܠܗ ܣܘܦܝܐ ܐܠܗ ܒܐܘܪܚܐ ܕܐܦܣܩܘܦ̈ܐ ܘܟܗܢ̈ܐ ܘܡܫܡܫܢ̈ܐ، ܐܢܝ ܕܦܝܫ ܠܗܘܢ ܡܝܪܬܓܪ̈ܐ ܕܐܗܐ ܡܣܦܝܢܘܬܐ ܘܣܘܦܝ ܠܗܘܢ ܠܕܐܢܝ ܕܒܬܪܝܗܝ ܕܝܢܐ ܒܢܘܢ̈ܐ ܕܒܢܘܢ̈ܐ ܕܒܢܘܢ̈ܐ. ܠܐ ܝܘܚ ܗܡܙܘܡܐ ܒܣ ܒܢܘܢ̈ܐ، ܝܥܢܝ ܒܢܘܢ̈ܐ ܕܐܠܗܐ ܐܢܝ ܕܩܝܡ ܠܗܘܢ ܒܬܪ ܗܕܟ ܥܡܕ ܠܗܘܢ، ܕܝܠܗ ܥܕܬܐ ܒܓܢܗ. ܘܝܗܒܠ ܠܗܘܢ ܙܐ، ܝܗܒܠ ܠܗܘܢ ܩܢܘܢ̈ܐ ܘܦܘܩܕܢ̈ܐ ܕܦܝܫܝ ܗܘܘ ܢܛܝܪ̈ܐ ܐܢܝ ܡܣܦܝܢܘܝܬ̈ܐ ܘtradition ܘتقليد. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܓܘ ܬܣܠܘܢܝܩܝ̈ܐ 2، ܩܦܠܐܘܢ 2، 2 ܠ15، ܒܐܡܪܐ: ܗܝ ܥܕܢܐ ܝܐ ܐܚܘܢܘ̈ܬܝ ܕܒܘܩܘܢ ܒܕ ܡܣܦܝܢܘܬܐ ܐܝ ܕܦܝܫܠܗ ܣܘܦܝܬܐ ܐܠܘܟܘܢ ܒܗܡܙܡܢ ܝܢ ܒܐܓܪ̈ܝܬܐ. ܐܝܟܐ؟ ܚܪܬܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ: ܗܘܝܡܘܢ ܗܫܝܪ ܡܢ ܟܠ ܐܚܘܢܐ ܕܠܐ ܓܘܓ ܐܝܟ ܛܘܟܣܐ، ܝܥܢܝ ܐܝܟ ܡܪܝܙܬܐ، ܗܘ ܕܠܐ ܝܠܗ ܐܝܟ ܡܣܦܝܢܘܬܐ ܕܫܩܠ ܠܘܟܘܢ ܡܢܢ. ܐܝ ܓܘ ܬܣܠܘܢܝܩܝ 2:3. ܐܘܦ ܙܐ ܩܐ ܐܢܫ̈ܐ ܕܩܘܪ̈ܢܬܝܐ ܒܚܩܪܐ ܝܠܗ ܡܪܝ ܦܘܠܘܣ، ܒܐܡܪܐ ܝܠܗ: ܒܚܩܪܘܟܘܢ ܝܘܢ ܕܐܚܢܘܟܘܢ ܒܬܟܪܐ ܝܬܘܢ ܟܠ ܡܢܕܝ ܘܢܛܪܘܟܘܢ ܡܣܦܝܢܘܬܐ ܕܐܝ ܣܘܦܝܐ ܠܝ ܐܠܘܟܘܢ. ܡܪܝ ܦܘܠܘܣ ܒܓܢܗ ܟܕ ܝܠܗ ܗܡܙܘܡܐ ܒܣ ܡܣܦܝܢܘܬܐ ܒܐܡܪܐ ܝܠܗ: ܣܘܦܝ ܠܝ ܐܠܘܟܘܢ ܡܢܕܝ ܕܩܘܒܠ ܠܝ، ܦܝܫ ܠܗ ܡܣܘܦܝܐ ܐܠܝ ܡܢ ܡܪܢ، ܦܝܫ ܠܗ ܡܩܘܒܠܐ ܡܢ ܡܪܢ. ܐܝ ܕܝܗܘܐ ܗܡܙܡܢ ܕܐܠܗܐ، ܠܐ ܝܠܗ ܗܡܙܡܢ ܕܝܝ، ܠܐ ܝܠܗ ܡܣܦܝܢܘܬܐ ܕܒܪܢܫܐ. So ܐܕܝܘܡ ܝܘܡܐ ܐܢܝ ܐܒܗ̈ܬܐ ܠܐ ܝܢܐ ܓܘܝܓܐ ܡܢ ܩܘܠܐ ܐܝܟ ܕܪܝܫܐ. ܘܡܦܫܡܢܬܐ ܝܠܗ ܐܚܘܢܘ̈ܬܢ ܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ ܓܘ ܟܠ ܐܢܝ print ܕܟܬܒ̈ܐ ܕܝܗ ܕܝܢܐ ܥܒܕܐ ܘܗܕܝܐ ܐܘܦ ܙܥܘܪ̈ܐ ܡܫܚܠܘܦܐ ܝܢܐ ܪܒܐ ܡܢܕܝܢ̈ܐ ܓܘܝܗܝ. ܘܐܝ ܒܬ ܐܬܚ ܐܕܝܘܡ ܝܘܡܐ ܡܕܟܪܚ ܠܗ. ܘܐܘܦ ܙܐ ܒܐܡܪܐ ܝܠܗ ܡܪܝ ܦܘܠܘܣ، ܐܝܟ ܕܐܡܝܪܢ، ܒܐܡܪܐ ܝܠܗ ܡܢ ܡܪܢ ܡܩܘܒܠ ܠܝ ܡܢܕܝ ܕܣܘܦܝ ܠܝ ܐܠܘܟܘܢ. ܩܘܪ̈ܢܬܝܐ 1، ܩܦܠܐܘܢ 11، 2 ܠ3. ܒܐܡܪܐ ܟܠ ܡܢܕܝ ܗܘܐ ܒܓܘܓܐ، ܒܪܝܙܐ ܘܐܝܟ ܡܣܦܝܢܘܬܐ. ܩܘܪ̈ܢܬܝܐ 1، ܩܦܠܐܘܢ 11. ܘܚܪܬܐ ܒܕܝܪܐ ܝܠܗ ܒܐܡܪܐ ܡܢܕܝܢ̈ܐ ܕܝܢܐ ܦܝܫܢ̈ܐ ܒܬ ܐܬܢ ܟܣܠܘܟܘܢ ܘܒܬ ܡܛܟܣܢ ܠܗܘܢ، ܝܥܢܝ ܡܪܝܙܢ ܠܗܘܢ. ܩܘܪ̈ܢܬܝܐ 1، 11، 34. ܘܐܘܦ ܙܐ ܒܐܡܪܐ ܝܠܗ ܒܘܬ ܐܚܘܢܘ̈ܬܢ ܕܠܐ ܝܢܐ ܒܓܘܓܐ ܐܝܟ ܡܣܦܝܢܘܬܐ، ܝܥܢܝ ܐܝܟ ܪܝܙܐ ܕܓܘ ܥܕܬܐ، ܕܝܢܐ ܐܢܫ̈ܐ ܕܩܠܡܩܠ، ܒܥܝ ܥܒܕܝ ܟܠ ܡܢܕܝ ܓܘ ܥܕܬܐ ܒܟܝܦܝܗܝ. ܒܥܝ ܗܘܝ ܟܗܢ̈ܐ ܘܒܥܝ ܗܘܝ ܢܒܝ̈ܐ ܘܒܥܝ ܗܘܝ ܡܟܪܙܢ̈ܐ ܘܒܥܝ ܗܘܝ ܟܠ ܡܢܕܝ، ܠܐ ܠܚܡܐ. ܘܝܕܥܚ ܪܘܚܐ ܕܩܘܕܫܐ ܒܐܡܪܐ ܝܠܗ ܓܘ ܐܦܣܝ̈ܐ، ܒܐܡܪܐ ܝܠܗ ܓܘܒܝ ܠܗ ܚܕܟܡܐ ܕܗܘܝ ܫܠܝܚ̈ܐ ܘܚܕܟܡܐ ܢܒܝ̈ܐ ܘܚܕܟܡܐ ܡܠܦܢ̈ܐ. ܐܝܕܢ ܠܐ ܝܠܗ ܟܠ ܚܕ ܒܟܝܦܗ، ܪܘܚܐ ܕܩܘܕܫܐ ܝܠܗ ܡܓܒܝܐ. ܐܗܐ ܡܢܕܝ ܠܐ ܒܪܢܫܐ ܫܩܠ ܠܗ ܡܢ ܟܝܦܐ ܕܓܢܗ. ܐܘܦ ܙܐ ܡܕܟܘܪܐ ܝܠܗ ܓܘ ܩܘܪ̈ܢܬܝܐ 14 ܒܐܡܪܐ ܣܒܒ ܐܠܗܐ ܠܐ ܝܠܗ ܐܠܗܐ ܕܩܠܡܩܠ. ܐܠܗܐ ܝܠܗ ܐܠܗܐ ܕܪܝܙܐ. ܘܡܪܢ ܝܗܒܠܗ ܘܡܘܠܦ ܠܗ ܕܡܟܡܠܝ ܗܘܘ. ܐܘܦ ܕܗܝ ܥܕܢܐ ܕܝܗܘܐ ܒܣܘܡܐ ܩܐ ܕܗܘ ܕܝܗܘܐ ܓܪܒܢܐ، ܐܡܝܪܗ ܚܘܫ ܡܟܡܠ. ܒܬܪ ܕܩܡ ܒܣܡ ܠܗ ܡܪܢ، ܐܡܝܪܗ ܩܐ ܚܘܫ ܡܚܙܝ ܓܢܘܟ ܠܟܗܢ̈ܐ، ܡܬܝ 8. ܘܦܪܥܝ ܡܢܕܝ ܕܝܠܗ ܐܠܘܟ ܓܪܓ ܕܒܚܬ ܗܘܐ ܠܗ ܥܠ ܣܗܕܘܬܐ ܕܝܗ. ܐܘܦ ܡܪܢ ܡܘܪܝܙ ܠܗ ܐܘܪܚܐ ܕܦܨܚܐ، ܝܘܡܐ ܕܦܨܚܐ ܕܝܗ، ܕܐܡܝܪܗ ܩܐ ܬܠܡܝ̈ܕܐ ܚܘܫܘܢ ܙܒܢܘܢ ܘܡܗܕܪܘܢ ܕܘܟܬܐ، ܣܒܒ ܫܗܘܬ ܠܝ ܕܐܟܠܢ ܐܗܐ ܦܨܚܐ ܥܡܘܟܘܢ، ܐܝܟ ܕܡܪܢ ܐܡܝܪܗ ܓܘ ܡܬܝ 26. ܩܡ ܡܠܦ ܠܗܘܢ ܡܘ ܥܒܕܝ ܗܘܘ ܘܡܘ ܙܒܢܝ ܗܘܘ، ܘܕܐܟܝ ܡܗܕܪܝ ܗܘܘ ܠܗ ܕܘܟܬܐ، ܩܕ ܦܐܫ ܗܘܐ ܡܘܬܒܐ ܗܘ ܪܙܐ ܩܕܡܝܐ ܕܡܪܢ ܒܓܢܗ ܛܘܟܣ ܠܗ ܓܘܓܝ ܗܘܘ ܐܠܗ، ܐܝ ܕܝܗܘܐ ܡܠܘܦܐ ܩܐ ܬܠܡܝ̈ܕܐ ܕܐܟܝ ܚܝܐ ܠܗ ܒܬܪ ܕܐܣܩ ܠܫܡܝܐ. ܐܘܦ ܙܐ ܡܪܢ ܩܡ ܡܠܦ ܠܗܘܢ ܕܐܟܝ ܡܥܡܕܝ ܗܘܘ، ܗܠܐ ܡܪܢ ܫܠܝܚ̈ܐ ܟܐ ܡܥܡܕܝ ܗܘܘ، ܐܝܢܐ ܡܪܢ ܒܓܢܗ ܠܐ ܡܥܡܕ ܗܘܐ. ܐܘܦ ܕܗܝ ܥܕܢܐ ܕܗܠܐ ܡܪܝ ܝܘܚܢܢ ܚܝܐ ܝܗܘܐ، ܡܪܝ ܝܘܚܢܢ ܡܥܡܕܢܐ. ܡܪܢ ܫܠܝܚ̈ܐ ܡܥܡܘܕܐ ܝܗܘܐ، ܐܝܢܐ ܡܪܢ ܒܓܢܗ ܠܐ ܝܗܘܐ ܡܥܡܘܕܐ. ܐܠܐ ܥܡܗ ܝܗܘܐ ܘܝܗܒܠ ܗܘܐ ܚܝܠܐ ܩܕ ܡܨܐ ܗܘܐ ܡܟܡܠܝ ܗܘܘ ܠܗ ܐܪܙܐ ܘܡܠܘܦܐ ܗܘܐ ܕܐܟܝ ܡܟܡܠܝ ܗܘܘ ܠܗ ܐܪܙܐ. ܐܝܕܢ ܡܪܢ ܛܘܟܣܐ ܠܗ ܐܢܝ. ܡܪܢ ܡܠܘܦܐ ܝܗܘܐ ܠܬܠܡܝ̈ܕܐ ܡܢܕܝܢ̈ܐ ܪܒܐ ܐܣܝܪ̈ܐ ܝܗܘܘ ܒܟܠ ܡܢܕܝ ܕܝܠܗ ܐܣܝܪܐ ܒܡܠܟܘܬܐ ܕܐܠܗܐ. ܐܘܦ ܙܐ ܩܡ ܡܠܦ ܠܗܘܢ، ܐܡܝܪܗ ܫܒܘܩܘܢ ܝܠ̈ܐ ܙܥܘܪ̈ܐ ܕܐܬܝ ܟܣܠܝ، ܐܢ ܟܐ ܐܬܝ ܚܕ ܝܘܡܐ ܦܝܫܝ ܥܡܝܕܐ، ܐܢܝ ܩܕܡܝܐ ܓܪܓ ܦܝܫܝ ܥܡܝܕܐ. ܣܒܒ ܐܝܟ ܕܐܢܝ ܝܢܐ ܡܠܟܘܬܐ ܕܐܠܗܐ. ܡܪܢ ܡܘܫܩܠ ܠܗ ܘܡܘܬܒ ܠܗ ܐܝܕܗ ܥܠ ܪܫܢܝܗܝ ܘܩܡ ܒܪܟ ܠܗܘܢ. ܣܒܒ ܡܪܢ ܟܐ ܡܚܒ ܠܝܠ̈ܐ ܙܥܘܪ̈ܐ، ܠܐ ܫܒܩ ܠܗܘܢ ܗܠ ܗܝܓܗ ܕܡܛܝ 30 ܫܢ̈ܐ ܓܗ ܡܥܡܕ ܠܗܘܢ. ܩܕ ܡܝܬ ܠܗ ܩܕܡ ܗܕܟ ܐܙܠ ܠܓܗܢܡ ܘܠܐ ܚܙܝ ܠܗ ܦܬܐ ܕܐܠܗܐ. ܘܥܕܬܐ ܡܘܦܠܚ ܠܗ ܟܠܗ ܐܢܝ ܡܣܦܝܢܘܝܬ̈ܐ، ܐܝܟ ܕܝܠܗ ܡܚܙܘܝܐ ܓܘ ܦܪܟܣܝܣ 21، ܦܪܟܣܝܣ ܕ21 ܘܦܪܟܣܝܣ ܕ2، ܦܪܟܣܝܣ ܫܪܝܬܐ ܕܝܗ، ܦܪܟܣܝܣ ܝܥܢܝ أعمال الرسل، ܩܪܝܬܘܢ ܐܚܘܢܘ̈ܬܝ ܒܚܙܝܬܘܢ ܗܘ ܡܢܕܝ ܕܐܕܝܘܡ ܝܘܡܐ ܕܝܠܗ ܒܚܝܐ ܥܕܬܐ، ܗܪ ܗܘ ܡܢܕܝ ܝܗܘܐ ܕܝܗܘܐ ܓܘ ܥܕܢܐ ܕܫܠܝܚ̈ܐ. ܘܐܕܝܐ ܒܬ ܐܬܚ ܒܛܘܪܚ ܠܡܘܕܝ ܕܪܫܐ ܐܚܪܢܐ. ܐܝܪܝܢܐܘܣ ܘܬܠܡܝܕܐ ܕܦܘܠܝܩܪܦܘܣ، ܬܠܡܝܕܐ ܕܡܪܝ ܝܘܚܢܢ، ܒܐܡܪܐ ܝܠܗ ܓܘ ܚܕ ܡܢ ܐܓܪ̈ܝܬܐ ܕܝܗ، ܒܐܡܪܐ ܝܠܗ: ܣܒܒ ܫܠܝܚ̈ܐ ܣܘܦܝ ܠܗܘܢ ܐܠܢ ܟܠ ܡܢܕܝ ܕܝܗܘܐ ܐܣܝܪܐ ܒܥܕܬܐ. ܐܘܦ ܙܐ ܟܠܡܢܬ ܕܐܠܟܣܢܕܪܝܐ، ܝܥܢܝ ܟܠܡܢܕܘܣ ܕܐܠܟܣܢܕܪܝܐ ܓܘ ܚܕ ܡܢ ܟܬܒ̈ܐ ܕܝܗ، ܒܐܡܪܐ ܝܠܗ: ܥܠ ܡܢܕܝ ܕܫܡܥ ܠܘܟܘܢ ܡܢ ܐܢܫ̈ܐ، ܕܢܛܪܝܬܘܢ ܠܡܣܦܝܢܘܬܐ ܫܪܝܪܬܐ ܕܝܗܘܐ ܦܝܫܬܐ ܣܘܦܝܬܐ ܡܢ ܦܛܪܘܣ ܘܝܥܩܘܒ ܘܝܘܚܢܢ ܘܦܘܠܘܣ ܘܐܒܗ̈ܬܐ ܕܝܗ. ܐܘܦ ܙܐ ܗܡܙܘܡܐ ܝܠܗ ܒܣܝܠܝܘܣ ܓܘܪܐ ܒܘܬ ܡܣܦܝܢܘܬܐ ܫܠܝܚܝܬܐ، ܘܗܡܙܘܡܐ ܝܠܗ ܒܣ ܪܘܫܡܐ ܕܨܠܝܒܐ. ܒܐܡܪܐ ܝܠܗ ܠܝܦ ܠܢ ܪܘܫܡܐ ܕܨܠܝܒܐ ܥܠ ܦܬܘ̈ܬܢ ܡܢ، ܒܐܡܪܐ ܚܫܬܐ ܡܢ ܡܕܢܚܐ، ܝܥܢܝ ܡܢ ܝܡܝܢܐ ܠܣܡܠܐ، ܘܛܟܣܐ ܕܩܘܕܫܐ ܘܛܟܣܐ ܕܡܥܡܘܕܝܬ̈ܐ ܘܟܠ ܨܠܘ̈ܬܐ. ܐܢܐ ܡܐܝܟܐ ܒܐܡܪܐ ܝܗܘܐ ܡܣܦܝܢܘܬܐ ܫܠܝܚܝܬܐ، ܒܐܡܪܐ ܝܠܗ ܓܘܗ. ܐܢܐ ܟܠܗ ܐܒܗ̈ܬܐ ܡܐܝܟܐ ܝܢܐ ܩܒܘܠܗ؟ ܩܒܘܠܗ ܝܢܐ ܡܢ ܫܠܝܚ̈ܐ ܒܓܢܗ، ܡܢ ܫܠܝܚ̈ܐ ܕܫܠܝܚ̈ܐ ܐܢܝ ܕܩܝܡ ܠܗܘܢ ܒܬܪܗ ܕܡܘܪܝܙ ܠܗܘܢ ܕܐܟܝ ܚܝܝ ܓܘ ܥܕܬܐ. ܐܝܢܐ ܐܚܘܢܘ̈ܬܢ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܒܕܐܢܝ ܡܢܕܝܢ̈ܐ ܠܐ ܗܡܢܝ. ܝܕܥܝܬܘܢ ܩܡܘ؟ ܣܒܒ ܡܢܕܝ ܩܕܡܝܐ ܣܪܒܝ ܠܗ ܟܠܗ ܐܢܝ ܒܓܢܝܗܝ ܝܢܐ ܥܕܬܐ ܒܚܝܬܐ ܝܠܗ ܡܣܦܝܢܘܬܐ. ܥܕܬܐ ܦܪܣܒܝܬܪܝܬܐ ܘܐܘܢܓܠܝܐ ܝܢܐ ܥܕܬܐ ܒܚܝܐ ܝܠܗ ܡܣܦܝܢܘܬܐ ܕܢܒܝ̈ܐ ܕܝܗܝ. ܡܢܝ ܝܢܐ ܢܒܝ̈ܐ ܕܝܗܝ؟ ܝܢܐ ܡܪ ܠܘܬܪ ܘܟܠܒܢ ܘܚܒܪ̈ܘܬܐ. ܣܒܒ ܡܢܗ ܠܗܡܙܡܢ ܕܡܪ ܠܘܬܪ ܕܗܘܡܙܡ ܠܗ، ܟܐ ܓܘܓܝ. ܠܐ ܝܢܐ ܓܘܓܝ ܐܝܟ ܕܝܢܐ ܒܐܡܪܐ ܐܘܢܓܠܝ̈ܐ، ܠܐ ܝܢܐ ܐܘܢܓܠܝ̈ܐ ܒܓܘܓܝ ܐܝܟ ܐܘܢܓܠܝܘܢ ܕܝܠܗ ܒܛܠܒܐ ܡܚܙܘܝܐ. ܠܐ ܓܘܓܝ ܐܝܟ ܡܪ ܠܘܬܪ ܕܐܡܝܪܗ ܩܐܠܗ، ܡܒܛܘܠܐ ܝܠܗ ܘܒܛܘܠܐ ܝܠܗ ܗܡܙܡܢ ܕܐܠܗܐ ܡܢ ܣܒܒ ܣܦܝܢܘܬܐ ܕܝܗ. ܐܕܝܐ ܡܚܙܚ ܩܡܘ. ܡܢܕܝ ܩܕܡܝܐ، ܥܕܬܐ ܐܘܢܓܠܝܬܐ ܘܦܪܣܒܝܬܪܝܬܐ ܟܐ ܗܡܢܝ ܒܦܠܛܬܐ ܕܪܘܚܐ ܡܢ ܒܒܐ ܘܒܪܘܢܐ. ܠܐ ܐܚܟܝ ܡܢ ܒܒܐ، ܐܘܦ ܡܢ ܒܪܘܢܐ. ܘܐܗܐ ܝܠܗ ܕܪܩܘܒܠ ܕܟܬܒܐ، ܣܒܒ ܟܬܒܐ ܡܪܢ ܒܦܘܡܐ ܕܓܢܗ ܐܡܝܪܗ، ܪܘܚܐ ܕܦܠܛ ܡܢ ܒܒܐ، ܪܘܚܐ ܕܐܢܐ ܫܕܪܢ ܟܣܠܘܟܘܢ ܡܢ ܒܒܐ. So ܐܝܐ ܩܕܡܝܬܐ ܡܚܙܘܝܐ ܝܠܗ ܕܥܕܬܐ ܐܘܢܓܠܝܬܐ ܘܦܪܣܒܝܬܪܝܬܐ ܠܐ ܓܘܓܐ ܐܝܟ ܐܘܢܓܠܝܘܢ. ܡܢܕܝ ܬܪܝ، ܠܐ ܗܡܢܝ ܒܪ̈ܙܐ ܕܥܕܬܐ. ܐܚܟܝ ܠܐ ܐܬܝ ܓܫܩܝ ܡܘܕܝ ܝܢܐ ܐܢܐ ܪ̈ܙܐ، ܝܥܢܝ ܡܘ، ܐܚܟܝ ܕܐܟܝ ܐܡܪ ܪ̈ܙܐ ܠܒܗ ܦܩܥ، ܟܐ ܚܡܚܡܝ ܓܗ ܕܐܡܪܚ ܪ̈ܙܐ ܕܥܕܬܐ. ܬܐ ܚܙܚ ܡܘܕܝ ܝܢܐ ܐܢܐ ܪ̈ܙܐ ܩܕܝܫ̈ܐ. ܝܐ ܪܙܐ ܡܘܕܝ ܝܠܗ؟ ܪܙܐ ܝܠܗ ܐܣܝܪܐ ܒܬܪܝ ܡܢܕܝܢ̈ܐ، ܡܢܕܝ ܦܐܫ ܚܙܝܐ ܒܥܝܢܐ ܘܡܢܕܝ ܠܐ ܦܐܫ ܚܙܝܐ ܒܥܝܢܐ. ܒܚܝܠܐ ܐܠܗܝܐ ܕܝܢܐ ܩܒܘܠܐ ܓܘ ܚܕ ܡܢܕܝ ܕܝܠܗ material، ܕܝܠܗ ܦܓܪܐ ܘܕܡܐ، ܝܠܗ ܚܡܪܐ ܘܠܚܡܐ. ܐܚܟܝ ܒܬܪ ܕܝܠܗ ܒܨܠܝܐ ܪܘܚܐ ܕܩܘܕܫܐ ܐܠܗ، ܒܡܢܬܐ ܕܡܪܢ ܕܐܡܝܪܐ ܠܗ، ܐܗܐ ܝܠܗ ܦܓܪܝ، ܐܗܐ ܝܠܗ ܪܙܐ، ܗܘܝܐ ܝܠܗ ܪܙܐ، ܗܘܝܐ ܝܠܗ حضور ܕܡܪܢ ܒܓܢܗ ܬܡܐ. ܠܐ ܝܠܗ ܛܘܦܣܐ. ܣܒܒ ܐܢ ܠܐ ܗܘܡܢܘܟ ܕحضور ܕܡܪܢ ܬܡܐ ܝܠܗ ܓܘ ܦܓܪܐ ܘܕܡܐ، ܐܢܬ ܠܐ ܝܘܬ ܗܠܐ ܗܘܡܢܐ ܐܘܦ ܙܐ ܡܪܢ ܒܠܟܐ ܐܬܝܐ ܝܠܗ. ܣܒܒ ܐܢ ܡܢܕܝ ܦܫܝܛܐ ܐܝܟ ܕܐܘܐ ܠܐ ܝܘܬ ܡܨܝܐ ܩܒܠ ܠܗ، ܕܐܟܝ ܩܒܠܬ ܠܗ ܐܠܗܐ ܓܢܒܪܐ ܘܚܝܠܢܐ ܠܒܫ ܠܗ ܦܓܪܐ ܘܝܠܗ ܒܪܢܫܐ ܐܝܟ ܕܝܢ؟ So ܐܝܬܠܘܟ contradiction ܠܐܟܐ. ܠܐ ܗܡܢܝ ܒܪܙܐ ܕܥܕܬܐ. ܐܚܢܢ ܪܙܐ ܕܥܕܬܐ ܓܘ ܥܕܬܐ ܕܡܕܢܚܐ ܪܒܐ ܦܫܝܛܐ ܝܢܐ. ܡܢܕܝ ܩܕܡܝܐ ܟܗܢܘܬܐ. ܩܪܝܡܘܢ ܦܪܟܣܝܣ ܕܫܠܝܚ̈ܐ ܕܘܠܗ ܡܚܙܘܝܐ ܕܐܟܝ ܡܘܩܡ ܠܗܘܢ ܟܗܢ̈ܐ، ܐܝܟ ܕܝܠܗ ܡܚܙܘܝܐ ܓܘ ܐܓܪܬܐ ܕܛܝܛܘܣ، ܕܡܩܡ ܩܫܝܫ̈ܐ، ܘܓܘ ܦܪܟܣܝܣ ܕܫܠܝܚ̈ܐ ܕܡܩܡܝ ܐܦܣܩܘܦ̈ܐ ܘܣܡ ܠܗܘܢ ܡܫܡܫܢ̈ܐ، ܐܢܝ ܟܠܗ ܐܝܬ ܗܘܐ. ܩܡܘ ܠܐ ܝܢܐ ܗܡܘܢܐ ܒܝܗ؟ ܒܘܬ ܟܗܢܘܬܐ. ܘܝܕܥܝ ܗܝܟ ܚܕ ܠܐ ܡܨܐ ܗܘܐ ܟܗܢܐ ܐܠܐ ܩܒܠ ܠܗ ܡܢ ܡܪܝܐ ܐܠܗܐ. ܣܒܒ ܝܕܥܚ ܬܠܡܝ̈ܕܐ ܝܗܘܘ ܐܚܟܝ ܡܬܘܝܐ ܐܝܕܬ̈ܐ. ܐܢ ܦܝܠܝܦܘܣ ܒܓܢܗ ܫܡܫܐ ܝܗܘܐ، ܚܫ ܠܗ ܠܫܡܪܝܢ ܘܡܘܟܪܙ ܠܗ ܗܡܙܡܢ ܕܐܠܗܐ ܘܩܡ ܡܥܡܕ ܠܗܘܢ ܡܥܡܘܕܝܬܐ ܕܡܝ̈ܐ، ܠܐ ܡܨܝ ܠܗ ܡܨܠܐ ܪܘܚܐ ܕܩܘܕܫܐ ܗܠ ܗܝܓܗ ܕܐܬܐ ܠܗ ܦܛܪܘܣ ܘܝܘܚܢܢ ܡܘܨܠܝ ܠܗܘܢ ܪܘܚܐ ܕܩܘܕܫܐ، ܡܘܬܝ ܠܗܘܢ ܐܝܕܬ̈ܐ ܕܩܒܠܝ ܪܘܚܐ ܕܩܘܕܫܐ. ܕܐܟܝ ܡܨܝ ܠܗܘܢ ܐܗܐ ܡܢܕܝ؟ ܘܒܬܪ ܗܕܟ ܚܣܡ ܠܗܘܢ ܩܐ ܦܝܠܝܦܘܣ، ܩܡ ܝܗܒܠ ܠܗ ܫܘܠܛܢܐ ܩܕ ܡܨܝ ܗܘܐ ܡܥܡܕ ܗܘܐ، ܐܚܪܢܐ ܡܨܠܝ ܗܘܐ ܪܘܚܐ ܕܩܘܕܫܐ ܐܘܦ ܗܘ ܘܡܬܘܐ ܐܝܕܗ. ܘܡܐܝܟܐ ܝܕܥܝܬܘܢ ܕܣܦܝܢܘܬܐ ܕܟܗܢܘܬܐ ܘܡܬܝܬܐ ܕܐܝܕܬ̈ܐ ܠܐ ܝܠܗ ܐܬܝܬܐ ܡܢ ܒܪܢܫܐ، ܘܒܪܢܫܐ ܠܐ ܡܨܐ ܫܩܠ ܠܗ ܡܢ ܓܢܗ؟ ܡܪܝ ܝܘܚܢܢ ܐܡܝܪܐ ܝܠܗ، ܐܡܝܪܗ ܗܝܟ ܚܕ ܠܐ ܡܨܐ ܐܗܐ ܡܢܕܝ ܕܟܗܢܘܬܐ، ܝܥܢܝ ܐܗܐ ܡܢܕܝ ܕܟܗܢܘܬܐ ܝܠܗ ܡܢ ܐܠܗܐ، ܐܘܦ ܡܪܝ ܦܘܠܘܣ ܐܡܪܐ ܝܠܗ، ܘܗܝܟ ܚܕ ܠܐ ܡܨܐ ܫܩܠ ܠܗ ܐܠܐ ܡܓܘܒܝܐ ܡܢ ܐܠܗܐ. ܐܝܟ ܕܝܗܘܐ ܐܗܪܘܢ، ܐܝܟ ܕܝܗܘܐ ܟܗܢܐ ܡܠܟܝ ܨܕܩ ܡܢ ܩܕܡܝܬܐ. ܗܠܐ ܡܢ ܩܕܡ ܟܗܢܘܬܐ ܐܗܪܘܢܝܬܐ ܐܝܬ ܗܘܐ ܟܗܢܘܬܐ ܕܢܡܘܣܐ ܟܝܢܝܐ، ناموس الطبيعي، ܗܘ ܕܝܗܘܐ ܡܢ ܐܕܡ ܗܠ ܡܘܫܐ. ܐܝܬ ܗܘܐ ܟܗܢ̈ܐ ܝܗܘܐ ܐܢܝ، ܒܒܢ ܝܥܩܘܒ ܝܗܘܐ ܟܗܢܐ، ܒܒܢ ܐܒܪܗܡ ܝܗܘܐ ܟܗܢܐ، ܟܠ ܡܩܪܒܝ ܗܘܘ ܕܒܚ̈ܐ ܘܡܩܕܫܝ ܗܘܘ ܒܝܬ ܐܠܗܐ ܒܡܫܚܐ ܐܝܟ ܕܥܒܕ ܠܗ ܒܒܢ ܝܥܩܘܒ. ܟܗܢܘܬܐ ܠܐ ܦܝܫܐ ܝܗܒܠܬܐ ܐܠܐ ܗܘܝܐ ܡܢ ܐܠܗܐ ܒܓܢܗ ܣܘܦܝܬܐ. So ܟܗܢܘܬܐ ܝܠܗ ܡܢ ܐܠܗܐ، ܘܠܐ ܡܨܐ ܒܪܢܫܐ ܫܩܠ ܠܗ ܒܟܝܦܗ ܘܥܒܕ ܗܘܐ ܟܗܢܐ ܩܐ ܓܢܗ. ܘܐܡܪ ܐܢܐ ܦܝܫܐ ܝܘܢ ܓܘܒܝܐ، ܘܐܢܐ ܦܝܫܐ ܝܘܢ، ܪܘܚܐ ܕܩܘܕܫܐ ܐܡܝܪܗ ܩܐܠܝ. ܕܐܝܬ ܡܪܝ ܦܘܠܘܣ ܒܓܢܗ ܒܬܪ ܕܦܝܫ ܠܗ ܡܓܘܒܝܐ ܡܢ ܡܪܢ، ܐܡܝܪܗ ܡܪܢ ܩܐܠܗ، ܡܪܝ ܦܘܠܘܣ ܚܙܐ ܠܗ ܠܡܪܢ ܘܝܕܥ ܠܗ ܐܠܗ، ܡܘ ܐܡܝܪܗ؟ ܐܡܝܪܗ ܚܘܫ ܫܪܝ ܡܟܪܙ، ܐܢܬ ܗܘܐ ܠܘܟ ܟܗܢܐ. ܐܡܝܪܗ ܠܐ. ܐܡܝܪܗ ܚܘܫ ܥܒܘܪ ܠܚܢܢܝܐ ܠܡܕܝܢܬܐ، ܘܗܘ ܒܬ ܡܚܙܐ ܠܘܟ ܡܘ ܥܒܕܬ ܩܕܡܝܬܐ. ܩܡ ܡܥܡܕ ܠܗ. ܡܥܠܐ ܝܠܗ ܡܚܙܐ ܠܗ ܠܡܪܢ، ܐܚܪܢܐ ܩܡܘ ܝܗܘܐ ܣܢܝܩܐ ܕܡܥܡܕ ܗܘܐ؟ ܐܝܢܐ ܡܥܡܘܕܝܬܐ ܕܡܝ̈ܐ ܓܪܓ ܥܡܕ، ܡܥܡܘܕܝܬܐ ܕܡܝ̈ܐ ܘܪܘܚܐ. ܓܪܓ ܩܒܠ ܠܗ ܠܐܝܕܐ ܕܟܗܢ̈ܐ ܘܐܦܣܩܘܦ̈ܐ ܕܝܗܘܐ ܚܢܢܝܐ، ܚܕ ܡܢ ܟܗܢ̈ܐ ܬܡܐ، ܟܪ̈ܣܛܝܢܐ ܕܝܗܘܐ ܒܕܗܝ ܥܕܢܐ. ܒܬܪ ܗܕܟ ܡܘܬܝ ܠܗܘܢ ܐܝܕܬ̈ܐ ܠܡܪܝ ܦܘܠܘܣ، ܫܪܝ ܗܘܐ ܦܠܚܐ، ܦܘܠܚܢܐ ܕܫܠܝܚ̈ܐ. ܕܗܘܐ ܗܘܐ ܚܕ ܡܢ ܫܠܝܚ̈ܐ ܘܡܟܪܙܢ̈ܐ ܕܡܨܝ ܗܘܐ ܡܥܡܕ ܗܘܐ، ܡܨܝ ܗܘܐ، ܐܡܪܐ ܒܕܐܢܝ ܥܕܢܐ ܕܝܗܘܐ ܒܨܝܡܐ ܡܘܬܝ ܠܗܘܢ، ܐܡܝܪܗ ܪܘܚܐ ܕܩܘܕܫܐ، ܡܓܒܝ ܩܐܠܗ ܦܘܠܘܣ ܘܫܝܠܐ ܕܡܬܝ ܐܝܕܬ̈ܐ ܥܠܗ، ܕܡܩܒܠܝ ܘܗܘܝ ܡܟܪܙܢ̈ܐ. ܠܐ ܝܗܘܐ ܟܠ ܚܕ ܒܟܝܦܗ ܫܩܠ ܠܗ ܓܢܗ ܘܚܫ ܠܗ ܗܘܐ ܠܗ ܟܗܢܐ ܘܩܡ ܩܪܝ ܠܗ ܓܢܗ ܡܟܪܙܢܐ. ܐܡܪܐ ܕܐܟܝ ܡܟܪܙܝ ܠܐ ܝܢܐ ܦܝܫܝ ܡܫܘܕܪ̈ܐ؟ ܐܝܐ ܠܐ ܝܕܥܚ ܠܗ ܕܐܟܝ ܝܢܐ ܐܢܝ ܡܟܪܘܙܐ ܠܐ ܝܢܐ ܦܝܫܐ ܡܫܘܕܪܐ، ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܥܒܪܝܐ. ܡܢ ܗܕܟܐ ܚܪܬܐ ܐܝܬܠܗ ܡܥܡܘܕܝܬܐ، ܡܥܡܘܕܝܬܐ ܕܝܠܗ ܓܘ ܥܕܬܐ ܗܪ ܕܘܠܗ ܓܘ ܟܬܒܐ. ܚܪܬܐ ܐܝܬܠܢ ܪܙܐ ܕܦܓܪܐ ܘܕܡܐ ܕܡܪܢ، ܐܢܝ ܕܝܢܐ ܒܓܕܦܐ ܐܠܗ ܟܠ ܝܘܡܐ. ܡܢܕܝ ܩܕܡܝܐ ܡܥܡܘܕܝܬܐ ܐܚܘܢܘ̈ܬܝ، ܡܢ ܩܕܡ ܥܒܪܢ ܪܙܐ ܓܘ ܦܓܪܐ ܘܕܡܐ ܕܡܪܢ، ܟܣ ܦܪܣܒܝܬܪܝܐ ܐܘܢܓܠܝܐ ܡܥܡܘܕܝܬܐ ܕܡܝ̈ܐ ܠܐ ܝܠܗ ܐܢܢܩܝܬܐ. ܗܡܫܐ ܦܐܫ ܥܡܝܕܐ ܡܥܡܘܕܝܬܐ ܕܪܘܚܐ ܕܩܘܕܫܐ، ܡܠܝܐ ܡܢ ܪܘܚܐ ܕܩܘܕܫܐ، ܘܡܥܡܘܕܝܬܐ ܕܡܝ̈ܐ ܠܐ ܝܠܗ ܪܒܐ ܐܢܢܩܝܬܐ. ܘܗܕܟܐ ܠܐ ܝܠܗ ܐܘܢܓܠܝܘܢ ܡܚܙܘܝܐ. ܡܪܢ ܐܡܪܐ ܕܥܡܕ، ܡܢܝ ܕܗܡܢ ܘܥܡܕ، ܗܘ ܒܬ ܦܪܩ. ܘܝܕܥܚ ܫܠܝܚ̈ܐ ܡܥܡܘܕܐ ܝܗܘܘ ܡܥܡܘܕܝܬܐ ܕܡܝ̈ܐ ܡܢ ܡܪܢ، ܐܝܓܗ ܕܝܗܘܐ ܗܠܐ ܡܪܢ ܥܡܝܗܝ. ܣܒܒ ܚܙܐ ܠܗܘܢ ܐܝܬ ܗܘܐ ܒܐܡܪܐ ܐܝܓܗ ܕܡܪܝ ܝܘܚܢܢ ܡܥܡܘܕܐ ܝܗܘܐ ܐܝܬ ܗܘܐ ܡܝ̈ܐ ܪܒܐ، ܬܡܐ ܡܪܝ ܝܘܚܢܢ ܡܥܡܘܕܐ ܝܗܘܐ، ܐܘܦ ܡܪܢ ܘܬܠܡܝ̈ܕܐ ܕܝܗ ܡܥܡܘܕܐ ܝܗܘܘ ܡܥܡܘܕܝܬܐ ܕܡܝ̈ܐ. ܐܚܪܢܐ ܩܡܘ ܝܗܘܘ ܡܥܡܘܕܐ ܡܥܡܘܕܝܬܐ ܕܡܝ̈ܐ ܐܢ ܠܐ ܝܗܘܐ ܐܢܢܩܝܬܐ؟ ܩܕ ܩܒܠܝ ܗܘܘ ܒܬܪ ܗܕܟ ܪܘܚܐ ܕܩܘܕܫܐ ܘܦܝܫܝ ܗܘܘ ܟܡܝܠ. ܐܢ ܕܝܗܘܘ ܥܡܝܕܐ ܡܢ ܡܪܝ ܝܘܚܢܢ ܡܥܡܘܕܝܬܐ ܕܡܝ̈ܐ، ܐܢܝ ܐܚܟܝ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ ܘܦܝܫܠܗ ܗܘܝܬܐ ܟܡܝܠ ܡܥܡܘܕܝܬܐ ܕܝܗ. So ܣܢܝܩܬܐ ܝܗܘܐ ܕܥܡܕܝ ܗܘܘ. ܐܘܦ ܙܐ ܐܝܓܗ ܕܡܪܝ ܦܛܪܘܣ ܡܘܟܪܙ ܠܗ ܩܪܢܠܝܘܣ، ܗܘ ܕܩܘܒܠ ܠܗ ܪܘܚܐ ܕܩܘܕܫܐ ܡܘ ܐܡܝܪܗ؟ ܐܡܝܪܗ ܒܣܡܐ ܓܢܘܟܘܢ، ܝܠܗ ܥܡܕ ܠܘܟܘܢ، ܗܠܠܘܝܐ؟ ܐܡܝܪܗ ܠܐ، ܐܡܝܪܗ ܡܢܝ ܡܟܠ ܠܕܐܢܝ ܡܝ̈ܐ ܕܦܝܫܝ ܥܡܝܕܐ ܡܢܗ؟ ܓܪܓ ܦܝܫܝ ܥܡܝܕܐ ܐܘܦ ܡܢ ܡܝ̈ܐ، ܩܡ ܡܥܡܕ ܠܗ ܐܘܦ ܡܢ ܡܝ̈ܐ. ܐܢ 3000 ܓܢܬ̈ܐ ܕܝܗܘܐ ܒܥܕܢܐ ܓܘ ܐܘܪܫܠܡ، ܕܐܟܝ ܩܡ ܡܥܡܕܝ ܠܗܘܢ؟ ܐܝܓܗ ܕܡܘܟܪܙ ܠܗ ܡܪܝ ܦܛܪܘܣ، ܩܡ ܡܥܡܕܝ ܠܗܘܢ ܡܥܡܘܕܝܬܐ ܕܡܝ̈ܐ ܘܪܘܚܐ. ܣܒܒ ܝܗܘܐ ܣܦܝܢܘܬܐ ܕܡܪܢ ܒܝܗ. ܓܪܓ ܦܝܫܝ ܗܘܘ ܚܘܠܐ ܒܡܝ̈ܐ ܘܪܘܚܐ. ܐܝܟ ܕܐܟܝ ܒܪܝܬܐ ܚܕܬܐ، ܒܪܝܬܐ ܦܠܛ ܠܗ ܡܢ ܡܝ̈ܐ، ܗܕܟ ܐܘܦ ܒܪܝܬܐ ܚܕܬܐ ܓܪܓ ܦܠܛܐ ܡܢ ܡܝ̈ܐ ܘܪܘܚܐ. ܡܝ̈ܐ ܕܝܢܐ ܛܘܦܣܐ ܕܓܒܠܬܐ ܚܕܬܐ. ܘܚܪܬܐ ܒܬܪ ܗܕܟ ܒܐܬܝܐ ܝܠܗ ܪܙܐ ܕܦܓܪܐ ܘܕܡܐ ܕܡܪܢ. ܪܙܐ ܕܦܓܪܐ ܘܕܡܐ ܕܡܪܢ ܐܚܘܢܘ̈ܬܝ ܝܠܗ ܡܢ ܡܪܢ ܒܓܢܗ، ܗܘ ܕܐܡܝܪܗ ܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ ܒܫܪܝܪܘܬܐ. ܐܘܦ ܙܐ ܒܕܘܟܢ̈ܐ ܐܚܪ̈ܢܐ، ܐܢ ܩܪܝܬܘܢ ܓܘ ܩܦܠܐܘܢ ܕ6 ܝܘܚܢܢ ܕܝܠܗ ܗܡܙܘܡܐ ܒܣ ܕܦܓܪܐ ܘܕܡܐ، ܒܐܡܪܐ ܕܥܪܗܘܢ ܒܬܪ ܪܒܐ ܡܢ ܬܠܡܝ̈ܕܐ. ܩܡܘ ܕܥܪܗܘܢ؟ ܣܒܒ ܠܐ ܗܘܡܢ ܠܗܘܢ. ܐܡܝܪܗ ܕܐܟܝ ܡܨܐ ܐܗܐ ܝܗܒܠܢ ܦܓܪܗ ܘܕܡܗ ܕܐܟܠܚ ܘܫܬܚ ܡܢܗ؟ ܠܐ ܗܘܡܢ ܠܗܘܢ. ܗܪ ܐܝܟ ܐܘܢܓܠܝ̈ܐ. ܒܐܡܪܐ ܕܐܟܝ ܡܨܐ ܐܘܐ ܕܗܘܐ ܦܓܪܐ ܘܕܡܐ ܕܡܪܢ؟ ܒܐܡܪܐ ܡܢ ܗܕܟܐ ܕܥܪܗܘܢ ܒܬܪ ܪܒܐ ܡܢ ܬܠܡܝ̈ܕܐ ܘܚܪܬܐ ܒܐܡܪܐ ܡܪܢ ܓܘܫܩ ܠܗ ܒܬܠܡܝ̈ܕܐ ܘܐܡܝܪܗ ܩܐܠܗ ܐܘܦ ܐܚܬܘܢ ܒܥܝܬܘܢ ܐܙܠܝܬܘܢ؟ ܝܥܢܝ ܡܘ؟ ܝܥܢܝ ܐܢ ܠܐ ܝܬܘܢ ܗܡܘܢܐ ܐܘܦ ܐܚܬܘܢ ܦܘܫܘܢ ܒܫܝܢܐ. ܐܝ ܝܠܗ ܚܕ ܣܪܣܬܘܬܐ ܓܪܓ ܩܒܠܝܬܘܢ. ܐܗܐ ܝܠܗ ܦܓܪܝ ܘܕܡܝ، ܠܐ ܝܠܗ ܛܘܦܣܐ ܘܠܐ ܨܘܪܬܐ ܘܠܐ ܗܝܟ ܡܢܕܝ. ܝܥܢܝ ܒܥܝܬܘܢ ܒܥܝܬܘܢ، ܠܐ ܒܥܝܬܘܢ ܦܘܫܘܢ ܒܫܝܢܐ، ܐܢܐ ܒܓܒܢ 12 ܐܚܪ̈ܢܐ. ܐܚܟܝ ܡܘ ܐܡܝܪܗ ܡܪܝ ܦܛܪܘܣ؟ ܐܡܝܪܗ ܡܪܢ ܐܝܟܐ ܐܙܠܢ؟ ܗܡܙܡܢ ܕܚܝ̈ܐ ܟܣܠܘܟ ܝܢܐ. ܐܝܕܢ ܝܗܘܐ ܦܓܪܐ ܘܕܡܐ، ܐܡܝܪܗ ܐܗܐ ܝܠܗ ܦܓܪܝ ܒܫܪܝܪܘܬܐ ܕܒܘܬ ܚܛܪܘܟܘܢ ܦܝܫܐ ܝܠܗ ܬܒܝܪܐ، ܘܐܗܐ ܝܠܗ ܕܡܝ ܒܘܬ ܚܛܪܘܟܘܢ ܦܝܫܐ ܝܠܗ ܒܫܪܝܪܘܬܐ، ܒܚܩܘܬܐ، ܝܥܢܝ ܠܐ ܝܠܗ ܒܛܘܦܣܐ. ܐܝܓܗ ܐܢ ܡܪܢ ܐܡܪܐ ܝܠܗ ܒܫܪܝܪܘܬܐ، ܒܐܬܝܐ ܝܠܗ ܡܪܬܢ ܠܘܬܪ ܐܡܪܐ ܩܐܠܗ ܠܐ، ܝܠܗ ܛܘܦܣܐ ܘܨܘܪܬܐ، ܐܚܢܢ ܡܢܝ ܗܡܢܚ؟ ܡܐ ܗܡܢܚ ܠܡܪܬܢ ܠܘܬܪ ܝܢ ܗܡܢܚ ܠܡܪܢ؟ ܩܕ ܝܕܥܝܬܘܢ ܠܐ ܝܢܐ ܐܘܢܓܠܝ̈ܐ ܐܢܝ ܐܢܫ̈ܐ. ܗܝܟ ܫܘܡܐ ܠܐ ܝܢܐ ܦܠܝܚܐ ܐܝܟ ܐܘܢܓܠܝ̈ܐ. ܐܢܝ ܓܘܓܝ ܠܣܦܝܢܘܬܐ ܕܡܪܬܢ ܠܘܬܪ ܘܟܠܒܝܢ. ܘܚܙܝܐ ܝܬܘܢ ܡܪܝ ܦܘܠܘܣ ܒܓܢܗ ܟܕ ܝܠܗ ܗܡܙܘܡܐ ܒܣ ܦܓܪܐ ܘܕܡܐ ܕܡܪܢ ܐܡܪܐ ܝܠܗ ܚܡܪܐ ܘܠܚܡܐ. ܒܣ ܚܪܬܐ ܒܕܝܪܐ ܝܠܗ ܐܡܪܐ ܩܡ ܗܘ ܠܚܡܐ ܕܝܘܚ ܒܐܟܠܐ ܠܐ ܝܠܗ ܫܪܝܟܘܬܐ ܕܦܓܪܐ ܕܡܪܢ، ܘܗܘ ܕܡܐ ܕܝܘܚ ܒܫܬܝܐ ܠܐ ܝܠܗ، ܗܘ ܚܡܪܐ ܕܝܘܚ ܒܫܬܝܐ ܠܐ ܝܠܗ ܫܪܝܟܘܬܐ ܕܕܡܐ ܕܡܪܢ. ܚܪܬܐ ܒܕܝܪܐ ܝܠܗ ܡܢܚܘܣܐ ܝܠܗ ܐܡܪܐ ܡܢ ܣܒܒ ܠܐ ܝܬܘܢ ܒܕܝܢܐ ܓܢܘܟܘܢ ܦܝܫܐ ܝܬܘܢ ܕܝܢܐ. ܩܡܘ ܝܐ ܡܪܝ ܦܘܠܘܣ؟ ܐܡܪܐ ܡܢ ܣܒܒ ܒܫܩܠܐ ܝܬܘܢ ܡܢܕܝ ܘܠܐ ܝܬܘܢ ܒܝܕܥܝܐ ܡܘ ܝܬܘܢ ܒܫܩܠܐ. ܝܥܢܝ ܒܐܬܝܐ ܝܬܘܢ ܪܙܐ ܒܫܩܠܐ ܡܢܕܝ ܘܐܚܬܘܢ ܠܐ ܬܘܒܐ، ܗܠܐ ܒܚܝܐ ܓܘ ܚܛܝܬܐ، ܓܘ ܒܝܫܘܬܐ، ܘܒܫܩܠܐ ܝܬܘܢ ܠܦܓܪܐ ܘܕܡܐ ܕܡܪܢ، ܐܡܪܐ ܦܝܫܐ ܝܬܘܢ ܕܝܢܐ، ܐܡܪܐ ܡܢ ܗܕܟܐ ܦܝܫܐ ܝܢܐ ܡܘܫܟܚܐ ܓܘܘܟܘܢ ܪܒܐ ܡܪ̈ܥܢܐ ܘܪܒܐ ܙܒܘܢ̈ܐ ܒܗܝܡܢܘܬܐ ܘܪܒܐ ܡܘܬܐ، ܐܡܪܐ ܣܒܒ ܐܢ ܕܝܢܝܬܘܢ ܗܘܐ ܠܗ ܓܢܘܟܘܢ، ܠܐ ܦܝܫܝܬܘܢ ܗܘܐ ܕܝܢܐ. ܩܡܘ؟ ܣܒܒ ܒܫܩܠܐ ܝܗܘܐ ܦܓܪܐ ܘܕܡܐ، ܪܙܐ ܩܕܝܫܐ ܒܫܩܠܐ ܝܗܘܐ ܕܠܐ ܬܝܒܘܬܐ. ܝܗܘܐ ܗܠܐ ܒܚܝܐ ܓܘ ܚܛܝܬܐ ܘܒܝܫܘܬܐ. ܐܢܝ ܟܠܝܗܝ ܡܙܒܛܝ ܕܡܢܕܝ ܕܫܩܠܚ ܠܗ ܪܙܐ ܦܓܪܐ ܕܡܫܝܚܐ ܠܐ ܝܠܗ ܛܘܦܣܐ ܘܨܘܪܬܐ ܐܝܟ ܕܡܪܬܢ ܠܘܬܪ ܘܟܠܒܝܢ ܣܘܦܝ ܠܗܘܢ ܒܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܕܝܢܐ ܩܪܝܐ ܓܢܗ ܐܘܢܓܠܝ̈ܐ. ܐܝܢܐ ܒܣܪܣܬܘܬܐ ܪܙܐ ܩܕܝܫܐ. ܚܪܬܐ ܬܝܒܘܬܐ. ܬܝܒܘܬܐ ܝܠܗ ܚܕ ܡܢ ܪ̈ܙܐ ܕܥܕܬܐ ܕܡܕܢܚܐ ܘܓܪܓ ܦܐܫ ܬܘܡܡܐ. ܣܒܒ ܠܐ ܡܨܬ ܐܢܬ ܕܗܘܬ ܟܪܣܛܝܢ ܠܐ ܗܘܬ ܬܘܒܐ، ܗܠܐ ܒܚܝܐ ܝܘܬ ܓܘ ܚܛܝܬܐ ܩܕܡܝܬܐ. ܬܝܒܘܬܐ ܐܢܬ ܕܥܪܬ ܡܢ ܚܝܘܬܘܟ ܩܕܡܝܬܐ ܘܦܝܫܬ ܚܘܠܐ ܘܬܘܡܙܐ ܡܢ ܚܛܝܬܐ ܩܕܡܝܬܐ، ܡܢ ܕܐܗܐ nature ܚܪܘܒܬܐ، ܡܢ ܕܐܗܐ طبيعة ܚܪܘܒܬܐ ܕܥܒܪܗ ܐܠܗ ܚܪܒܐ، ܕܩܘܒܠܐ ܠܢ ܡܢ ܒܒܢ ܩܕܡܝܐ ܐܕܡ. ܐܗܐ ruined nature ܕܥܒܪܗ ܓܘܢ، ܕܝܠܗ ܗܡܫܐ ܢܦܠܬܐ ܒܬܪ ܚܛܝܬܐ ܘܒܝܫܘܬܐ، ܓܪܓ ܦܝܫܐ ܡܚܘܠܐ ܡܚܘܕܬܐ ܒܝܗ، ܒܐܘܪܚܐ ܕܬܝܒܘܬܐ ܘܥܡܕܐ. So ܒܕܝܪܐ ܕܐܡܝܪܗ ܡܪܢ ܡܢ ܓܗܐ ܩܕܡܝܐ ܡܪܢ ܡܘܟܪܙ ܗܘܐ ܠܗ ܐܡܝܪܗ ܓܘ ܡܪܩܘܣ ܩܦܠܐܘܢ 1 ܒܐܡܪܐ ܝܠܗ: ܩܘܪܒܢܐ ܡܠܟܘܬܐ ܕܐܠܗܐ ܡܢܘܟܘܢ، ܬܘܒܘܢ ܘܗܡܢܘܢ ܒܐܘܢܓܠܝܘܢ. ܬܘܒܘܢ ܩܕܡܝܬܐ. ܡܪܢ ܠܐ ܒܥܐ ܐܢܫܐ ܐܬܐ ܠܗ ܒܣܦܬ̈ܐ ܘܥܠܕܝ ܠܓܢܗ ܘܟܠܐ ܐܡܪܝ ܠܗ ܗܠܠܘܝܐ ܘܫܒܚܝ ܘܡܣܩܝ ܒܢܬ ܡܬܝ ܓܘ ܡܕܒܚܐ ܘܪܩܕܝ ܘܙܡܪܝ ܘܡܚܝ ܟܦܐ ܘܟܠܟܠܝ ܘܥܒܕܝ ܗܘܣܐ. ܐܢܐ ܡܢ ܟܐ ܝܠܗ ܙܕܘܥܬܐ ܕܐܠܗܐ ܘܟܐ ܝܠܗ ܗܘܕܘܪܐ ܕܡܪܢ ܘܟܐ ܝܠܗ ܐܝܩܪܐ ܕܡܪܢ، ܟܐ ܝܠܗ ܚܘܒܐ ܕܡܪܢ. ܠܐܟܐ ܐܢܐ ܠܐ ܝܠܗ ܚܘܒܐ ܐܝܟ ܕܡܚܙܢ ܩܐ ܚܕ ܒܪܢܫܐ ܕܟܠܟܠܢ ܓܘ ܦܬܗ ܘܡܚܢ ܘܚܩܪܢ، ܐܘܐ ܠܐ ܝܠܗ ܚܘܒܐ، ܣܒܒ ܗܘ ܚܘܒܐ ܒܛܝܠܐ. ܚܘܒܐ ܕܡܪܢ ܝܠܗ ܗܘ ܕܫܡܥ ܗܡܙܡܢ ܕܐܠܗܐ ܘܥܒܕ ܠܗ، ܐܘܢ ܝܠܗ ܪܓܐ ܚܟܝܡܐ، ܒܐܡܪܐ ܝܠܗ ܡܪܢ. ܗܘ ܕܫܡܥ ܘܥܒܕ، ܦܠܚ ܒܗܡܙܡܢ. ܠܐ ܒܥܐ ܡܪܢ ܐܢܫ̈ܐ ܒܣܦܬ̈ܐ ܫܒܚܝ ܠܗ، ܣܒܒ ܐܘܦ ܣܛܢܐ ܐܡܝܪܗ ܐܢܬ ܝܘܬ ܩܕܝܫܐ، ܩܡ ܫܒܚܝ ܠܗ ܐܢܬ ܝܘܬ ܩܕܝܫܐ ܕܐܠܗܐ، ܐܢܬ ܝܘܬ ܒܪܘܢܐ ܕܥܠܝܐ، ܐܢܬ ܝܘܬ ܒܪܘܢܐ ܕܐܠܗܐ، ܐܢܬ ܝܘܬ، ܗܡܘܢܐ ܝܘܚ ܝܘܬ ܐܠܗܐ. ܐܘܦ ܙܐ ܐܡܝܪܗ ܓܘ ܚܕ ܡܢ ܐܓܪ̈ܝܬܐ ܕܡܪܝ ܦܘܠܘܣ، ܐܡܝܪܗ ܐܚܢܢ ܡܪܢ ܝܕܥܚ ܠܗ، ܝܫܘܥ ܝܕܥܚ ܠܗ، ܐܝܢܐ ܐܚܢܘܟܘܢ ܡܢܝ ܝܬܘܢ؟ So ܡܪܢ ܠܐ ܒܥܐ ܐܢܫ̈ܐ ܒܣܦܬ̈ܐ، ܒܥܐ ܐܢܫ̈ܐ ܬܘܒܐ ܡܢ ܟܠܗ ܠܒܐ. ܡܪܝ ܦܛܪܘܣ ܒܓܢܗ ܐܝܓܗ ܕܡܘܟܪܙ ܠܗ ܓܘ ܡܟܪܙܬܐ ܩܕܡܝܬܐ ܡܘ ܐܡܝܪܗ؟ ܐܡܝܪܗ ܬܘܒܘܢ ܘܦܘܫܘܢ ܥܡܝܕܐ ܕܩܒܠܝܬܘܢ ܡܘܗܒ̈ܬܐ ܕܐܠܗܐ، مواهب الروح ܩܕ ܩܒܠܝܬܘܢ. ܐܝ ܡܟܪܙܬܐ ܩܕܡܝܬܐ ܓܘ ܦܪܟܣܝܣ ܕܫܠܝܚ̈ܐ. ܘܡܪܝ ܦܘܠܘܣ ܒܓܢܗ ܒܐܡܪܐ ܡܟܪܘܙܐ ܝܘܚ ܩܐܠܘܟܘܢ ܒܬܝܒܘܬܐ ܘܗܝܡܢܘܬܐ ܒܝܫܘܥ ܡܫܝܚܐ. So ܐܢܐ ܡܠܦܢܘܬܐ ܕܝܘܟܘܢ ܡܐܝܟܐ ܝܬܘܢ ܡܝܬܘܝܐ؟ ܒܗܡ ܗܝܡܢܘܬܐ ܝܠܗ ܐܚܟܝ. ܗܝܡܢܘܬܐ ܕܐܟܝ ܒܗܡܢܬ ܘܐܢܬ ܗܠܐ ܒܚܝܐ ܕܚܝܘܬܐ؟ ܡܐ ܚܕ ܐܢܫܐ ܕܐܙܠ ܠܕܟܬܘܪ ܘܕܟܬܘܪ ܒܬ ܐܡܪ ܓܪܓ ܥܒܕܬ ܠܗܘܢ ܐܢܐ ܡܢܕܝܢ̈ܐ ܘܫܩܠܬ ܠܗܘܢ ܕܪܡܢܢܘܟ ܠܥܕܢܐ. ܒܬ ܐܡܪ ܗܐ، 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 ܐܢܐ ܗܡܘܢܐ ܝܘܢ ܐܘܐ ܝܠܗ ܕܟܬܘܪ، ܗܐ، ܗܡܘܢܐ ܝܘܢ ܝܠܗ ܕܟܬܘܪ. ܐܚܟܝ ܗܝܡܢܘܬܐ ܒܝܠܗ ܕܟܬܘܪ ܐܚܟܝ ܠܐ ܡܠܝܐ، ܐܚܟܝ ܓܪܓ ܥܒܕܬ ܡܢܕܝ ܕܦܘܩܕ ܠܗ ܐܠܘܟ. ܩܕ ܡܙܒܛܐ إنه ܐܢܬ ܡܓܕ ܗܘܡܢܬ ܕܗܘ ܐܢܫܐ. ܫܩܠܬ ܠܗܘܢ ܕܪܡܢܢܘܟ ܒܥܕܢܗ، ܐܟܠܬ ܚܕ certain ܐܟܠܬܐ، ܕܐܝ ܕܐܟܝ ܩܕ ܚܡܝܐ ܠܗ ܦܓܪܘܟ ܨܦܝܝ. ܐܝܐ ܝܠܗ ܗܝܡܢܘܬܐ. ܗܝܡܢܘܬܐ ܓܪܓ ܦܝܫܐ ܡܘܚܙܝܬܐ ܒܦܘܠܚܢܐ. الإيمان العامل بالمحبة، ܒܐܡܪܐ ܝܠܗ. طاعة الإيمان، ܡܫܬܡܥܢܘܬܐ ܕܗܝܡܢܘܬܐ ܝܠܗ ܒܛܠܒܐ ܡܪܝ ܦܘܠܘܣ ܐܘܦ ܓܘ ܐܓܪܬܐ ܕܪ̈ܗܘܡܝܐ. ܗܘܝܬܘܢ ܚܦܝܛܐ ܒܐܡܪܐ ܥܠ ܦܘܠܚܢ̈ܐ ܛܒ̈ܐ ܓܘ ܐܓܪܬܐ ܕܪ̈ܗܘܡܝܐ ܒܐܡܪܐ ܝܠܗ. ܘܠܐ ܓܪܓܝܬܘܢ ܒܬܪ ܫܗܘܬܝܬ̈ܐ ܕܦܓܪܐ. ܠܐ ܓܪܓܝܬܘܢ ܒܬܪ ܦܘܠܚܢܐ ܕܦܓܪܐ. ܐܝܬ ܬܪܝ ܦܘܠܚܢ̈ܐ ܕܦܓܪܐ، ܐܝܬ ܦܘܠܚܢܐ ܕܢܡܘܣܐ ܕܦܓܪܐ ܘܐܝܬ ܦܘܠܚܢܐ ܕܦܓܪܐ. ܡܢ ܒܬܪ ܕܩܘܒܠ ܠܢ ܪܘܚܐ ܕܩܘܕܫܐ ܕܦܐܫ ܚܩܝܪܐ ܡܪܢ ܒܝܢ ܕܚܙܝ ܦܘܠܚܢ̈ܐ ܛܒ̈ܐ ܘܫܒܚܝ ܠܒܒܢ ܒܫܡܝܐ. ܝܠܗ ܪܘܚܐ ܕܐܠܗܐ ܦܠܚܐ ܒܝܢ ܩܐ ܚܩܪܐ ܕܫܡܐ ܕܐܠܗܐ. ܒܐܡܪܐ ܦܝܫܠܗ ܝܗܒܠܬܐ ܩܐܠܘܟܘܢ ܠܐ ܐܚܟܝ ܕܗܡܢܝܬܘܢ، ܐܠܐ ܓܢܓܪܝܬܘܢ ܒܘܬ ܚܛܪ ܫܡܐ. ܩܡܘ ܒܐܡܪܐ ܡܪܝ ܦܘܠܘܣ ܡܟܡܘܠܐ ܠܗ ܓܘ ܚܕ ܐܓܪܬܐ ܐܚܪܢܐ ܒܐܡܪܐ ܩܡܘ ܕܦܝܫܝܬܘܢ ܚܩܝܪ̈ܐ ܥܡܗ ܝܘܡܐ ܕܐܬܐ. ܐܝܕܢ ܐܚܢܢ ܒܗܘܝܚ ܕܘܡܝܐ ܕܡܪܢ ܘܡܪܐ ܡܪܢ، ܡܪܢ ܨܦܝܝ ܝܠܗ ܕܪܓܐ ܗܘܐ ܐܝܟ ܡܪܗ ܘܠܬܠܡܝܕܐ ܐܝܟ ܪܒܝܗ. ܐܪ̈ܙܐ ܕܥܕܬܐ ܕܡܕܢܚܐ ܪܒܐ ܝܢܐ ܘܟܠܗ ܐܣܝܪ̈ܐ ܝܢܐ. ܐܪܙܐ ܕܨܠܝܒܐ، ܪܘܫܡܐ ܕܨܠܝܒܐ ܠܐ ܗܡܢܝ. ܦܪܣܒܝܬܪܝܐ ܗܠ ܐܕܝܐ ܠܐ ܗܡܢܝ ܒܪܘܫܡܐ ܕܨܠܝܒܐ. ܩܡܘ؟ ܩܡܘ ܠܐ ܗܡܢܝ ܒܪܘܫܡܐ ܕܨܠܝܒܐ؟ ܣܒܒ ܡܐܟܐ ܒܬ ܐܬܝ ܐܡܪܝ ܐܚܢܢ ܫܘܗܪܢ ܝܠܗ ܒܨܠܝܒܐ. ܐܝܟ ܕܐܡܪܬ ܬܪܫܡ ܪܘܫܡܐ ܕܨܠܝܒܐ ܒܬ ܐܡܪܘܟ ܠܐ. ܐܚܢܢ ܐܗܐ ܦܘܠܚܢܐ ܝܠܗ ܚܢܦܐ. ܐܢ ܨܠܝܒܐ ܐܡܪܬ ܝܠܗ ܦܘܠܚܢܐ ܕܚܢܦܘܬܐ، ܡܘܕܝ ܝܠܗ ܨܠܝܒܐ ܩܐܠܘܟ ܗܡܐ؟ ܐܢ ܒܨܠܝܒܐ ܝܠܗ ܦܘܪܩܢܐ ܩܐܠܘܟ، ܡܐܟܐ ܒܐܡܪܬ ܝܘܬ ܫܘܗܪܐ، ܐܝܬܠܘܟ contradiction، ܐܝܬܠܘܟ تناقض ܓܘ ܚܝܘܬܘܟ، ܓܘ ܡܠܦܢܘܬܐ ܕܝܘܟ. ܩܡܘ؟ ܣܒܒ ܡܪ ܠܘܬܪ ܘܟܠܒܢ ܐܡܝܪܐ ܝܢܐ ܐܢܐ ܡܢܕܝܢ̈ܐ ܠܐ ܡܦܠܚܝܬܘܢ ܐܝܢܐ ܕܚܢܦܐ. ܘܐܚܢܢ ܝܕܥܚ ܪܘܫܡܐ ܕܨܠܝܒܐ، ܐܢ ܩܪܝܬܘܢ historical sources، ܒܚܙܝܬܘܢ ܪܘܫܡܐ ܕܨܠܝܒܐ ܐܝܬ ܗܘܐ، ܕܝܗܘܐ ܚܕ ܡܢ identity ܕܦܪܫܝ ܗܘܐ ܠܗ ܟܪܣܛܝܢܐ ܡܢ ܠܐ ܟܪܣܛܝܢܐ. ܩܪܝܡܘܢ historical sources، ܐܢ ܠܐ ܝܬܘܢ ܗܡܘܢܐ. ܘܡܪܝ ܦܘܠܘܣ ܒܓܢܗ ܒܐܡܪܐ ܝܠܗ ܩܐ ܐܢܫ̈ܐ ܕܓܠܛܐ، ܐܚܢܘܟܘܢ ܦܝܫܠܗ ܪܣܝܡܐ ܝܘܩܢܐ ܕܡܪܢ ܨܠܝܒܐ ܕܦܝܫܠܗ ܡܝܬܐ ܥܠܗ. أنتم الذين رسم أمام أعينكم المسيح وإياه مصلوبا. So ܐܢ ܝܠܗ ܐܕܝܘܡ ܝܘܡܐ ܪܘܫܡܐ ܕܨܠܝܒܐ ܐܝܬ ܗܘܐ، ܘܐܝܬ ܗܘܐ ܝܘܩܢܐ ܙܐ، ܐܚܢܢ ܥܕܬܐ ܕܡܕܢܚܐ ܝܘܚ ܗܘܐ ܐܢ ܩܕܡܝܬܐ ܕܡܛܝ ܠܗ ܩܐܠܢ ܐܝ ܝܘܩܢܐ ܩܕܡܝܬܐ، ܦܪܨܘܦܐ ܘܦܬܐ ܕܡܪܢ ܫܘܦܪܐ ܕܝܗ. ܒܐܘܪܚܐ ܕܡܠܟܐ ܐܒܓܪ، ܐܚܢܢ ܠܐ ܣܓܕܚ ܠܝܘܩܢܐ. ܘܝܘܩܢܐ ܦܠܛ ܠܗܘܢ، ܐܝܬ ܗܘܐ ܠܗ ܥܕܬܐ ܕܡܕܢܚܐ ܝܘܩܢܐ، ܐܝܢܐ ܦܠܛ ܠܗܘܢ ܡܢ ܒܬܪ ܡܘܫܠܡܢ̈ܐ، ܩܡ ܫܩܠܐ ܠܗܘܢ ܥܕܬܐ ܡܢ ܣܒܒ ܠܘܡܐ ܕܡܘܫܠܡܢ̈ܐ، ܘܪܕܘܦܝܐ ܕܡܘܫܠܡܢܘܬܐ ܒܥܕܢܐ ܕܝܗܘܐ ܓܘ عصر العباسي، ܘܡܚܥܝܬܐ ܐܝܬ ܠܗ ܝܘܩܢܐ ܘܡܕܟܘܪܐ ܝܠܗ ܓܘ ܪܒܐ ܡܢ ܟܬܒ̈ܐ ܕܟܗܢ̈ܐ، ܓܘ ܟܬܒܐ ܕܚܘܕܪܐ ܙܐ ܡܕܟܘܪܐ ܝܢܐ، ܗܘ ܕܒܥܐ ܐܡܪ ܠܝ ܝܘܩܢܐ ܠܐܟܐ ܗܡܙܘܡܐ ܝܠܗ ܒܣ ܦܓܪܐ ܘܕܡܐ ܕܡܪܢ، ܠܝܬ ܠܗ ܗܝܟ ܨܘܪܐ، ܗܝܟ ܝܘܡܐ ܡܪܐ، ܗܝܟ ܝܘܡܐ ܐܒܗ̈ܬܐ ܕܥܕܬܐ ܕܡܕܢܚܐ ܠܐ ܝܗܘܐ ܩܪܝܐ ܩܐ ܦܓܪܐ ܘܕܡܐ ܕܡܪܢ ܝܘܩܢܐ، ܦܝܐ ܕܐܢܫܘܬܐ. ܝܘܩܢܐ ܝܠܗ ܝܘܩܢܐ، ܝܥܢܝ ܨܘܪܬܐ. ܕܡܬܝܐ ܗܘܐ ܠܗ ܒܪܫ ܡܕܒܚܐ، ܚܕ ܝܘܩܢܐ ܕܡܪܢ ܦܪܨܘܦܐ ܐܝ ܐܡܪܝ ܠܗ ܝܘܩܢܐ ܕܐܕܣܐ. ܕܝܗܘܐ ܦܝܫܬܐ ܓܪܫܬܐ ܒܝܬ ܡܢܝ؟ ܒܝܬ ܚܠܡܬܟܪܐ ܕܡܠܟܐ ܐܒܓܪ ܘܟܡܐ، ܡܠܟܐ ܕܐܕܣܐ. So ܕܝܠܢ ܠܐܟܐ ܕܝ ܪܘܫܡܐ ܕܨܠܝܒܐ، ܩܡܘ ܠܐ ܝܢܐ ܩܒܠ؟ ܝܢܐ ܒܐܡܪܐ ܫܘܪܐ، ܩܕ ܝܕܥܝܬܘܢ ܠܐ ܓܘܓܝ ܐܝܟ ܟܬܒܐ ܩܕܝܫܐ ܐܢܝ ܐܢܫ̈ܐ. ܪܘܫܡܐ ܕܨܠܝܒܐ ܠܐ ܥܒܕܝ ܠܗ، ܐܡܪܝ ܠܐ، ܐܗܐ ܦܘܠܚܢܐ ܕܚܢܦܘܬܐ ܝܠܗ. Okay. ܐܝܕܢ ܐܢܝ ܝܢܐ ܐܢܫ̈ܐ ܥܠܕܝܢ̈ܐ. ܒܫܡܐ ܝܢܐ ܒܠܒܫܝܬ̈ܐ ܕܦܐܪ̈ܐ، ܐܝܢܐ ܓܘܗ ܝܢܐ ܕܝܒܐ ܚܛܘܦܐ. ܐܬܝܐ ܝܢܐ ܒܫܡܐ ܕܡܫܝܚܐ. ܒܣ ܠܐ ܝܢܐ ܗܕܐ ܗܘ ܡܢܕܝ ܕܡܪܢ ܕܝܠܗ ܛܠܝܒܐ ܡܢܗ، ܘܠܐ ܝܢܐ ܗܡܘܢܐ ܒܡܢܕܝ ܕܡܪܢ ܕܝܠܗ ܣܘܦܝܐ ܥܠܗ ܘܩܠܗ. ܚܪܬܐ، ܐܘܢܓܠܝ̈ܐ ܘܦܪܣܒܝܬܪܝ̈ܐ ܘܡܪܬܢ ܠܘܬܪ ܘفريق ܕܝܗ ܫܘܚܠܦ ܠܗܘܢ ܪܒܐ ܚܒܪ̈ܢܐ ܓܘ ܟܬܒܐ ܩܕܝܫܐ ܘܫܩܠ ܠܗܘܢ ܪܒܐ ܡܢ ܚܒܪ̈ܢܐ. ܫܘܚܠܦ ܠܗܘܢ ܚܒܪܐ ܕܩܫܝܫ̈ܐ ܝܢ ܟܗܢ̈ܐ، ܡܘܬܝ ܠܗܘܢ ܒܫܘܦܐ ܚܘܪܕܩܢ̈ܐ، ܝܥܢܝ شيوخ. ܡܢ ܗܕܟܐ ܩܪܐ ܠܗ ܚܕܟܡܐ ܡܢ ܥܕܬ̈ܐ ܕܝܗ، ܐܘܢܓܠܝ̈ܐ ܕܝܢܐ ܚܕ 2000 ܥܕܬ̈ܐ، at least ܟܠ ܚܕ ܡܠܦ ܚܕ ܡܢܕܝ. ܩܪܐ ܠܗ ܓܢܗ ܚܘܪܕܩܢ̈ܐ، ܝܥܢܝ شيوخ. ܘܐܘܦ ܙܐ ܒܘܛܠ ܠܗܘܢ ܪܒܐ ܡܢ ܣܦܪ̈ܐ ܩܕܝܫ̈ܐ ܕܝܗܘܐ ܓܘ ܥܬܝܩܬܐ، ܡܐܟ ܣܦܪܐ ܕܝܗܘܕܐ، ܣܦܪܐ ܕܒܪܘܟ، ܣܦܪܐ ܕܒܪ ܣܝܪܟ، ܣܦܪܐ ܕܚܟܡܬܐ ܕܫܠܝܡܘܢ، ܡܩܒܝ̈ܐ ܚܕ، ܡܩܒܝ̈ܐ ܬܪܝ. ܫܩܠ ܠܗܘܢ ܪܒܐ ܡܢ ܩܦܠܐܘܢ ܓܘ ܟܬܒܐ ܕܕܢܝܐܝܠ ܙܐ ܫܩܝܠܐ ܝܠܗ. ܩܦܠܐܘܢ 14 ܘ15. ܐܝܐ ܕܒܪܟ ܟܠܗܘܢ ܥܒܕ̈ܘܗܝ ܕܡܪܝܐ ܠܡܪܝܐ ܒܪܟ ܫܡܝܐ. ܐܝܐ ܐܝܟܐ ܐܝܬܠܢ ܕܙܡܪܚ ܠܗ ܒܣܦܪܐ ܐܚܢܢ، ܝܠܗ ܓܘ ܟܬܒܐ ܕܕܢܝܐܝܠ، ܕܘܟܪܢܐ ܕܒܢܝ̈ ܫܡܘܢܝ، ܝܠܗ ܓܘ ܟܬܒܐ ܕܡܩܒܝ̈ܐ. ܐܚܢܢ ܡܐܝܟܐ ܝܕܥܚ ܐܢܝ ܝܢܐ ܫܪܝܪ̈ܐ؟ ܡܢ ܣܦܝܢܘܬܐ ܕܝܠܗ ܐܬܝܬܐ ܩܐܠܢ. ܐܬܐ ܠܗ ܡܪܬܢ ܠܘܬܪ ܐܢܝ ܟܠܗ ܩܡ ܫܩܠ ܠܗܘܢ، ܐܡܝܪܗ ܐܢܝ ܠܐ ܝܢܐ ܟܠܗ ܡܢ ܐܠܗܐ. ܩܡܘ ܥܝܢܝ ܠܐ ܝܢܐ ܡܢ ܐܠܗܐ؟ ܐܡܪܐ ܠܐ، ܡܢܕܝܢ̈ܐ ܕܓܘܗ ܠܐ ܝܢܐ ܡܢ ܐܠܗܐ. ܘܐܢ ܩܪܝܬܘܢ ܐܚܘܢܘ̈ܬܝ ܒܚܙܝܬܘܢ ܦܘܠܚܢܐ ܕܐܠܗܐ ܓܘ ܕܐܢܝ ܟܬܒ̈ܐ. So ܒܬܪ 16 ܕܪ̈ܐ، 1600 ܫܢ̈ܐ ܐܚܢܢ ܕܝܘܚ ܗܘܐ ܒܚܝܐ ܓܘ ܕܐܢܝ ܟܬܒ̈ܐ ܗܡܘܢܐ، ܘܗܠ ܐܕܝܐ ܥܕܬܐ ܡܦܠܚܐ ܠܗܘܢ ܒܪ ܣܝܪܟ ܘܡܩܒܝ̈ܐ ܕܝܢܐ ܫܩܝܠܐ ܬܫܥܝܬ̈ܐ ܡܢܗ ܘܩܪܝܬ̈ܐ ܡܢܗ. ܕܐܬܐ ܠܗ ܡܪܬܢ ܠܘܬܪ ܘܟܠܒܢ ܘܚܒܪ̈ܘܬܐ ܐܡܪ ܐܢܝ ܠܐ ܝܢܐ ܡܢ ܐܠܗܐ ܘܫܩܠ ܠܗܘܢ. ܝܥܢܝ ܚܕ ܪܒܢ ܐܡܝܪܗ ܩܐ ܕܐܢܝ ܐܢܫ̈ܐ ܐܢܝ ܠܐ ܝܢܐ ܡܢ ܐܠܗܐ ܘܗܘܡܢ ܠܗܘܢ ܒܝܗ. ܡܘܢܫܝ ܠܗܘܢ ܟܠܗ ܠܥܕܬܐ ܩܕܡܝܬܐ. ܟܠܗ ܩܡ ܪܦܐ ܠܗ ܒܬܪ ܚܨܗ ܘܠܐ ܗܘܡܢ ܠܗܘܢ. ܚܕ ܢܒܝܐ ܕܓܠܐ ܘܡܠܦܢܐ ܕܝܗ ܐܡܝܪܗ ܩܐܠܗܘܢ ܐܘܐ ܠܐ ܝܠܗ ܡܢ ܐܠܗܐ، ܩܡ ܫܩܠܝ ܠܗ ܡܢ ܓܘ ܟܬܒܐ، ܗܘܡܢ ܠܗܘܢ ܒܛܒܥܬܐ ܕܝܗ، ܗܕܝܐ ܛܒܥܬܐ ܕܝܗ ܠܐ ܓܘܗ. ܘܐܡܝܪܗ ܡܪܢ ܓܘ ܣܦܪܐ ܕܓܠܝܢܐ، ܐܡܝܪܗ ܗܘ ܕܡܙܝܕ ܥܠ ܗܡܙܡܢ̈ܐ ܕܐܠܗܐ، ܡܪܝܐ ܐܠܗܐ ܒܬ ܡܙܝܕ ܡܚܝܬܐ ܐܠܗ ܐܝܟ ܕܡܙܝܕܝ ܐܢܝ. ܘܗܘ ܕܫܝܦ ܒܬ ܫܝܦ ܠܗ ܫܡܗ ܡܢ ܟܬܒܐ ܕܚܝ̈ܐ. So ܗܪ ܫܡܐ ܕܡܪܬܢ ܠܘܬܪ، ܘܐܢܝ ܕܗܡܢܝ ܒܡܠܦܢܘܬܐ ܕܡܪܬܢ ܠܘܬܪ، ܒܬ ܗܘܐ ܡܢܗ، ܐܝܟ ܕܗܘܐ ܡܪܬܢ ܠܘܬܪ. ܗܘ ܕܫܝܦ ܡܢܕܝ ܡܢ ܟܬܒܐ ܩܕܝܫܐ ܘܡܬܒ ܡܢܕܝ ܕܓܢܗ، ܐܝܟ ܕܥܒܕ ܠܗܘܢ Jehovah Witness ܘܫܒܬܝ̈ܐ ܘܐܚܪ̈ܢܐ، ܐܘܦ ܐܢܝ ܫܡܢ̈ܐ ܦܝܫܝ ܫܝܦܐ. ܣܒܒ ܡܢܝ ܝܬܘܢ ܐܚܬܘܢ ܝܐ ܒܪܢܫܐ، ܕܐܕܝܘܡ ܝܘܡܐ ܦܠܚܝܬܘܢ، ܐܚܟܝ ܥܒܕܝ ܡܢܕܝܢ̈ܐ ܩܕ ܠܚܡܐ ܡܢ ܬܘܕܝܬܐ. ܡܢܕܝ ܚܪܬܐ، ܡܢܕܝ ܬܠܬܐ. ܦܪܣܒܝܬܪܝܐ ܣܪܒܝ ܟܠܗ ܛܟܣܐ ܕܥܕܬܐ. By the way، ܥܕܬܐ ܦܪܣܒܝܬܪܝܬܐ ܝܢ ܐܘܢܓܠܝܬܐ، ܝܢ ܟܢܘܫܬܐ ܐܢܝ ܫܘܬܦܘܝܬ̈ܐ، ܐܢܝ ܝܢܐ ܟܠܗ ܥܕܬ̈ܐ ܛܟܣܝ̈ܐ. ܘܟܠܗ ܚܝܠ ܣܦܝܢܘܬܐ. ܣܒܒ ܡܢܕܝ ܫܡܥ ܠܗ ܕܝܠܗ ܫܡܝܥܐ ܡܢ ܡܪܬܢ ܠܘܬܪ ܘܡܢ ܟܠܒܢ، ܐܘܢܝ ܦܠܚܝ ܒܝܗ. ܝܥܢܝ ܡܪܢ ܐܡܝܪܗ ܐܗܐ ܦܓܪܝ ܘܕܡܝ ܝܠܗ، ܐܢܝ ܐܡܝܪܗܘܢ ܠܐ. ܡܪܬܢ ܠܘܬܪ ܐܡܝܪܗ ܠܐ ܝܠܗ، ܝܠܗ ܛܘܦܣܐ، ܐܢܝ ܐܡܝܪܗܘܢ ܝܠܗ ܛܘܦܣܐ. ܝܥܢܝ ܝܐܒܐ ܡܪܢ ܕܘܠܗ ܒܐܡܪܐ ܐܗܐ ܦܓܪܝ ܘܕܡܝ ܝܠܗ. ܐܢܝ ܐܡܪܐ ܠܐ، ܡܪܬܢ ܠܘܬܪ ܐܡܝܪܗ ܝܠܗ ܛܘܦܣܐ، ܐܚܢܢ ܛܘܦܣܐ ܠܝܬ ܠܢ ܫܘܠܐ ܒܡܪܢ. ܝܐܒܐ ܕܘܬܘܢ ܒܩܪܝܐ ܐܚܬܘܢ ܓܘܢܘܟܘܢ ܐܘܢܓܠܝ̈ܐ. ܗܐ ܝܘܚ ܐܘܢܓܠܝ̈ܐ، ܒܣ ܡܪܢ ܠܐ ܝܗܘܐ ܡܥܢܝܐ ܝܠܗ ܦܓܪܗ. ܘܠܐ ܝܗܘܐ ܡܥܢܝܐ ܝܠܗ ܕܡܗ. ܐܝܐ ܡܘ ܝܠܗ؟ ܩܡܘ ܚܘܒ ܡܪܢ ܒܬ ܐܡܪ ܗܘܐ ܐܗܐ ܝܠܗ ܛܘܦܣܐ ܕܦܓܪܝ ܘܛܘܦܣܐ ܕܕܡܝ؟ ܩܡܘ ܒܬ ܐܡܪ ܗܘܐ ܝܠܗ ܒܫܪܪܐ، ܒܚܩܘܬܐ؟ ܐܢ ܝܠܗ ܡܪܢ ܒܐܡܪܐ ܒܚܩܘܬܐ، ܐܢ ܕܘ ܐܡܪܚ ܒܚܩܘܬܐ ܐܗܐ ܝܠܗ ܩܠܡܐ. ܒܬ ܐܡܪܬ ܠܐ، ܠܐ ܝܠܗ ܩܠܡܐ، ܗܘ ܛܘܦܣܐ ܕܩܠܡܐ ܝܠܗ. ܝܐܒܐ ܕܘ ܐܡܪܚ ܒܚܩܘܬܐ، ܝܥܢܝ ܠܐ ܝܢ ܕܓܘܠܐ ܐܠܘܟ. ܐܢ ܐܢܬ ܒܥܝܬ ܕܓܠܝܬ ܠܝ ܒܟܝܦܘܟ ܝܠܗ. ܚܪܬܐ، ܡܥܡܘܕܝܬܐ. ܝܥܢܝ ܡܥܡܘܕܝܬܐ ܕܪܘܚܐ ܡܠܝܢܬܐ ܝܠܗ. ܡܥܡܘܕܝܬܐ ܕܡܝ̈ܐ ܠܐ ܝܠܗ ܐܢܢܩܝܬܐ. ܝܥܢܝ ܒܪܢܫܐ ܠܐ ܝܠܗ ܣܢܝܩܐ ܕܚܠܐ. ܠܐ ܝܢܐ ܒܝܕܥܝܐ ܐܢܝ ܡܝ̈ܐ ܦܝܫܐ ܝܢܐ ܡܩܘܕܫܐ ܒܚܝܠܐ ܕܪܘܚܐ ܕܩܘܕܫܐ. ܩܕ ܡܘ؟ ܩܕ ܓܘܠܐ، ܐܝܟ ܕܓܒܝܠ ܠܗ ܡܪܝܐ ܐܠܗܐ ܠܐܕܡ، ܓܒܝܠܬܐ ܚܕܬܐ. ܩܡ ܓܒܠ ܠܗ ܡܢ ܥܦܪܐ، ܡܢ ܛܝܢܐ ܩܡ ܓܒܠ ܠܗ. ܡܪܢ ܓܒܝܠ ܠܗ ܡܢ ܛܝܢܐ، ܡܘܬܝ ܠܗ ܠܥܝܢܐ ܕܗܘ ܣܡܝܐ. ܩܡ ܝܗܒܠ ܠܗ ܥܝܢܐ ܚܕܬܐ، ܓܒܝܠܬܐ ܚܕܬܐ ܡܘܬܝ ܠܗ ܩܐܠܗ. ܡܢ ܡܝ̈ܐ ܘܪܘܚܐ. ܩܕ ܦܝܫܐ ܒܪܝܬܐ ܚܕܬܐ. ܡܪܐ ܡܥܡܘܕܝܬܐ ܝܠܗ ܡܘܬܐ ܥܡ ܡܪܢ ܘܩܝܡܬܐ ܥܡ، ܐܚܢܢ ܡܝܬܐ ܝܘܚ، ܐܢ ܡܝ̈ܐ ܗܘܝܐ ܝܢܐ ܩܐܠܢ ܒܬܩܘܪܐ ܘܒܩܝܡܐ ܝܘܚ ܦܠܛܐ ܝܘܚ ܒܓܒܠܬܐ ܚܕܬܐ. ܐܚܬܘܢ ܒܥܡܕܐ ܝܬܘܢ، ܠܐ ܝܬܘܢ ܒܝܕܥܝܐ ܒܡܘܬܐ ܕܡܪܢ ܥܡܕܐ ܝܬܘܢ ܘܒܩܝܡܐ ܝܬܘܢ ܥܡܗ، ܐܝܟ ܕܝܠܗ ܡܚܙܘܝܐ ܡܪܝ ܦܘܠܘܣ ܓܘ ܪ̈ܗܘܡܝܐ ܘܓܘ ܓܠܛܝ̈ܐ. So ܐܕܝܘܡ ܝܘܡܐ ܐܬܐ ܡܪ ܠܘܬܪ ܐܡܪ ܠܐ، ܠܐ ܝܠܗ ܣܢܝܩܬܐ، ܗܡܫܐ ܡܥܡܘܕܝܬܐ ܕܪܘܚܐ. ܩܡܘ ܝܠܗ ܡܥܡܘܕܝܬܐ ܕܡܝ̈ܐ؟ ܠܐ ܝܠܗ ܡܕܐ ܡܢܕܝ ܕܓܘ ܟܬܒܐ ܘܫܠܝܚ̈ܐ ܕܥܒܝܕܐ ܠܗܘܢ ܓܘ ܟܠ، ܐܢܝ ܟܠܗ ܦܝܫ ܠܗܘܢ ܥܡܝܕܐ ܒܡܝ̈ܐ ܘܪܘܚܐ. ܐܝܕܢ ܐܢܬ ܠܐ ܝܘܬ ܐܘܢܓܠܝܐ ܥܙܝܙܝ، ܐܢܬ ܥܠܕܝܢܐ ܝܘܬ. ܕܐܝ ܕܐܟܝ ܥܕܬܐ ܕܣܦܝܢܘܬܐ ܝܠܗ، ܐܢܝ ܓܘܓܝ ܠܢܒܝ̈ܐ ܕܝܗ. So ܠܐ ܠܝܡܝ ܠܢ ܐܡܪܝ ܠܢ ܐܚܬܘܢ ܥܕܬܐ ܕܐܒܗ̈ܬܐ، ܐܚܢܢ ܠܐ ܓܘܓܚ ܐܝܟ ܒܬܪ ܐܒܗ̈ܬܐ ܝܐܡܪܝ، ܐܚܢܢ ܠܐ ܓܘܓܚ ܒܬܪ ܣܦܝܢܘܬܐ ܕܐܒܗ̈ܬܐ. ܠܐ، ܠܐ ܓܘܓܝܬܘܢ ܐܒܕ، ܒܣ ܥܒܕܝܬܘܢ ܡܢܕܝ ܕܐܡܝܪܗ ܡܪ ܠܘܬܪ ܘܡܘܠܝ ܫܡܗ ܘܟܠܒܢ ܩܐܠܘܟܘܢ، ܐܚܟܝ ܐܢܝ ܥܒܕܝܬܘܢ. ܟܠܒܢ ܐܡܝܪܗ ܠܐ ܡܥܡܕܝܬܘܢ ܡܚܠ 30 ܫܢ̈ܐ ܒܢܘܢܘܟܘܢ، ܠܐ ܡܥܡܕܝ، ܪܒܐ ܡܢ ܥܕܬ̈ܐ ܕܒܦܬܝܣܬ ܠܐ ܡܥܡܕܝ ܠܗܘܢ ܒܢܘܢ̈ܐ، ܐܡܪܝ ܠܐ ܓܪܘܣ ܐܘܢ ܩܛܥ ܩܐ ܓܢܗ. ܥܙܝܙܝ، ܠܐ ܕܘ ܕܐܡܪܐ ܝܠܗ ܦܘܪܩܢܐ ܝܠܗ ܦܝܫܐ ܝܗܘܐ ܩܐܠܘܟܘܢ ܚܘܪܝ ܡܢ ܐܠܗܐ. ܡܢܕܝ ܕܦܝܫܐ ܝܗܘܐ ܚܘܪܝ، ܠܐ ܝܠܗ ܒܟܝܦܘܟ ܩܒܠܬ ܠܗ ܝܢ ܠܐ ܩܒܠܬ ܠܗ. ܡܪܝܐ ܐܠܗܐ ܝܗܒܠ ܐܝ ܚܪܬܐ ܐܢܬ ܒܬܪ ܕܥܒܪܬ ܓܘܗ ܓܠܐ ܒܬ ܩܒܠܬ ܠܗ ܒܟܝܦܘܟ ܝܠܗ، ܒܣ ܡܪܢ ܝܗܒܠ ܠܗ ܦܘܪܩܢܐ ܩܐ ܒܪܢܫܐ. ܐܝܢܐ ܒܪܢܫܐ ܠܐ ܒܥܐ ܠܗܘܢ ܦܪܩܝ ܡܢ ܣܒܒ ܡܣܦܝܢܘܬܐ ܕܚܘܪܕܩܢܐ ܕܝܗ ܕܟܠܒܢ ܘܡܪ ܠܘܬܪ ܠܐ ܩܡ ܩܒܠܝ ܠܗ ܗܝܡܢܘܬܐ ܣܪܣܬ. ܬܝܒܘܬܐ ܠܝܬ، ܠܐ ܝܠܗ ܐܢܢܩܝܬܐ ܬܝܒܘܬܐ. ܩܡܘ ܝܠܗ؟ ܗܡܫܐ ܗܡܢܬ ܘܦܪܩܬ، ܗܡܫܐ ܒܣ ܗܡܢܬ ܘܦܪܩܬ. ܗܐ، ܣܒܒ ܟܠ ܕܡܘܕܐ ܒܦܘܡܗ ܘܗܡܢ ܒܠܒܗ ܦܪܝܩܐ ܝܠܗ. ܐܝ، that's it، ܦܪܩ ܠܗ. ܪܒܐ ܨܦܝܝ، ܐܘܐ ܓܪܓܢܐ ܪܒܐ ܡܚܒܢ ܠܗ ܟܠ ܕܡܗܡܢ. ܡܪܢ ܐܡܝܪܗ ܐܢܐ ܠܐ ܒܥܝܢ ܛܝܦܐ، ܐܗܐ ܛܝܦܐ ܒܣܦܘ̈ܬܐ ܟܐ ܡܝܩܪܝ ܠܝ، ܐܚܟܝ ܠܒܘ̈ܬܐ ܪܒܐ ܪܚܩܐ ܝܠܗ ܡܢܝ. ܩܡܘ؟ ܣܒܒ ܡܠܟܐ ܕܘܝܕ ܓܘܘܒܐ ܝܠܗ ܡܪܢ، ܦܘܡܗܘܢ ܡܘܪܚܝܢ ܘܠܒܗܘܢ ܠܝܛܐ. ܒܬ ܦܘܡܝܗܝ ܒܪܟܝ ܘܡܘܕܝ ܒܐܠܗܐ ܝܠܗ ܫܪܝܪܐ ܘܦܘܪܩܢܐ ܝܠܗ ܒܝܗ، ܘܐܚܟܝ ܠܒܘ̈ܬܐ، ܝܥܢܝ ܦܘܠܚܢܐ. ܩܡܘ؟ ܣܒܒ ܦܘܠܚܢܐ ܡܢ ܠܒܘ̈ܬܐ ܦܠܛ. ܡܪܢ ܐܡܝܪܗ ܟܠ ܦܘܠܚܢ̈ܐ ܒܝܫ̈ܐ ܘܓܘܕܦ̈ܐ ܡܢ ܠܒܘ̈ܬܐ ܦܠܛ. ܘܥܠܕܘܝܬ̈ܐ ܘܙܢܝܬ̈ܐ ܘܨܘܪܝܬ̈ܐ ܘܦܘܠܚܢ̈ܐ ܒܝܫ̈ܐ ܟܠܗ ܡܢ ܠܒܐ. ܐܝܕܢ ܐܝܓܗ ܕܐܡܪ ܐܢܬ ܡܘܕܘܝܐ ܕܦܘܡܘܟ ܓܪܓ ܗܘܐ ܦܘܠܚܢܘܟ ܗܘܐ ܡܚܙܘܝܐ، ܣܒܒ ܠܒܘܟ ܒܪܚܛ ܒܬܪ ܦܘܠܚܢܘܟ. ܡܪܚܛ ܠܘܟ ܒܬܪ ܦܘܠܚܢܘܟ، ܣܒܒ ܐܝܟܐ ܝܠܗ ܠܒܘܟܘܢ، ܬܡܐ ܝܠܗ ܚܙܝܢܘܟܘܢ. ܘܐܝܐ ܐܝܡܢ ܐܡܝܪܐ ܠܗ ܡܪܢ؟ ܗܘܡܙܡ ܠܗ ܒܣ ܕܝܗܒܠܬܐ. ܝܥܢܝ ܦܘܠܚܢܐ ܝܗܘܐ. ܡܬܝ 5، 6، 7 ܝܠܗ ܟܠܗ ܒܘܬ ܦܘܠܚܢܐ، ܕܡܚܙܬ ܠܗ ܗܝܡܢܘܬܘܟ ܒܦܘܠܚܢܘܟ ܕܝܠܗ ܡܪܐ ܡܪܝܟܘܢ. ܡܪܐ ܐܢܐ ܒܬ ܡܚܙܢܘܟܘܢ ܗܝܡܢܘܬܝ ܒܦܘܠܚܢܝ. ܐܝܟ ܡܪܢ ܒܥܐ ܐܢܫ̈ܐ ܦܠܚ̈ܐ، ܒܥܐ ܐܢܫ̈ܐ ܚܦܝܛ̈ܐ، ܒܥܐ ܐܢܫ̈ܐ ܗܘܐ ܦܠܚܐ ܩܐ ܚܩܪܐ ܕܫܡܗ، ܒܥܐ ܐܢܫ̈ܐ ܕܗܘܐ ܒܚܩܪܐ، ܕܗܘܝܬܘܢ ܦܠܚܐ ܦܘܠܚܢ̈ܐ ܛܒ̈ܐ ܘܫܒܘܚܐ، ܕܗܘܐ ܐܢܫ̈ܐ ܒܚܙܝܐ ܫܒܘܚܐ ܠܒܒܘܟܘܢ ܒܫܡܝܐ. ܠܐ ܒܥܐ ܐܢܫ̈ܐ ܐܬܝ ܐܡܪ ܐܢܐ ܗܡܢܢ، ܣܒܒ ܐܘܦ ܣܛܢܐ ܗܡܢܝ ܐܝܬ ܐܠܗܐ. ܐܘܦ ܣܛܢܐ ܡܘܕܝ ܠܗܘܢ ܡܪܢ ܝܠܗ ܒܪܘܢܐ ܕܐܠܗܐ ܘܝܠܗ ܩܕܝܫܐ ܘܝܠܗ ܒܪܘܢܐ ܕܥܠܝܐ ܙܐ. ܐܚܟܝ ܠܐ، ܐܚܟܝ ܣܛܢܐ، ܗܝܡܢܘܬܐ ܕܣܛܢܐ ܝܠܗ ܗܝܡܢܘܬܐ ܒܛܠܬܐ. ܝܕ ܩܡܘ؟ ܣܒܒ ܠܐ ܥܒܕ ܗܘ ܡܢܕܝ ܕܡܪܝܐ ܐܠܗܐ ܦܘܩܕ ܠܗ ܐܠܗ. ܡܢ ܩܕܡܝܬܐ ܠܐ ܥܒܕ ܠܗ. So ܐܢ ܐܢܬ ܒܥܝܬ ܠܗ ܗܝܡܢܘܬܘܟ ܗܘܝܐ ܐܝܟ ܣܛܢܐ، ܡܘܪ ܐܚܟܝ ܟܠ ܕܗܡܢ ܦܪܩ. ܐܚܟܝ ܐܢ ܠܐ ܦܠܚܬ ܗܘ ܡܢܕܝ ܡܪܐ ܗܝܡܢܘܬܐ ܒܡܫܬܡܥܢܘܬܐ ܥܠ ܗܝܡܢܘܬܐ. ܡܫܬܡܥܢܘܬܐ، ܗܝܡܢܘܬܐ ܡܢܝ؟ ܡܪܢ ܒܓܢܗ. ܝܥܢܝ ܗܘ ܡܫܬܡܥܢܐ ܠܡܪܐ ܕܗܝܡܢܘܬܐ. ܗܘܝܬܘܢ ܡܫܬܡܥܢ̈ܐ ܠܗܝܡܢܘܬܐ. ܐܝ ܦܝܫܠܗ ܣܘܦܝܬܐ ܩܐܠܘܟܘܢ. ܦܝܫܠܗ ܣܘܦܝܬܐ ܗܡܙܡܢ ܕܩܐ ܐܠܗܐ، ܝܥܢܝ ܗܘܚ ܦܠܚܐ ܒܝܗ. ܡܪܐ ܠܐ ܗܘܝܬܘܢ، ܡܪܐ ܡܪܝ ܝܥܩܘܒ، ܠܐ ܗܘܝܬܘܢ ܐܝܟ ܐܢܫ̈ܐ ܫܡܥܢ̈ܐ ܕܗܡܙܡܢ ܐܝܢܐ ܠܐ ܦܠܚܢ̈ܐ ܒܝܗ. ܘܥܠܕܝܬܘܢ ܓܢܘܟܘܢ ܒܕܐܗܐ ܡܢܕܝ. ܝܥܩܘܒ 23، 24 ܩܪܝܬܘܢ. ܐܘܦ ܓܘ ܐܓܪܬܐ ܕܪ̈ܗܘܡܝܐ ܡܙܝܘܕܐ ܝܠܗ ܡܪܝ ܦܘܠܘܣ ܘܐܡܪܐ ܝܠܗ ܗܘܝܬܘܢ ܚܦܝܛ̈ܐ ܥܠ ܦܘܠܚܢ̈ܐ ܛܒ̈ܐ. ܐܢܝ ܕܝܢܐ ܚܦܝܛ̈ܐ ܥܠ ܦܘܠܚܢ̈ܐ ܛܒ̈ܐ ܘܨܒܪܐ ܘܝܢܐ patient ܥܠ ܕܗܝ ܗܝܡܢܘܬܐ ܘܩܒܘܠܐ ܝܢܐ ܠܘܡܐ ܘܦܠܚܐ ܝܢܐ ܦܘܠܚܢ̈ܐ ܛܒ̈ܐ ܘܒܘܬ ܚܛܪ ܕܫܡܐ ܕܡܪܢ، ܒܘܬ ܚܛܪ ܕܗܡܙܡܢ ܕܡܪܢ ܘܩܒܘܠܐ ܝܢܐ ܚܫܐ ܘܪܕܘܦܝܐ. ܐܢܝ ܡܪܐ، ܐܢܝ ܩܐ ܕܐܝܐ ܝܠܗ ܡܠܟܘܬܐ، ܡܠܟܘܬܐ ܕܐܠܗܐ ܩܐ ܕܐܢܝ ܝܢܐ. ܡܪܝ ܦܘܠܘܣ ܒܓܢܗ ܐܡܪܐ ܝܠܗ ܐܢܐ ܒܓܢܝ ܕܒܝܩܐ ܝܘܢ ܓܢܝ ܡܢ ܪܒܐ ܡܢܕܝܢ̈ܐ. أقمع جسدي وأستعبده، حتى لا أكون أنا الذي كرزت لآخرين، أكون أنا في نفسي مرفوضا. ܐܢܐ ܒܓܢܝ ܗܘܢ ܪܘܦܐ ܩܡ ܬܪܥܐ. ܝܥܢܝ ܐܢܐ ܕܒܩܢܝ ܫܗܘܬܝܬ̈ܐ ܕܦܓܪܝ ܘܕܓܢܝ ܘܓܘܓܢ ܒܚܦܝܛܘܬܐ ܓܘ ܗܝܡܢܘܬܐ، ܕܠܐ ܗܘܢ ܐܢܐ ܒܓܢܝ ܒܬܪ ܡܘܟܪܙ ܠܝ ܩܐ ܐܚܪ̈ܢܐ، ܐܝܟ ܕܝܢܐ ܐܢܝ ܡܟܪܘܙܐ، ܗܘܢ ܒܓܢܝ ܪܘܦܐ ܩܡ ܬܪܥܐ ܚܪܬܐ. ܣܒܒ ܦܘܠܚܢ̈ܝ ܒܝܫ̈ܐ ܝܢܐ. ܣܒܒ ܡܪܢ ܠܐ ܒܥܐ ܐܢܫ̈ܐ ܐܚܟܝ ܡܟܪܙܝ ܘܡܠܦܝ ܒܫܡܗ، ܐܠܐ ܒܥܐ ܦܠܚܝ ܐܝܟ ܪܙܝܘܬܐ. ܘܗܡܙܡ ܠܢ ܒܣ ܠܐ ܗܡܢܝ ܒܪܙܐ ܕܥܕܬܐ، ܠܐ ܗܡܙܡ ܒܦܓܪܐ. ܐܝܢܐ ܟܬܒܐ ܩܕܝܫܐ ܟܐ ܦܫܩܝ ܠܗ ܟܠ ܚܕ ܐܝܟ ܡܘܚܐ. ܝܐܡܪ ܟܠܢ ܐܚܢܢ ܡܨܚ ܦܫܩܚ. ܕܐܟܝ ܡܨܐ ܦܫܩ؟ ܪܒܐ ܨܦܝܝ ܦܫܩ ܥܙܝܙܝ، ܒܣ ܠܐ ܬܘܡܪ، ܠܐ ܬܘܡܪ ܒܡܠܦܢܘܬܐ ܦܫܠܬܐ. ܐܚܢܢ ܩܡܘ ܓܘܓܚ ܠܐܒܗ̈ܬܐ؟ ܣܒܒ ܐܢܝ ܐܒܗ̈ܬܐ ܕܗܡܙܘܡ ܒܣ ܐܢܝ ܪܘܚܐ ܕܩܘܕܫܐ ܦܠܚ ܠܗ ܓܘܗ، ܐܢܝ ܦܝܫܬܐ ܝܗܘܐ ܝܗܒܠܬܐ ܩܐܠܗ ܕܗܘܝ ܡܠܦܢ̈ܐ ܘܪ̈ܒܝܐ. ܐܝܟ ܕܪܘܚܐ ܕܩܘܕܫܐ ܕܝܠܗ ܡܚܙܘܝܐ ܓܘ ܐܦܣܝ̈ܐ. ܝܥܢܝ ܠܐ ܡܢ ܟܝܦܐ ܕܓܢܢ ܐܚܢܢ ܩܝܡܚ ܥܒܕܚ ܠܗ ܓܢܢ ܪ̈ܒܝܐ ܘܡܠܦܢ̈ܐ. ܐܠܐ ܦܝܫܐ ܝܗܒܠܬܐ ܡܢ ܪܘܚܐ ܕܩܘܕܫܐ ܓܘ ܐܦܣܝ̈ܐ ܐܡܪܐ ܒܗܝ ܪܘܚܐ ܕܩܘܕܫܐ ܐܝ ܡܘܩܡ ܠܗ ܫܠܝܚ̈ܐ ܘܡܠܦܢ̈ܐ ܘܡܟܪܙܢ̈ܐ. ܐܝ ܚܠܥܬ ܝܠܗ ܦܫܩܬܐ، ܝܠܗ ܚܠܥܬ ܢܒܝܘܬܐ، ܝܠܗ ܚܠܥܬ ܗܡܙܡܬܐ ܒܠܫܢܐ، ܝܠܗ ܚܠܥܬ. ܐܢܝ ܟܠܝܗܝ ܝܗܘܐ ܚܠܥܬ̈ܐ. So ܠܐ ܟܠܢ ܡܠܦܚ. ܐܡܪܐ ܠܐ ܗܘܝܬܘܢ ܟܠܘܟܘܢ ܡܠܦܢ̈ܐ، ܠܐ، ܣܒܒ ܠܐ ܩܒܠܝܬܘܢ ܕܝܘܢ ܒܘܫ ܓܘܪܬܐ. ܕܐܗܐ ܕܐܟܝ ܣܒܒ ܐܡܪܐ ܝܠܗ، ܐܘܦ ܙܐ ܐܡܪܐ ܝܠܗ ܡܪܝ ܦܛܪܘܣ، ܐܡܪܐ ܪܒܐ ܐܢܫ̈ܐ ܒܩܪܝܐ ܝܢܐ ܐܓܪ̈ܝܬܐ ܕܡܪܝ ܦܘܠܘܣ. ܐܢܝ ܕܠܐ ܝܢܐ ܚܟܝܡܐ ܘܦܫܘܩܐ ܝܢܐ ܒܐܘܪ̈ܚܬܐ ܚܠܛܐ. ܕܐܗܐ ܕܐܟܝ. So ܡܢ ܕܐܝܐ ܒܝܕܥܝܬܘܢ ܐܚܘܢܘ̈ܬܝ ܡܠܦܢܘܬܐ ܘܡܟܪܙܬܐ ܠܐ ܝܠܗ ܒܟܝܦܢ ܐܚܢܢ ܕܥܒܕܚ ܠܗ. ܟܠ ܚܕ ܒܟܝܦܗ. ܡܠܦ ܩܐ ܐܚܘܢܘܟ ܒܡܪܢ ܐܚܟܝ as publicly ܘܦܬܚܬ ܠܘܟ ܥܘܡܪܐ ܩܐ ܓܢܘܟ ܘܐܡܪܬ ܐܢܐ ܝܘܢ ܩܫܐ ܘܣܝܡܬ ܠܗ ܓܢܘܟ ܩܫܐ ܘܡܬܬ ܠܘܟ ܩܝܡܬ ܡܬܘܝ ܐܝܕܬ̈ܐ ܘܣܝܡܐ ܫܡܫܐ، ܐܗܐ ܠܐ ܝܠܗ ܦܘܠܚܢܐ ܕܐܘܢܓܠܝܘܢ، ܣܒܒ ܐܘܢܓܠܝܘܢ ܠܐ ܝܠܗ ܡܠܘܦܢ ܗܕܟܐ ܘܠܐ New Testament ܡܠܘܦܢ. ܐܝ ܝܠܗ ܦܘܠܚܢܐ ܕܝܘܟ ܘܕܡܪ ܠܘܬܪ ܘܕܢܒܝ̈ܐ ܕܝܘܟ، ܣܦܝܢܘܬܐ ܕܡܠܦܢܐ ܕܝܘܟ ܐܢܬ ܩܘܒܠܐ ܠܘܟ ܡܢ ܡܪ ܠܘܬܪ ܒܓܢܗ. ܥܕܬܐ ܦܪܣܒܝܬܪܝܬܐ ܛܘܪ ܕܓܘ ܟܠܗ ܐܝܬ ܠܗ ܚܕ system، ܟܠܗ ܓܘܓܐ ܠܚܕ tradition، ܚܕ ܣܦܝܢܘܬܐ ܕܡܪ ܠܘܬܪ، ܠܐ ܡܬܝ ܗܝܟ ܡܢܕܝ. ܚܕܟܡܐ ܡܢܗ ܡܬܝ ܨܠܝܒܐ، ܚܕܟܡܐ ܡܢܗ ܗܪ ܠܐ ܡܬܝ ܐܘܦ ܨܠܝܒܐ، ܝܥܢܝ ܛܘܪ ܬܡܐ ܕܥܒܝܪܐ theater. ܣܒܒ ܠܐ ܚܙܬ ܗܝܟ ܡܢܕܝ. ܠܐ ܪܓܫܬ ܝܘܬ ܓܘ ܥܘܡܪܐ، honestly. ܠܐ ܪܓܫܬ ܝܘܬ ܓܘ ܚܕ ܕܘܟܬܐ ܩܕܝܫܬܐ ܕܡܓܕ ܗܘܕܘܪܐ ܕܡܪܢ ܬܡܐ ܝܠܗ. ܟܠܝ ܐܘܢ ܦܬܐ ܠܐܢܫ̈ܐ ܘܐܢܝ ܦܬܐ ܐܠܗ ܘܚܕ ܫܒܘܚܐ ܠܕܗܘ ܐܚܪܢܐ ܘܚܕ ܒܚܩܪܐ ܠܕܗܘ ܐܚܪܢܐ. ܘܒܙܡܪܐ ܘܡܘܣܩܐ band ܕܝܗ ܘفرقة ܕܝܗ ܬܡܐ ܘܢܩܒ̈ܐ ܡܘܣܩܐ ܬܡܐ ܘܟܠ ܚܕ ܒܟܝܦܐ ܒܚܕܪܐ ܘܡܬܘܝܐ ܐܝܕܬ̈ܐ ܒܣܝܡܐ ܩܐ ܕܗܘ، ܟܠܢ ܝܘܚ ܟܗܢ̈ܐ ܘܟܠܢ ܝܘܚ ܡܠܟ̈ܐ. ܐܝܐ ܟܠܢ ܝܘܚ ܟܗܢ̈ܐ ܘܡܠܟ̈ܐ ܠܐ ܛܡܐ ܟܡܘܝܐ ܠܗܘܢ. ܟܠܢ ܝܘܚ ܟܗܢܘܬܐ، ܝܘܚ، ܝܥܢܝ ܝܘܚ ܥܕܬܐ ܟܗܢܝܬܐ، ܝܥܢܝ ܥܕܬܐ ܓܘ ܟܗܢ̈ܐ. ܟܠܢ ܝܘܚ ܡܠܟܝ̈ܐ، ܝܘܚ ܒܢܘܢ̈ܐ ܕܡܠܟ̈ܐ، ܐܚܢܢ ܒܢܘܢ̈ܐ ܕܡܪܢ، ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ. ܠܐ ܝܠܗ ܡܥܢܝܐ ܐܢܐ ܝܘܢ ܟܗܢܐ ܩܝܡܢ ܥܒܕܢ ܛܟܣܐ ܘܩܨܢ ܘܥܒܕܢ ܩܘܪܒܢܐ ܘܡܨܠܢ ܘܥܒܕܢ ܡܥܡܘܕܝܬܐ ܒܟܝܦܝ. ܐܝܐ ܡܐܝܟܐ ܝܬܘܢ ܡܝܘܝܐ؟ ܐܝܐ ܐܘܦ ܟܬܒܐ ܩܕܝܫܐ ܠܐ ܝܠܗ ܡܚܙܘܝܐ. ܗܝܟ ܚܕ ܠܐ ܝܠܗ ܥܒܝܕܐ. ܗܝܟ ܚܕ ܠܐ ܝܪܝ ܗܘܐ ܥܒܕ ܗܘܐ ܠܗܘܢ ܐܢܝ ܦܘܠܚܢ̈ܐ. ܐܠܐ ܗܘܝܐ ܩܪܝܐ ܡܢ ܪܘܚܐ ܕܩܘܕܫܐ ܘܡܓܘܒܝܐ ܡܢ ܐܠܗܐ، ܣܒܒ ܐܢܝ ܝܢܐ ܦܘܠܚܢ̈ܐ ܕܐܠܗܐ. ܒܥܝܚ ܝܕܥܚ ܐܗܐ ܓܪܓܐ ܡܐܝܟܐ ܝܠܗ ܒܫܩܠܐ ܡܪܝ ܦܘܠܘܣ ܝܢ ܡܪܝ ܦܛܪܘܣ. ܒܫܩܠܘܗ ܝܢܐ ܡܢ ܥܬܝܩܬܐ. ܒܐܡܪܐ ܝܠܗ ܡܪܝܐ ܐܠܗܐ ܩܐ ܒܢܝ̈ ܝܣܪܝܠ ܝܬܘܢ ܐܘܡܬܐ ܟܗܢܝܬܐ ܘܡܠܟܝܬܐ. ܒܣ ܬܢ ܒܩܪܐ ܚܕ ܒܘܩܪܐ. ܟܠܗ ܝܗܘܐ ܟܗܢ̈ܐ؟ ܟܠܗ ܒܢܝ̈ ܝܣܪܝܠ ܝܗܘܐ ܟܗܢ̈ܐ؟ ܟܠܗ ܡܣܩܝ ܗܘܐ ܕܒܚ̈ܐ ܩܐ ܐܠܗܐ؟ ܝܥܢܝ ܐܝܬ ܗܘܐ ܠܗܘܢ ܟܗܢܘܬܐ. ܐܝܬ ܟܗܢܘܬܐ ܦܪܨܘܦܝܬܐ ܘܐܝܬ ܟܗܢܘܬܐ ܛܟܣܝܬܐ. ܟܗܢܘܬܐ ܦܪܨܘܦܝܬܐ ܐܢܬ ܡܨܬ ܗܘܬ ܟܗܢܐ ܩܐ ܓܢܘܟ. ܗܝܪܬ ܐܢܫ̈ܐ ܝܠܗ ܚܕ ܡܢ ܕܒܚܝܬ̈ܐ. ܡܫܒܚܬ ܠܐܠܗܐ، ܙܡܪܬ، ܗܘܬ ܕܡܥܢܐ، ܐܢܝ ܟܠܝܗܝ ܝܢܐ ܟܗܢܘܬܐ. ܡܚܙܬ ܚܘܒܐ، ܫܠܡܐ، ܐܝܐ ܟܠܗ ܝܠܗ ܐܘܪܚܐ. ܙܒܛܢܬ ܠܓܢܘܟ، ܡܠܦܬ ܩܐ ܓܢܘܟ، ܕܝܢܬ ܓܢܘܟ. ܗܘܬ ܡܫܒܘܚܐ ܒܙܡܪܐ ܩܐ ܡܪܝܐ ܓܘ ܠܒܘܟ، ܐܝܐ ܝܠܗ ܟܗܢܘܬܐ ܦܪܨܘܦܝܬܐ. ܟܗܢܐ ܦܫܝܛܐ ܩܐ ܓܢܗ. ܒܣ ܐܝܬ ܟܗܢܘܬܐ ܛܟܣܝܬܐ ܐܢܝ ܦܝܫܐ ܝܢܐ ܡܓܘܒܝܐ ܡܢ ܐܠܗܐ ܕܝܢܐ ܒܛܘܦܣܐ ܕܪܒ ܟܘܡܪܐ، ܒܛܘܦܣܐ ܕܡܪܢ ܝܫܘܥ ܡܫܝܚܐ، ܟܗܢܐ ܝܠܗ ܒܛܘܦܣܐ ܕܡܪܢ ܝܫܘܥ ܡܫܝܚܐ، ܡܫܡܫܢ̈ܐ ܝܢܐ ܒܛܘܦܣܐ ܕܡܠܐܟ̈ܐ ܚܠܡܬܟܪ̈ܐ. ܐܝܓܗ ܕܟܗܢܐ ܥܒܕܐ ܝܠܗ ܪܙܐ ܝܠܗ ܒܛܘܦܣܐ ܕܡܪܢ ܕܫܩܠ ܠܗ ܦܓܪܗ ܘܥܒܪܗ ܠܩܕܘܫ ܩܘܕܫܐ ܘܡܘܩܪܒ ܠܗ ܓܢܗ ܕܒܚܐ ܚܝܐ ܘܡܚܝܢܬܐ. So ܠܐ ܝܘܚ ܟܠܢ ܟܗܢ̈ܐ ܘܠܐ ܝܘܚ ܟܠܢ ܡܠܟ̈ܐ. ܐܝܬ ܟܗܢܐ ܛܟܣܝܐ ܘܐܝܬ ܟܗܢܐ ܦܪܨܘܦܝܐ، ܩܐ ܓܢܘܟ ܗܘܬ ܡܠܟܐ ܥܠ ܓܢܘܟ، ܫܠܛܢܬ ܠܪܥܝܢܘܟ ܘܠܫܗܘܬܝܬܘܟ، ܠܐ ܗܘܬ ܡܠܟܐ ܥܠ ܐܚܪ̈ܢܐ. ܩܝܡܬ ܙܒܛܢܬ ܠܐܚܪ̈ܢܐ ܘܗܘܬ ܠܗ ܓܢܘܟ ܡܠܟܐ. ܕܘܩ ܗܘܝ ܡܠܟܐ، ܫܩܘܠ ܠܗ ܚܘܟܡܐ ܕܐܡܪܝܟܐ ܙܐ. ܡܨܬ، ܐܢ ܝܘܬ ܒܩܪܝܐ ܓܢܘܟ ܡܠܟܐ، ܠܐ ܐܚܪ ܡܠܟܘܬܐ ܝܢ ܠܐ ܝܠܗ ܐܪܥܢܝܬܐ. ܗܐ، ܪܒܐ ܨܦܝܝ، ܝܢ ܕܝܠܘܟ ܠܐ ܝܘܬ ܡܠܟܐ، ܝܘܬ ܒܢܘܢܐ ܕܡܠܟܐ، ܡܪܢ ܩܡ ܝܗܒܠܘܟ ܫܘܠܛܢܐ ܘܚܝܠܐ ܕܪܘܚܐ ܕܩܘܕܫܐ ܘܗܡܙܡܢ ܕܝܗ ܕܙܒܛܢܬ ܘܗܘܬ ܡܠܟܐ ܥܠ ܓܢܘܟ. ܒܐܡܪܐ ܝܠܗ ܓܘ ܟܬܒܐ ܕܡܬܠ̈ܐ، ܒܐܡܪܐ ܨܦܝܝ ܝܠܗ ܐܢܫܐ ܕܙܒܛܢ ܠܓܢܗ ܒܘܫ ܡܐ ܒܘܫ ܨܦܝܝ ܝܠܗ ܡܢ ܗܘܐ ܡܠܟܐ ܥܠ ܡܕܝܢܬܐ ܟܠܗ. ܝܥܢܝ ܙܒܛܢ ܠܓܢܘܟ ܗܘܝ ܡܠܟܐ، ܠܐ ܗܘܝ ܡܠܟܐ ܥܠ ܐܢܫ̈ܐ ܘܡܚܙܝ ܓܢܘܟ. ܠܐ ܗܡܢܝ ܐܚܘܢܘ̈ܬܢ ܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ ܒܐܘܪܚܐ ܕܚܝܘܬܐ ܕܢܕܝܪܘܬܐ، ܝܥܢܝ ܐܢܫܐ ܢܕܪ ܓܢܗ. ܘܐܗܐ ܐܘܪܚܐ ܕܢܕܝܪܘܬܐ، ܝܥܢܝ ܠܐ ܓܒܪ، ܒܥܝ ܚܝܐ ܩܐ ܓܢܗ، ܚܝܐ ܠܗ ܚܝܘܬܐ ܨܘܡܐ، ܠܐ ܗܡܢܝ ܒܕܐܗܐ ܡܢܕܝ. ܩܡܘ؟ ܣܒܒ ܠܐ ܚܙܐ ܠܗ ܡܢ ܟܬܒܐ ܩܕܝܫܐ ܘܐܘܪܚܐ ܕܢܕܝܪܘܬܐ ܐܢ ܐܬܚ ܗܡܙܡܚ ܠܗ، ܟܠܗ ܟܬܒܐ ܩܕܝܫܐ ܬܠܬܐ ܪܘܒܥܐ ܕܢܒܝ̈ܐ ܕܡܪܢ ܘܕܫܠܝܚ̈ܐ ܕܡܪܢ ܝܗܘܘ ܢܕܝܪ̈ܐ، ܠܐ ܝܗܘܘ ܓܒܝܪ̈ܐ. ܫܪܝ ܡܢ ܩܕܡܝܬܐ، ܒܬܪ ܐܬܐ ܠܗ ܐܪܡܝܐ ܠܐ ܝܗܘܐ ܓܒܝܪܐ، ܐܝܬ ܗܘܐ ܠܘܟ ܢܚܘܡ ܐܠܩܘܫܝܐ ܠܐ ܝܗܘܐ ܓܒܝܪܐ، ܐܝܬ ܗܘܐ ܠܘܟ ܐܠܝܐ ܠܐ ܝܗܘܐ ܓܒܝܪܐ، ܐܠܝܫܥ ܠܐ ܝܗܘܐ ܓܒܝܪܐ. ܐܢܝ ܟܠܗ ܠܐ ܝܗܘܘ ܓܒܝܪ̈ܐ ܣܒܒ ܒܠܝܓܐ ܝܗܘܘ ܦܘܠܚܢܐ ܕܐܠܗܐ. ܐܢܝ ܒܬܪ ܕܩܘܒܠ ܠܗܘܢ ܚܠܥܬܐ ܕܐܠܗܐ ܐܚܪܢܐ ܠܐ ܬܚܡܢ ܒܣ ܕܐܢܝ ܡܢܕܝܢ̈ܐ ܕܓܒܪܐ ܘܡܓܒܘܪܐ، ܐܝܟ ܕܡܪܢ ܐܡܝܪܗ ܒܓܘܪܝ ܘܡܓܒܪܝ ܘܒܐܟܠܝ ܘܒܫܬܝ ܘܒܙܒܢܝ ܘܒܙܒܢܝ ܒܬ ܐܬܝ ܠܗ ܗܘ ܝܘܡܐ ܐܝܟ ܓܢܒܐ. So ܚܝܘܬܐ ܕܢܙܝܪܘܬܐ ܠܐ ܝܠܗ ܐܬܝܬܐ ܡܢ ܐܕܝܘܡ، ܐܝܬ ܗܘܐ ܢܙܝܪܘܬܐ ܓܘ ܥܬܝܩܬܐ ܕܝܢܐ ܙܪܝܥܐ ܗܘܐ ܠܗ ܓܢܗ ܩܐ certain time. ܚܪܬܐ ܐܝܬܠܢ ܝܘܚܢܢ ܡܥܡܕܢܐ، ܠܐ ܝܗܘܐ ܓܒܝܪܐ، ܝܗܘܐ ܐܢܫܐ ܚܝܐ ܠܗ ܚܝܘܬܐ ܒܩܕܝܫܘܬܐ، ܘܡܪܢ ܩܡ ܚܩܪܗ ܐܡܝܪܗ ܠܐ ܝܠܗ ܗܘܝܐ ܡܢ ܒܟܬܬ̈ܐ ܒܘܫ ܓܘܪܐ ܡܢ ܡܪܝ ܝܘܚܢܢ ܡܥܡܕܢܐ. ܐܢܐ ܝܠܦܚ ܡܢܗ ܐܡܪܐ ܨܦܝܝ ܝܠܗ ܬܠܡܝܕܐ ܐܘܐ ܐܚ ܪܒܝܗ ܘܪܝܓܐ ܐܝܟ ܡܪܗ. ܠܐ ܝܠܦܚ ܡܪܢ. ܩܡܘ ܠܐ ܝܠܗ ܡܣܠܘܝܐ ܠܓܒܪܐ ܝܠܗ ܚܕ ܡܢܕܝ ܩܕܝܫܐ. ܐܝܢܐ ܐܝܬ ܚܘܒܐ ܒܬܪ ܕܚܙܐ ܠܢ ܦܪܨܘܦܐ ܕܡܪܢ ܐܚܪܢܐ ܚܘܒܢ ܗܘܐ ܠܗ ܩܐ ܡܪܢ ܒܘܫ ܪܒܐ ܡܢ ܚܝܘܬܢ، ܚܘܒܢ ܗܘܐ ܩܐ ܚܕ ܦܪܨܘܦܐ ܐܚܪܢܐ. ܐܝܟ ܡܪܝܡ ܡܓܕܠܝܬܐ ܝܗܘܐ ܢܩܒܐ ܙܢܝܬܐ ܦܘܠܛ ܠܗ ܡܢܗ ܫܒܥܐ ܫܐܕ̈ܐ. ܚܙܚ ܡܪܝܡ ܡܓܕܠܝܬܐ ܒܬܪ ܬܘܒ ܠܗ ܠܐ ܕܪܐ ܐܙܠ ܐܡܝܪܗ ܐܘ ܐܙܠ ܡܫܟܚܢܝ ܚܕ ܓܘܪܐ ܐܚܪܢܐ ܦܪܩܢ، ܒܬܪ ܕܝܕܥ ܠܗ ܩܐ ܡܪܢ ܐܚܪܢܐ ܗܘ ܚܘܒܐ ܕܡܪܢ ܩܡ ܡܩܕ ܠܗ ܠܒܗ. ܘܒܥܐ ܠܗ ܚܝܐ ܩܐ ܚܝܘܬܐ ܕܡܠܟܘܬܐ. ܡܪܬܐ، ܠܥܙܪ، ܐܦܣܩܘܦܐ ܩܕܡܝܐ ܕܩܘܒܪܘܣ. ܚܪܬܐ، ܡܪܝ ܦܘܠܘܣ ܫܠܝܚܐ ܐܡܪܐ ܨܦܝܝ ܝܠܗ ܟܠܘܟܘܢ ܗܘܝܬܘܢ ܐܝܟ ܕܝܝ ܕܠܚܡ. ܩܡܘ؟ ܣܒܒ ܐܡܪܐ ܗܘ ܕܓܒܪ ܦܠܚ ܘܒܟܟܚ ܕܡܪܕܐ ܒܟܬܗ. ܐܝܢܐ ܗܘ ܕܠܐ ܓܒܪ ܘܚܝܐ ܚܝܘܬܐ ܕܩܕܝܫܘܬܐ، ܓܪܓ ܗܘܐ ܡܩܘܕܫܐ ܪܘܚܢܐܝܬ ܘܦܓܪܢܐܝܬ ܩܐ ܐܠܗܐ ܒܚܝܐ. ܘܟܡܐ ܐܝܬ ܗܘܐ ܢܙܝܪ̈ܐ ܡܐܟ ܫܝܠܐ ܘܒܪܢܒܐ ܘܐܢܝ ܟܠܗ ܝܗܘܐ، ܘܪܒܐ ܡܢ ܫܠܝܚ̈ܐ، ܡܪܝ ܝܥܩܘܒ، ܐܚܐ ܕܡܪܢ ܝܗܘܐ ܐܢܫܐ ܠܐ ܓܒܝܪܐ. ܚܝܐ ܗܘܐ ܚܝܘܬܐ، ܐܡܪܐ ܝܘܣܝܦܘܣ ܩܝܣܪܝܐ ܐܡܪܐ ܝܠܗ ܚܝܐ ܝܠܗ ܚܝܘܬܐ ܒܩܕܝܫܘܬܐ ܒܨܘܡܐ. So ܠܐܟܐ ܚܝܘܬܐ ܕܕܒܚܬܐ ܕܓܢܗ ܘܬܟܪܝܣ ܐܝܬ ܗܘܐ ܡܢ ܩܕܡܝܬܐ. ܩܐ ܡܪܢ ܕܝܪܘܟ ܓܢܢ ܩܐ ܡܪܢ. ܡܪܝ ܐܦܪܝܡ ܪܒܐ ܝܗܘܐ ܡܠܦܢܐ، ܐܚܢܢ ܐܝܬ ܗܘܐ ܠܢ ܒܢܘܢ̈ܐ ܕܩܘܠܐ ܘܒܢܘܢ̈ܐ ܕܩܝܡܐ، ܣܒܒ ܒܠܝܓܐ ܝܗܘܐ ܡܟܪܘܙܐ ܗܡܙܡܢ ܕܐܠܗܐ ܘܒܚܝܐ ܚܝܘܬܐ ܕܩܕܝܫܘܬܐ ܘܗܡܙܡܢ ܕܐܠܗܐ ܒܣܦܪܐ ܠܡܠܟܘܬܐ ܕܝܗܘܐ ܒܐܬܝܐ، ܣܒܒ ܠܐ ܚܫܒ ܠܗܘܢ ܚܘܒܐ ܕܐܗܐ ܥܠܡܐ ܘܠܙܬܐ ܕܝܗ ܘܒܘܣܡܐ ܕܝܗ ܝܢܐ ܚܕ ܡܢܕܝ، ܐܝܢܐ ܣܒܒ ܒܣܦܪܐ ܝܠܗ ܠܡܠܟܘܬܐ ܕܐܠܗܐ ܘܒܗܝܡܢܘܬܐ ܘܒܡܘ، ܘܒܣܒܪܐ ܒܣܦܪܐ ܗܘܐ ܐܠܗ. ܘܒܡܪܝܟܬܐ ܕܒܝܢܐ. ܣܒܒ ܗܝܡܢܘܬܘܟ ܡܒܝܢܐ ܒܡܪܝܟܬܐ ܕܒܝܢܐ، ܗܘܬ ܡܪܝܟܢܐ ܕܒܝܢܐ. ܗܝ ܥܕܢܐ ܡܚܙܢܬ ܠܗ ܗܝܡܢܘܬܘܟ ܒܬܪܝ ܡܢܕܝܢ̈ܐ، ܡܪܝܟܬܐ ܕܒܝܢܐ ܘܡܫܬܡܥܢܘܬܐ. ܐܝܓܗ ܠܐ ܩܒܠܝ ܠܗܘܢ ܐܢܝ ܡܢܕܝܢ̈ܐ، anyway. ܥܕܬܐ، ܐܢܝ ܫܘܬܦܘܝܬ̈ܐ ܕܐܘܢܓܠܝ̈ܐ ܘܦܪܣܒܝܬܪܝ̈ܐ ܠܐ ܗܡܢܝ ܒܨܠܘܬܐ ܒܪܫ ܡܝ̈ܬܐ. ܝܐ ܐܡܪ ܩܡܘ ܨܠܚ ܐܚܢܢ ܒܪܫ ܡܝ̈ܬܐ؟ ܡܐ ܐܡܪܐ ܝܢܐ ܡܝ̈ܬܐ؟ ܐܢܬ ܒܩܪܝ ܠܗܘܢ ܡܝ̈ܬܐ. ܡܪܢ ܠܐ ܩܡ ܩܪܝ ܠܗܘܢ ܡܝ̈ܬܐ. ܡܪܢ ܩܡ ܩܪܝ ܠܗܘܢ ܡܫܢܝ̈ܐ. ܡܪܢ ܩܡ ܩܪܝ ܠܗܘܢ ܕܡܝܟ̈ܐ. ܐܡܝܪܗ ܩܐ ܠܥܙܪ ܕܡܝܟܐ ܝܠܗ، ܐܙܠܚ ܡܩܝܡܚ ܠܗ. ܠܐ ܦܘܪܡܝ ܠܗܘܢ ܬܠܡܝ̈ܕܐ. ܚܪܬܐ ܕܠܐ ܦܘܪܡܝ ܠܗܘܢ ܐܡܝܪܗ ܩܐ ܠܗ ܐܘܟܝ ܕܘܠܗ ܡܝܬܐ، ܩܕ ܦܪܡܝ. ܩܐ ܕܐܝܬ ܝܗܘܐ 12 ܫܢ̈ܐ ܕܡܪܢ ܒܪܬܐ ܕܝܐܝܪܘܣ ܕܝܠܗ ܩܡ ܡܩܝܡ ܠܗ، ܠܐ ܩܡ ܩܪܝ ܠܗ ܡܝܬܐ. ܐܡܝܪܗ ܕܡܟܬܐ ܝܠܗ، ܓܚܟ ܠܗܘܢ ܒܝܗ، ܐܡܝܪܗ ܕܡܟܬܐ ܝܠܗ. ܩܡ ܠܗܘܢ ܓܚܟܐ ܒܝܗ. ܡܪܢ ܚܕܐ ܠܗ ܐܝܓܗ ܕܓܚܟ ܠܗܘܢ ܒܝܗ، ܩܡܘ؟ ܣܒܒ ܝܗܒ ܠܗܘܢ ܣܗܕܘܬܐ ܕܐܗܐ ܢܩܒܐ ܝܠܗ ܡܝܬܐ. ܘܐܚܟܝ ܓܘ ܐܝܕܬܐ ܕܡܪܢ ܚܝܬܐ ܝܠܗ. ܣܒܒ ܒܗܝܡܢܘܬܐ ܒܬ ܩܡ ܡܩܝܡ ܠܗ. ܒܗܝܡܢܘܬܐ ܐܡܝܪܗ ܗܡܢ ܘܒܬ ܒܣܡܐ. ܒܬܪ ܕܡܛܐ ܠܗ ܬܡܐ، ܐܝ ܒܪܬܐ ܡܝܬܐ ܘܩܡ ܡܩܝܡ ܠܗ، ܐܡܝܪܗ ܩܡܘ ܝܬܘܢ ܒܟܝܐ؟ ܐܡܝܪܗ ܐܝ ܒܪܬܐ ܕܡܟܬܐ ܝܠܗ. ܩܡܘ؟ ܣܒܒ ܡܪܢ ܝܠܗ ܩܝܡܬܐ ܒܓܢܗ. ܐܢ ܐܕܝܘܡ ܝܘܡܐ ܒܬܪ ܕܗܘܡܢܢ ܐܚܢܢ ܒܡܪܢ ܘܩܘܒܠ ܠܢ ܗܡܙܡܢ ܕܐܠܗܐ ܘܩܘܒܠ ܠܢ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܚܝܘܬܢ، ܘܐܢܬ ܐܡܪܬ ܠܝ ܐܢܝ ܕܝܢܐ ܫܢܘܝܐ ܡܐܟܐ ܡܝܬܐ ܝܢܐ، ܐܢܬ ܗܠ ܠܐ ܗܘܡܢܐ ܒܩܝܡܬܐ ܕܡܪܢ ܗܡ. ܐܡܪܬ ܩܡܘ ܨܠܚ ܐܚܢܢ ܒܘܬ ܚܛܪ ܕܐܢܝ ܡܝ̈ܬܐ؟ ܡܢܕܝ ܩܕܡܝܐ ܐܚܢܢ ܓܘ ܛܟܣܐ ܕܥܢܝܕ̈ܐ ܠܐ ܨܠܚ ܒܘܬ ܚܛܪ ܕܥܢܝܕ̈ܐ ܐܚܟܝ ܐܢܝ ܕܝܢܐ ܫܘܢܝܐ ܡܢ ܕܐܗܐ ܥܠܡܐ. ܐܠܐ ܨܠܚ ܕܝܗܒܠ ܠܢ ܡܪܢ ܩܕܡܝܬܐ ܬܝܒܘܬܐ، ܡܢܕܝ ܬܪܝ ܐܝ ܫܒܚܚ ܘܚܩܪܚ ܘܝܗܒܚ ܫܘܒܚܐ ܥܠ ܡܪܢ ܕܩܡ ܝܗܒܠ ܠܢ ܗܝܒܝ ܕܩܝܡܬܐ ܡܢ ܒܬܪ ܕܡܟܬܢ ܙܒܢܢܝܬܐ. ܐܝ ܕܡܟܬܐ ܙܒܢܢܝܬܐ، ܕܡܟܬܐ ܝܠܗ ܣܒܒ ܩܝܡܚ ܐܚܢܢ. ܩܡܘ ܩܪܚ ܠܗ ܡܘܬܐ؟ ܡܘܬܐ ܐܒܕܝܢܝܐ ܝܠܗ. ܐܝܢܐ ܡܘܬܐ ܐܒܕܝܢܝܐ ܗܘ ܬܘ ܥܕܢܐ ܕܝܘܢ، ܐܝܓܗ ܕܪܘܚܐ ܒܬ ܦܪܫܐ ܐܚܪܢܐ ܡܢ ܐܠܗܐ، ܗܘ ܩܪܝܬܘܢ ܡܘܬܐ. ܐܢܝ ܝܢܐ ܕܡܝܟ̈ܐ. ܡܝ̈ܬܐ ܕܫܟܝ ܘܡܬܥܝܪ̈ܐ، ܡܝ̈ܬܐ ܕܝܢܐ ܕܡܝܟ̈ܐ ܒܬ ܩܝܡܝ. ܐܢܝ ܒܬ ܩܝܡܝ ܘܥܡ ܡܪܢ ܝܢܐ، ܣܒܒ ܗܘܡܢܐ ܝܢܐ ܒܡܪܢ. ܐܡܪܐ ܡܠܬܐ ܕܩܘܒܠ ܠܘܟ ܪܘܚܐ ܕܐܠܗܐ ܕܝܠܗ ܓܘܘܟ، ܦܓܪܐ ܘܕܡܐ ܕܡܪܢ، ܐܢܝ ܒܬ ܡܩܝܡܝ ܠܘܟ ܝܘܡܐ ܐܚܪܝܐ ܘܝܢܐ ܚܝ̈ܐ. ܐܚܢܢ ܨܠܚ ܡܪܢ ܥܒܕ ܪ̈ܚܡܐ، ܐܝܟ ܕܨܠܚ ܒܘܬ ܚܛܪ ܕܡܪ̈ܢܐ ܛܠܒܚ ܡܪܢ ܒܣܡ ܠܗܘܢ، ܐܘܦ ܙܐ ܨܠܚ ܒܘܬ ܚܛܪ ܕܡܪܢ ܕܥܒܕ ܪ̈ܚܡܐ ܥܠܢ ܝܘܡܐ ܕܕܝܘܢ ܘܦܚܠ ܠܗܘܢ ܚܛܝ̈ܬܐ ܕܐܢܝ ܕܫܘܢܝ ܠܗܘܢ ܙܐ. ܣܒܒ ܕܝܘܢ ܕܡܪܢ ܝܠܗ، ܠܐ ܝܠܗ ܒܟܝܦܢ. ܚܪܬܐ ܡܪܢ ܗܘ ܡܩܛܥ ܠܗ، ܐܢ ܐܗܐ ܐܢܫܐ ܒܠܟܐ ܒܘܬ ܚܛܪܗ ܓܘ ܝܘܡܐ ܕܫܘܢܝܐ ܕܝܗ 10 ܓܢܬ̈ܐ ܬܘܒ ܠܗܘܢ ܕܥܪ ܠܗܘܢ ܟܣ ܐܠܗܐ. ܠܐ ܝܘܬ ܒܚܫܒܐ ܫܘܢܝܐ ܕܐܗܐ ܐܢܫܐ ܗܘܐ ܠܗ ܩܐ ܚܩܪܐ ܕܐܠܗܐ ܘܐܡܝܪܗ ܡܪܢ ܗܘ ܕܚܩܪ ܠܗ، ܗܘ ܕܦܝܫ ܠܗ ܚܩܝܪܐ ܡܪܢ ܒܝܗ ܥܠ ܐܪܥܐ ܒܬ ܚܩܪ ܠܗ ܐܘܦ ܓܘ ܫܡܝܐ ܒܬ ܗܘܐ ܚܩܝܪܐ ܥܡܗ. So ܐܢ ܒܘܬ ܚܛܪ ܕܐܗܐ ܐܢܫܐ ܦܝܫ ܠܗ ܚܩܝܪܐ ܘܝܗܒ ܠܗ ܫܘܒܚܐ ܠܡܪܢ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܩܐ ܝܘܡܐ ܕܫܒܩܬܘܟܘܢ ܘܦܠܛܬܘ، ܡܪܝ ܦܛܪܘܣ ܒܐܡܪܐ ܒܝܘܡܐ ܕܫܒܩܬܘܟܘܢ ܦܠܛܬܘܟܘܢ ܬܟܪܝ ܠܘܟܘܢ، ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܘܐܡܪܝ ܐܗܐ ܐܢܫܐ ܝܗܘܐ ܛܒܐ. ܕܐܟܝ ܒܝܕܥܝ ܛܒܐ؟ ܬܐ ܣܒܒ ܚܝܐ ܝܘܬ ܗܝܡܢܘܬܐ ܨܪܬ ܓܘ ܚܝܘܬܘܟ، ܗܡܙܡܢ ܕܡܪܢ، ܝܗܒܐ ܝܘܬ ܚܩܪܐ، so ܦܝܫܬ ܚܩܝܪܐ ܥܡ ܡܪܢ. So ܐܘܐ ܠܐ ܝܠܗ ܡܝܬܐ. ܡܝܬܐ ܝܢܐ ܩܐ ܕܐܢܝ ܕܠܐ ܝܢܐ ܗܘܡܢܐ ܒܩܝܡܬܐ. ܐܢ ܝܠܗ ܡܝܬܐ ܝܢܐ ܬܕܘܪܚ ܟܬܒܢ ܘܐܬܘܚ ܓܘ ܒܝܬܚ، ܐܝܢܐ ܐܢܝ ܡܝܬܐ ܝܢܐ، ܐܚܢܢ ܩܡܘ ܐܬܘܚ ܓܫܩܚ ܡܘܚܐ؟ No، ܠܐ ܝܢܐ، ܐܢܝ ܝܢܐ ܚܝ̈ܐ. ܘܐܚܢܢ ܗܝܟ ܝܘܡܐ ܠܐ ܨܠܚ ܘܛܠܒܚ ܡܢ ܡܝܬܐ ܘܡܢ ܫܘܢܝܐ. ܐܚܢܢ ܟܐ ܨܠܚ ܘܟܐ ܫܒܚܚ ܠܡܪܢ، ܟܐ ܐܡܪܚ ܒܨܠܘ̈ܬܐ ܕܩܕܝܫ̈ܘܟ، ܒܨܠܘ̈ܬܐ ܕܐܢܝ ܕܣܒܒ ܝܢܐ ܚܝ̈ܐ ܥܡ ܡܪܢ. ܠܐ ܝܬܘܢ ܗܡܘܢܐ ܝܢܐ ܚܝ̈ܐ، ܐܚܢܘܟܘܢ ܠܐ ܝܬܘܢ ܗܘܡܢܐ ܒܩܝܡܬܐ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ. ܒܐܡܪܐ ܠܐ ܗܘܝܬܘܢ ܐܝܟ ܕܐܢܝ ܕܝܢܐ ܕܠܐ ܗܝܒܝ، ܠܐ ܒܟܝܬܘܢ. ܩܡܘ ܠܐ ܒܐܡܪܐ ܡܪܝ ܦܘܠܘܣ ܠܐ ܒܟܝܬܘܢ ܓܘ ܬܣܠܘܢܝܩܝ̈ܐ، ܠܐ ܒܟܝܬܘܢ، ܠܐ ܗܘܝܬܘܢ ܐܝܟ ܐܢܫ̈ܐ ܚܢܦ̈ܐ؟ ܣܒܒ ܐܢܝ ܐܢܫ̈ܐ ܠܐ ܝܢܐ ܡܝܬܐ، ܝܢܐ ܫܘܢܝܐ. ܒܐܡܪܐ ܐܠܗܐ، ܐܠܗܐ ܕܐܒܪܗܡ ܝܠܗ ܘܐܝܣܚܩ ܝܗܘܐ، ܐܠܗܐ ܠܐ ܝܠܗ ܐܠܗܐ ܕܡܝܬܐ، ܝܠܗ ܐܠܗܐ ܕܚܝ̈ܐ. ܩܡܘ ܐܡܝܪܐ ܩܐ ܙܕܘܩܝ̈ܐ ܕܠܐ ܗܡܢܝ ܗܘܘ ܒܩܝܡܬܐ؟ So ܠܐ ܗܘܝܬܘܢ ܐܝܟ ܙܕܘܩܝ̈ܐ. ܐܚܟܝ مشكلة ܡܘ ܝܠܗ؟ ܡܪ ܠܘܬܪ ܗܕܟܐ ܐܡܝܪܗ، so ܐܢܝ ܒܓܘܓܝ ܠܣܦܝܢܘܬܐ ܕܡܪ ܠܘܬܪ ܢܒܝܐ ܕܝܗ. ܠܝܬ ܠܗ ܫܘܠܐ ܒܐܘܢܓܠܝܘܢ ܡܘ ܝܠܗ ܒܐܡܪܐ ܘܕܐܓܪ̈ܝܬܐ. ܠܐ ܡܝܩܪܝ ܠܩܕܝܫ̈ܐ، ܠܐ، ܠܐ ܡܝܩܪܝ. ܝܕܥܬ ܩܡܘ ܠܐ ܡܝܩܪܝ؟ ܟܐ ܐܡܪܝ ܠܐ، ܐܢܝ ܝܢܐ ܡܝܬܐ. ܠܐ ܡܝܩܪܝ، ܐܢ ܝܢܐ ܐܢܝ ܡܝܬܐ، ܬܐ ܚܙܚ ܐܢܝ ܩܕܝܫ̈ܐ ܕܐܟܝ ܒܩܪܝܐ ܩܕܝܫ̈ܐ. ܩܕܝܫ̈ܐ ܡܘܕܝ ܝܢܐ؟ ܒܐܡܪܐ ܦܐܫ ܡܩܘܕܫܐ ܫܡܘܟ، ܗܘܝܡܘܢ ܩܕܝܫ̈ܐ ܡܪܝܐ ܐܠܗܐ. ܒܐܡܪܐ ܝܠܗ ܡܪܝܐ ܐܠܗܐ ܗܘܝܡܘܢ ܩܕܝܫ̈ܐ ܐܝܟ ܕܝܘܢ ܐܢܐ ܩܕܝܫܐ. So ܐܢ ܐܢܝ ܠܐ ܒܬ ܩܪܬ ܠܗܘܢ ܩܕܝܫ̈ܐ، ܐܢܬ ܡܢܕܝ ܩܕܡܝܐ ܝܠܗ ܗܡܙܡܢ ܕܥܠܬܗܘܢ. ܐܢܝ ܝܢܐ ܡܩܘܕܫܐ ܝܕܥܬ ܩܡܘ؟ ܣܒܒ ܠܐ ܝܢܐ ܐܢܝ ܕܝܢܐ ܩܕܝܫ̈ܐ ܒܓܢܗ، ܐܝܢܐ ܒܚܝܠܐ ܕܫܦܩܬ ܡܕܒܪܢܘܬܐ ܐܠܗܝܬܐ ܕܦܠܚ ܠܗ ܓܘܗ ܒܚܝܠܐ ܕܪܘܚܐ ܕܩܘܕܫܐ، ܦܠܚ ܠܗܘܢ ܒܗܡܙܡܢ ܘܦܝܫ ܠܗܘܢ ܡܩܘܕܫܐ ܦܓܪܢܐܝܬ ܘܪܘܚܢܐܝܬ. ܡܢ ܗܕܟܐ ܦܝܫ ܠܗܘܢ ܩܪܝܐ ܩܕܝܫ̈ܐ. ܩܕܝܫܘܬܐ ܠܐ ܝܠܗ ܚܕ level، ܝܠܗ ܦܨܘܠܝܬܐ. ܒܬܪ ܕܥܡܕܐ ܦܝܫܬ ܩܕܝܫܐ ܐܢܬ. ܒܫܩܠܐ ܦܓܪܐ ܘܕܡܐ ܕܡܪܢ ܦܝܫܬ ܩܕܝܫܐ. ܒܚܝܐ ܝܘܬ ܗܡܙܡܢ ܕܐܠܗܐ ܓܘ ܚܝܘܬܘܟ، ܒܣܩܐ ܝܘܬ ܕܪܓܐ ܕܩܕܝܫܘܬܘܟ. ܘܡܫܒܘܚܐ ܝܘܬ ܡܪܝܐ ܘܡܨܠܘܝܐ ܝܘܬ ܦܐܫ ܗܡܫܐ ܫܡܐ ܕܡܪܝܐ ܐܠܗܐ ܡܩܘܕܫܐ ܒܝܢ. ܩܡܘ ܡܪܝܐ ܐܠܗܐ ܣܢܝܩܐ ܝܠܗ ܕܐܢܬ ܩܕܫܬ ܠܗ، ܗܘ ܡܩܘܕܫܐ ܫܡܘܟ، ܣܢܝܩܐ ܝܠܗ ܐܢܬ ܐܡܪܬ ܠܗ ܐܢܬ ܩܕܝܫܐ ܝܘܬ، ܝܐ ܡܪܝܐ ܐܠܗܐ ܝܠܗ ܩܕܝܫܐ ܘܩܕܝܫܘܬܐ ܟܐ ܦܠܛܐ ܡܢ ܩܕܝܫܐ. So ܗܘ ܝܗܒܠ ܠܢ. ܘܐܝܐ ܩܕܝܫܘܬܐ ܡܘܕܝ ܝܠܗ؟ ܝܠܗ ܡܠܬܐ ܕܐܠܗܐ ܘܪܘܚܐ ܕܐܠܗܐ. ܒܪܙܝܘܬܐ ܕܒܒܐ ܕܝܗܒܠܗ ܩܐ ܒܪܢܫܐ. ܐܢܝ ܕܚܝܝ، ܐܝܟ ܕܝܠܗ ܒܐܡܪܐ ܒܪ ܣܝܪܐ، ܝܢ ܚܟܡܬܐ ܕܫܠܝܡܘܢ ܒܐܡܪܐ ܝܠܗ، ܐܢܝ ܕܚܝܝ، ܐܢܝ ܕܢܛܪܝ ܒܩܕܝܫܘܬܐ ܠܡܢܕܝ ܕܝܠܗ ܩܕܝܫܐ، ܦܝܫܐ ܝܗܒܠܬܐ ܐܠܗ ܣܗܕܘܬܐ ܕܩܕܝܫ̈ܐ ܝܢܐ. ܝܥܢܝ ܡܘ؟ ܐܢܝ ܕܢܛܪܝ ܠܗܡܙܡܢ ܕܐܠܗܐ ܒܡܫܬܡܥܢܘܬܐ ܘܦܠܚܝ ܒܝܗ، ܦܝܫܐ ܝܗܒܠܬܐ ܐܠܗ ܣܗܕܘܬܐ ܕܩܕܝܫ̈ܐ ܝܢܐ. ܐܝܐ ܝܠܗ ܩܕܝܫܘܬܐ، ܠܐ ܥܒܕܝܬܘܢ too complicated. ܐܢܝ ܝܢܐ ܚܝ̈ܐ ܘܩܕܝܫ̈ܐ. ܐܢ ܓܢܒܐ ܝܠܗ ܚܝܐ ܥܡ ܡܪܢ، ܡܪܢ ܐܡܝܪܗ ܩܐܠܗ ܐܕܝܘܡ ܥܡܝ ܒܬ ܗܘܝܬ ܦܪܕܝܣܐ، ܕܐܟܝ ܒܐܡܪܐ ܩܐ ܕܐܢܝ ܩܕܝܫ̈ܐ ܡܝܬܐ ܝܢܐ؟ ܕܐܡܪܬ ܠܝ ܓܢܗ ܩܕܝܫ̈ܐ ܝܢܐ ܩܘܝܣܐ ܝܢܐ، ܝܢܐ ܓܘ ܚܕ ܕܘܟܬܐ، ܠܐ ܝܢܐ ܒܟܠ ܕܘܟܬܐ. ܗܐ، ܐܝܢܐ ܐܚܢܢ ܝܕܥܚ ܪܘܚܐ ܕܐܠܗܐ ܝܠܗ ܒܟܠ ܕܘܟܬܐ، ܠܐ ܝܠܗ؟ ܟܐ ܗܡܢܬ ܝܘܬ ܪܘܚܐ ܕܩܘܕܫܐ ܝܠܗ ܒܟܠ ܕܘܟܬܐ؟ ܕܐܡܪܬ ܠܝ ܗܐ، ܗܡܢܢ. ܪܒܐ ܨܦܝܝ. ܓܘ ܕܐܢܝ ܦܪ̈ܨܘܦܐ ܕܫܘܢܝ ܠܗܘܢ ܐܝܬ ܪܘܚܐ ܕܩܘܕܫܐ؟ ܕܐܡܪܬ ܗܐ، ܐܝܬ ܪܘܚܐ ܕܩܘܕܫܐ. ܝܥܢܝ ܚܝ̈ܐ ܝܢܐ. ܐܝܐ ܡܙܒܛܐ ܝܢܐ ܚܝ̈ܐ، ܠܐ ܝܢܐ ܡܝܬܐ، ܝܢܐ ܥܡ ܡܪܢ ܓܘ ܦܪܕܝܣ. So، ܐܝܓܗ ܕܝܘܢ ܨܠܘܝܐ ܐܢܐ، ܡܢܝ ܝܠܗ ܨܠܘܝܐ ܓܘܢ؟ ܡܪܝ ܦܘܠܘܣ ܒܐܡܪܐ ܪܘܚܐ ܕܩܘܕܫܐ ܝܠܗ ܨܠܘܝܐ ܓܘܢ، بأنات لا تنطق، تشفع فينا بأن الروح يشفع في القديسين ܒܐܡܪܐ ܝܠܗ. ܘܒܐܡܪܐ ܠܐ ܝܬܘܢ ܒܝܕܥܝܐ ܩܕܝܫ̈ܐ ܒܬ ܕܝܢܝ ܠܐܪܥܐ؟ ܘܚܪܬܐ ܒܐܡܪܐ ܝܠܗ ܕܘܟܪܢܐ ܕܩܕܝܫ̈ܐ، ܕܘܟܪܢܐ ܕܙܕܝܩܐ ܠܒܘܪܟܬܐ، ܝܩܝܪܘ ܒܥܝܢܐ ܕܡܪܝܐ ܡܘܬܐ ܕܙܕܝܩܐ. ܡܝܘܩܪܐ ܝܠܗ ܒܥܝܢܐ ܕܡܪܝܐ ܡܘܬܐ ܕܚܕ ܐܢܫܐ ܙܕܝܩܐ، ܚܕ ܐܢܫܐ ܝܠܗ ܙܕܝܥܢܐ ܕܐܠܗܐ. ܐܢ ܒܥܝܢܐ ܕܡܪܝܐ ܡܝܘܩܪܐ ܝܠܗ، ܟܡܐ ܒܘܫ ܪܒܐ ܒܪܢܫܐ ܓܪܓ ܡܝܩܪܝ ܠܗ ܐܗܐ ܙܕܝܩܐ ܕܝܠܗ ܫܢܘܝܐ، ܘܝܗܒܝ ܚܩܪܐ ܠܐܠܗܐ ܘܫܒܚܝ. So ܐܢܝ ܩܕܝܫ̈ܐ ܐܕܝܘܡ ܝܘܡܐ ܝܢܐ ܚܝ̈ܐ ܘܐܝܬ ܓܘܗ ܪܘܚܐ ܕܩܘܕܫܐ ܡܚܡܪܐ ܝܠܗ. ܐܢ ܝܢ ܐܢܐ ܨܠܘܝܐ ܒܪܘܚܐ ܕܩܘܕܫܐ ܘܐܘܢ ܐܝܬ ܓܘܗ ܪܘܚܐ ܕܩܘܕܫܐ، ܪܘܚܐ ܕܩܘܕܫܐ ܡܡܛܝܐ ܠܗ ܨܠܘܬܐ ܩܐܠܗ. ܐܢܐ ܗܡܘܢܐ ܡܕܟܐ. ܐܝܟ ܕܝܬ ܗܡܙܡܬ ܨܠܘܬܐ ܘܡܬܬ ܬܠܬܐ ܓܢܬ̈ܐ all in the same line، ܘܣܪܬܘܟܘܢ ܝܠܗ ܚܕ شبكة ܝܠܗ ܣܪܬܘܟܘܢ، ܚܕ line ܝܠܗ ܣܝܪܘܟܘܢ. ܟܡܐ ܒܘܫ ܪܒܐ ܪܘܚܐ ܕܩܘܕܫܐ ܐܝ ܕܝܠܗ ܪܘܚܐ ܕܐܠܗܐ، ܕܝܠܗ ܣܪܬܐ ܟܠܗ ܡܗܘܡܢ̈ܐ، ܘܡܫܒܘܚܐ ܝܠܗ ܘܡܠܘܦܐ ܝܠܗ ܠܦܘܡܐ ܕܡܗܘܡܢ̈ܐ ܫܪܝܪ̈ܐ، ܕܩܘܒܠ ܠܗܘܢ ܗܝܡܢܘܬܐ ܣܪܣܬ ܚܕ ܓܗܐ. ܡܠܘܦܐ ܝܠܗ، ܡܪܐ ܕܩܐܠܝ ܐܢܬ ܒܬ ܐܬܝ، ܡܪܐ ܩܐܠܝ ܠܐ ܫܡܥ ܘܠܐ ܝܕܥ ܘܥܒܕܘܬ ܐܝܟ ܐܢܫ̈ܐ ܡܝܬ̈ܐ. ܐܢܬ ܠܐ ܝܘܬ ܗܘܡܢܐ ܠܐ ܒܩܝܡܬܐ ܠܐ ܒܗܡܙܡܢ ܕܡܪܢ، ܘܠܐ ܒܗܝܟ ܡܢܕܝ ܕܝܠܗ ܡܠܘܦܐ ܐܓܪ̈ܝܬܐ. ܐܚܢܢ ܠܐ ܡܨܠܚ ܩܐ ܩܕܝܫ̈ܐ، ܘܠܐ ܣܓܕܚ ܩܐ ܩܕܝܫ̈ܐ. ܐܚܢܢ ܡܨܠܚ ܩܐ ܡܪܝܐ ܐܠܗܐ، ܐܡܪܚ ܒܨܠܘ̈ܬܐ ܕܐܢܝ ܩܕܝܫ̈ܘܟ، ܐܢܝ ܕܝܢܐ ܥܒܝܕܐ ܪܙܝܘܬܘܟ، ܐܚܢܢ ܠܐ ܚܫܝܚܐ. ܘܒܐܡܪܐ ܝܠܗ ܡܪܝ ܦܘܠܘܣ ܨܠܝܡܘܢ ܚܕ ܒܘܬ ܚܛܪ ܕܗܘ ܐܚܪܢܐ ܩܕ ܒܣܡܝܬܘܢ. So ܐܢ ܒܬܪ ܕܐܢܝ ܟܠ ܡܢܕܝܢ̈ܐ ܠܐ ܒܥܝܬ ܗܡܢܬ، ܐܝ ܒܟܝܦܘܟ ܝܠܗ ܥܙܝܙܝ. ܘܐܢܝ ܝܢܐ ܐܚܘܢܘ̈ܬܐ، ܡܚܒ ܠܐܚܘܢܘܟ ܐܝܟ ܓܢܘܟ. ܐܢܝ ܝܢܐ ܦܓܪܐ ܕܡܪܢ، ܓܘܫܡܐ ܕܡܪܢ ܝܠܗ، ܥܕܬܐ ܝܠܗ ܐܝܐ. ܐܕܝܘܡ ܝܘܡܐ ܒܥܝܬ ܐܡܪܬ ܚܕ ܦܓܪܐ ܕܡܪܢ ܡܝܬܐ ܝܠܗ ܘܚܕ ܦܓܪܐ ܕܡܪܢ ܗܠܐ ܚܝܐ ܝܠܗ. ܝܢ ܦܓܪܐ ܕܡܪܢ، ܐܢ ܡܪܢ ܚܝܐ ܝܠܗ، ܝܥܢܝ ܟܠܗ ܚܝܐ ܝܢܐ. ܣܒܒ ܐܠܗܐ ܝܠܗ ܐܠܗܐ ܕܚܝ̈ܐ ܠܐ ܕܡܝ̈ܬܐ. So please ܠܐ ܥܒܪܝܬܘܢ ܒܕܘܪܫܐ ܓܘ ܕܐܢܝ ܡܢܕܝܢ̈ܐ، ܣܒܒ ܠܐ ܗܡܙܡܝܬܘܢ ܒܣ ܡܢܕܝܢ̈ܐ ܠܐ ܦܪܡܝܬܘܢ ܒܓܢܘܟܘܢ، ܦܫܩܝܬܘܢ ܡܢܕܝܢ̈ܐ ܠܐ ܦܪܡܝܬܘܢ ܒܓܢܘܟܘܢ. ܡܠܟܐ ܕܘܝܕ ܒܓܢܗ ܡܝܘܩܪܗ ܠܐܢܫ̈ܐ ܕܓܒܥܘܢ، ܕܝܗܘܐ ܕܐܬܐ ܠܗܘܢ ܫܩܠ ܠܗܘܢ ܠܦܓܪܐ ܕܡܠܟܐ ܫܐܘܠ، ܩܡ ܝܩܪܝ ܠܗ ܘܩܡ ܛܡܪܝ ܠܗ. ܥܒܕ ܠܗܘܢ ܬܥܙܝ ܐܠܗ، ܘܝܕܥܚ ܪܒܐ ܕܘܟܢ̈ܐ ܥܒܕ ܠܗܘܢ ܬܥܙܝ ܥܠ ܕܐܢܝ ܕܝܢ ܫܘܢܝ ܠܗܘܢ. ܬܥܙܝ ܐܝܬ ܗܘܐ، ܥܒܕ ܠܗܘܢ ܬܥܙܝ ܥܠ ܣܛܦܢܘܣ ܒܬܪ ܕܫܘܢܝ ܠܗ، ܣܛܦܢܘܣ ܣܗܕܐ ܩܕܡܝܐ. ܥܒܕ ܠܗܘܢ ܬܥܙܝ ܥܠ ܡܪܢ ܒܬܪ ܕܫܘܢܝ ܠܗ ܒܬܠܬܐ ܝܘܡܢ̈ܐ، ܕܡܪܝܡ ܡܓܕܠܝܬܐ ܒܟܝܐ ܝܗܘܐ ܩܡ ܕܗܘ ܩܒܪܐ ܕܡܪܢ ܒܛܠܒܐ ܪ̈ܚܡܐ. ܗܘܡܢܬܐ ܝܗܘܐ ܒܝܗ ܘܒܥܝܐ ܗܘܐ ܠܗ، ܝܬܝܐ ܡܢ ܚܘܒܐ. ܫܩܠ ܠܗܘܢ ܝܘܣܦ ܕܪܘܡܬܐ ܘܢܝܩܕܝܡܘܣ ܠܦܓܪܐ ܕܡܪܢ ܘܩܡ ܡܫܡܫܝ ܠܗ ܒܚܢܛܐ ܘܪܝܚܐ ܒܣܝܡܐ ܘܩܡ ܡܬܝ ܠܗ ܓܘ ܟܬܢܐ. ܐܢܝ ܟܠܗ ܝܠܗ ܡܝܩܪܬܐ. ܩܡܘ؟ ܣܒܒ ܐܗܐ ܦܓܪܐ ܐܝܬ ܓܘܗ ܗܡܙܡܢ ܕܐܠܗܐ ܘܐܝܬ ܓܘܗ ܪܘܚܐ ܕܐܠܗܐ. ܐܢ ܦܓܪܐ ܕܐܠܝܫܥ ܡܘܩܡ ܠܗ ܡܝ̈ܬܐ ܓܘ ܥܬܝܩܬܐ، ܟܡܐ ܒܘܫ ܪܒܐ ܦܓܪܐ ܐܚܢܢ ܕܩܘܒܠ ܠܢ ܪܘܚܐ ܕܩܘܕܫܐ ܘܗܡܙܡܢ ܕܐܠܗܐ ܘܝܠܢ ܦܓܪܐ ܡܢ ܦܓܪܗ ܘܕܡܐ ܡܢ ܕܡܗ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܙܐ. ܒܐܡܪܐ ܕܩܐܠܝ ܩܡܘ ܡܨܠܚ ܒܘܬ ܚܛܪ ܕܐܢܝ ܕܝܢܐ ܫܘܢܝܐ؟ ܣܒܒ ܡܝܘܩܪܐ ܝܢܐ ܓܘ ܥܝܢܐ ܕܐܠܗܐ. ܘܒܐܡܪܐ ܕܟܪܐ ܕܙܕܝܩܐ ܠܒܘܪܟܬܐ، ܐܢܐ ܐܝܓܗ ܕܬܟܪܢ ܠܗܘܢ ܐܢܝ ܩܕܝܫ̈ܐ ܫܩܠܢ ܒܘܪܟܬܐ ܕܐܟܝ؟ ܩܕܡܝܬܐ ܫܒܚܢ ܠܐܠܗܐ. ܒܕܐܝܐ ܫܒܚܬܝ ܠܐܠܗܐ ܘܡܣܩܬܐ ܕܫܘܒܚܐ ܘܗܠܠܘܝܐ ܕܝܝ، ܐܢܐ ܩܒܠܢ ܒܘܪܟܬܐ. ܡܢܕܝ ܕܬܪܝ، ܡܝܩܘܪܐ ܝܘܢ ܠܓܘܫܡܐ ܕܡܪܢ، ܐܗܐ ܚܕ ܦܪܨܘܦܐ ܝܗܘܐ ܚܕ ܡܢ ܓܘܫܡܐ ܕܡܪܢ، ܒܬܟܪܐ ܝܘܢ. ܡܢܕܝ ܕܬܠܬܐ، ܒܝܠܦܐ ܝܘܢ ܡܢ ܚܝܘܬܐ ܕܓܘܓܢ ܐܝܟ ܕܝܗ. ܕܐܟܝ ܐܢܝ ܓܘܓ ܠܗܘܢ ܓܘ ܚܝܘܬܐ ܕܩܕܝܫܘܬܐ ܘܦܠܚ ܠܗܘܢ ܦܘܠܚܢ̈ܐ ܩܐ ܚܩܪܐ ܕܐܠܗܐ. ܡܢ ܗܕܟܐ ܐܡܝܪܗ ܡܪܢ ܒܚܙܝ ܦܘܠܚܢ̈ܘܟܘܢ ܛܒ̈ܐ ܒܫܒܚܝ ܠܒܒܘܟܘܢ. ܦܝܫ ܒܝܠܗ ܗܕܟܐ ܒܬܪ ܕܫܢܝܬܘܢ، ܒܬܪ ܕܗܘܝܬܘܢ ܥܠ ܐܪܥܐ ܘܒܬܪ ܕܫܢܝܬܘܢ ܬܟܪܝ ܠܘܟܘܢ. ܘܕܟܪܐ ܕܙܕܝܩܐ ܠܒܘܪܟܬܐ ܐܝܟ ܕܝܠܗ ܡܚܙܘܝܐ ܟܬܒܐ ܕܡܬܠ̈ܐ ܙܐ. ܒܢܝܢܐ ܕܥܕܬܐ. ܝܐܡܪܝ ܥܕܬܐ ܠܐ ܝܠܗ ܐܢܢܩܝܬܐ. ܝܥܢܝ ܡܘ ܒܢܝܢܐ ܝܠܗ ܓܘܫܡܐ ܕܡܫܝܚܐ ܪܒܐ ܨܦܝܝ. ܘܥܕܬܐ ܩܕܡܝܬܐ ܡܢ ܐܢܢܩܝܘܬܐ ܝܗܘܐ ܕܗܘ ܪܙܐ ܓܘ ܒܬܘܢ̈ܐ ܡܢ ܐܢܢܩܝܘܬܐ، ܒܣ ܐܕܝܘܡ ܝܘܡܐ ܩܡ ܗܘܝ ܠܗ. ܒܐܡܪܐ ܓܘ ܕܗܝ، ܡܪܝܐ ܐܠܗܐ ܒܐܡܪܐ ܓܘ ܕܗܝ ܕܘܟܬܐ ܠܐ ܡܩܪܒܬ ܠܗ ܕܒܚܘܟ، ܒܐܡܪܐ ܓܘ ܥܬܝܩܬܐ ܠܐ ܡܩܪܒܬ ܠܗ ܕܒܚܘܟ ܘܡܢܕܝܢ̈ܐ ܕܒܥܝܬ ܥܒܕܬ ܠܗ ܓܘ ܕܗܝ ܕܘܟܬܐ ܕܐܢܬ ܒܥܝܬ ܠܗ. ܐܠܐ ܐܝܟܐ ܕܝܘܢ ܡܘܬܒܐ ܫܡܝ ܬܡܐ ܒܬ ܐܬ ܡܩܪܒܬ ܕܒܚܘܟ. ܒܐܡܪܐ ܐܚܬܘܢ ܟܐ ܨܠܝܬܘܢ ܦܬܘܟܘܢ ܠܡܕܢܚܐ. ܐܚܢܢ ܨܠܚ ܦܬܐ ܠܡܕܢܚܐ ܣܒܒ ܝܕܥܚ ܦܪܕܝܬܐ ܙܐ ܥܕܢܐ ܓܘ ܡܕܢܚܐ ܣܒܒ ܟܬܒܐ ܩܕܝܫܐ ܗܕܟܐ ܝܠܗ ܡܠܘܦܐ. ܠܐ ܒܥܝܬ ܓܘܓܬ ܟܬܒܐ ܩܕܝܫܐ ܐܢܬ ܥܒܘܕ ܡܢܕܝ ܕܒܥܝܬ ܠܗ. ܐܚܢܢ ܣܦܪܚ ܕܡܕܥܪܗ ܡܪܢ ܠܕܗܝ ܐܬܪܢ ܩܕܡܝܐ ܕܝܗܘܐ ܦܪܕܝܣܐ، ܕܗܘܚ ܥܡ ܡܪܢ ܓܘ ܦܪܕܝܣܐ، ܐܝܟ ܕܝܗܘܐ ܗܘ ܓܢܒܐ. ܐܝ ܡܚܢܝܚ ܕܗܘܚ ܥܡ ܡܪܢ. So ܡܢ ܗܕܟܐ ܓܕ ܓܫܩܚ ܐܘܦ ܡܕܢܚܐ ܕܝܠܗ ܡܪܢ ܒܓܢܗ، ܡܕܢܚܐ ܗܘ ܕܝܠܗ ܙܪܩܐ، ܗܘ ܕܝܠܗ ܢܘܗܪܐ، ܗܘ ܕܝܠܗ ܒܗܪܐ ܓܘ ܚܝܘܬܢ، ܕܝܠܗ ܡܕܢܚܐ، ܝܥܢܝ ܙܪܩܐ، ܐܝ ܡܕܟܪܢ ܒܐܬܪܢ ܩܕܡܝܐ ܕܝܘܚ ܗܡܫܐ ܥܡܗ ܓܘ ܦܪܕܝܣܐ ܘܒܬܪ ܕܢܦܠ ܠܢ ܦܪܫ ܠܢ ܡܢܗ. ܐܝ ܓܫܩܚ ܠܡܕܢܚܐ ܓܘ ܨܠܘܬܢ ܘܟܠ ܥܕܬܬܢ ܪܒܐ ܡܢܗ ܦܝܫܝ ܒܢܝܐ ܦܬܗ ܠܡܕܢܚܐ. ܩܐ ܗܕܟܐ ܣܒܒ ܩܕ ܬܟܪܚ ܠܐܬܪܢ ܩܕܡܝܐ ܘܬܟܪܚ ܠܡܪܢ ܕܝܠܗ ܓܘ ܦܪܕܝܣܐ ܘܝܘܚ ܗܘܐ ܥܡ ܡܪܢ ܘܥܡ ܡܪܝܐ ܐܠܗܐ ܓܘ ܦܪܕܝܣܐ ܒܕܐܗܐ ܒܘܣܡܐ. ܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ ܗܡܢܝ ܒܣܡܐ ܘܦܘܢܕܐ. ܝܐܡܪܝ ܐܢܐ ܡܘܕܝ ܝܢܐ؟ ܐܢܐ ܠܝܬ. ܐܢܐ ܝܢܐ ܡܢ ܢܡܘܣܐ ܕܡܘܫܐ. ܘܐܢܐ ܒܬ ܐܬܚ ܥܒܪܚ ܓܘܗ ܐܚܘܢܘ̈ܬܝ، ܐܢܐ ܟܠܗ ܒܬ ܥܒܪܚ ܒܓܘܒܚ ܠܗܘܢ ܚܕܟܐ ܚܕܟܐ. ܦܘܢܕܐ ܝܠܗ ܛܘܦܣܐ ܕܒܗܪܐ ܕܡܪܢ، ܕܝܠܗ ܒܗܪܐ ܕܥܠܡܐ. ܡܠܝܚ ܠܗ ܐܗܐ ܦܘܢܕܐ ܥܠ ܓܘ ܨܠܘܬܢ ܐܝܓܗ ܕܛܠܒܚ ܝܐܡܪܚ، ܝܐ ܡܪܢ ܐܢܬ ܗܘ ܕܒܗܪܐ ܩܐ ܕܗܘ ܐܢܫܐ ܕܝܬܝܒ ܒܡܪܥܐ ܝܠܗ، ܒܚܫܐ ܝܠܗ، ܒܚܫܟܐ ܝܠܗ ܘܛܠܢܝܬ̈ܐ ܕܡܘܬܐ. ܐܢܬ ܒܗܪܢܬ ܠܗ ܚܝܘܬܗ ܘܡܗܕܬ ܠܗ ܘܡܕܥܪܬ ܠܗ ܠܟܣܠܘܟ. ܣܒܒ ܗܝܒܝܢ ܝܠܗ ܡܪܢ ܘܚܕ ܦܘܢܕܐ ܝܥܢܝ ܐܢܬ ܝܘܬ ܗܝܒܝܢ ܝܐ ܡܪܢ، ܐܢܬ ܝܘܬ ܒܗܪܐ ܕܥܠܡܐ. ܡܢ ܗܕܟܐ ܡܠܝܚ ܦܘܢܕܐ ܝܠܗ ܚܕ ܡܢ ܕܒܚ̈ܐ ܘܗܝܡܢܘܬܐ ܗܡܢܚ ܒܝܗ، ܕܝܠܗ ܡܪܢ ܒܗܪܐ ܕܥܠܡܐ، ܝܡܩܕ ܠܒܘ̈ܬܐ ܘܝܒܗܪܢ ܚܫܟܐ. ܒܣܡܐ، ܪܝܚܐ ܕܒܣܡܐ ܕܡܪܢ، ܪܝܚܐ ܒܣܝܡܐ ܕܡܪܢ، ܡܪܢ ܚܢܛ ܠܗܘܢ ܦܓܪܗ ܒܒܣܡܐ. ܟܡܐ ܒܘܫ ܪܒܐ ܐܚܢܢ ܚܢܛܚ ܠܗ ܦܓܪܐ ܕܡܪܢ ܐܕܝܘܡ ܒܣܡܐ. ܘܬܟܪܚ ܠܕܗܘ ܪܝܚܐ ܕܕܒܚܬܐ ܕܡܪܢ ܕܩܡ ܡܩܪܒ ܠܗ ܒܘܬ ܚܛܪܢ ܥܠ ܩܝܣܐ ܙܩܝܦܐ. By the way، ܒܣܡܐ ܐܝܬ ܢܒܝܘܬܐ ܒܣܘ ܓܘ ܟܬܒܐ ܐܚܪܝܐ ܕܡܠܐܟܝ. ܡܘ ܝܠܗ ܒܐܡܪܐ؟ ܒܥܝܬܘܢ ܝܕܥܝܬܘܢ ܡܘ ܝܠܗ ܒܐܡܪܐ؟ ܐܕܝܐ ܒܩܪܚ ܠܗ ܩܐܠܘܟܘܢ ܡܘ ܝܠܗ ܒܐܡܪܐ. ܐܢ ܗܡܢܝܬܘܢ ܒܟܬܒܐ ܩܕܝܫܐ، ܒܩܪܚ ܠܗ ܩܐ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ، ܐܢ ܗܡܢܝܬܘܢ ܒܟܬܒܐ ܩܕܝܫܐ ܒܐܡܪܐ ܠܐ ܡܣܠܝܬܘܢ ܠܢܒܝܘܬܐ ܕܝܢܐ ܓܘ ܟܬܒܐ ܒܐܡܪܐ ܝܠܗ ܡܪܝ ܦܛܪܘܣ. So ܠܐ ܒܥܝܬ ܡܣܠܬ ܢܒܝܘܬܐ ܓܪܓ ܗܡܢܬ ܐܝܬܢ ܒܣܡܐ ܓܘ ܚܕܬܐ. ܘܐܗܐ ܡܢܕܝ ܐܚܢܢ ܠܐ ܝܘܚ ܫܩܝܠܗ ܟܗܢܘܬܐ ܐܗܪܘܢܝܬܐ، ܝܗܘܐ ܟܗܢܘܬܐ ܛܟܣܝܬܐ ܛܘܦܣܢܝܬܐ، ܝܗܘܐ ܛܘܦܣܐ، ܒܬܪ ܕܐܬܐ ܠܗ ܫܪܪܐ، ܐܚܢܢ ܝܘܚ ܫܪܪܐ. ܕܐܝܬܘܢ ܕܐܟܝ؟ ܙܐ ܡܘ ܝܠܗ ܒܐܡܪܐ ܓܘ ܛܟܣܐ ܕܡܠܐܟܝ، ܓܘ ܣܦܪܐ ܕܡܠܐܟܝ ܡܟܠܝܬܐ ܩܦܠܐܘܢ 1، ܩܪܝܡܘܢ ܡܢ ܓܪܓܐ ܕ10. ܒܐܡܪܐ ܬܟܠܐ ܕܚܕ ܡܢ ܓܘܘܟܘܢ ܕܐܬܐ ܕܒܪ ܗܘܐ ܠܗ ܬܪܥܢܐ ܕܗܝܟܠܐ. ܩܡܘ ܝܐ ܡܪܢ؟ ܒܐܡܪܐ ܕܠܐ ܡܣܩܝ ܗܘܐ ܢܘܪܐ ܒܛܠܬܐ ܥܠ ܕܒܚܝ. ܝܥܢܝ ܡܘ؟ ܝܥܢܝ ܠܐ ܐܬܝ ܒܣܦܬ̈ܐ ܘܫܒܚܝ ܠܝ ܘܒܛܠܘܝܬ̈ܐ ܕܥܒܕܝ ܠܗ ܘܓܘ ܥܠܡܐ ܐܬܝ ܟܠܝ ܩܡܝ ܓܘ ܗܝܟܠܐ ܕܝܝ ܘܐܡܪܝ ܠܝ ܡܪܝ ܡܪܝ. ܣܒܒ ܠܐ ܟܠ ܕܐܡܪ ܐܠܝ ܡܪܝ ܡܪܝ ܒܬ ܥܒܪ ܡܠܟܘܬܐ ܕܫܡܝܐ، ܐܠܐ ܐܢܝ ܕܥܒܕܝ ܪܙܝܘܬܐ ܕܒܒܝ ܒܫܡܝܐ. ܚܪܬܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܒܐܡܪܐ ܝܠܗ ܐܠܗܐ ܨܒܐܘܬ القدير، الرب القدير. ܩܪܢ ܩܕܡܝܬܐ ܒܥܪܒܝ: لا مسرة لي بكم ولا أرضى بتقدمة من أياديكم، لأنه من مشرق الشمس إلى مغربها اسمي عظيم بين الأمم. آمين. وفي كل مكان يحرق لاسمي بخور وذبائح طاهرة، لأن اسمي عظيم بين الأمم، يقول الرب القدير. آمين. ܦܪܡܝ ܠܢ ܗܕܝܐ، ܐܝ ܩܡ ܩܪܢ ܒܥܪܒܝ ܩܕ ܦܪܡܝ ܠܗ ܐܘܐ ܐܚܘܢܘ̈ܬܢ ܐܢܝ ܕܡܚܒܝ ܩܪܝ ܒܥܪܒܝ ܘܝܕܪܫܝ ܡܢܢ ܒܟܬܒܐ ܩܕܝܫܐ. ܐܚܢܢ ܡܚܒܚ ܟܠ ܡܢܕܝ ܡܢ ܟܬܒܐ ܩܕܝܫܐ. ܐܚܢܢ ܠܐ ܡܚܒܚ ܡܢܕܝܢ̈ܐ ܡܢ ܓܢܢ. ܡܚܒܝܬܘܢ ܟܬܒܐ ܩܕܝܫܐ، ܐܚܢܢ ܒܘܫ ܡܚܒܚ ܠܗ ܡܢܘܟܘܢ، ܒܘܫ ܢܛܪܚ ܠܗ ܡܢܘܟܘܢ. ܘܡܚܙܘܝܐ ܝܘܚ ܩܐܠܘܟܘܢ ܐܚܢܘܟܘܢ ܠܐ ܝܬܘܢ ܢܛܝܪܐ ܗܠ ܐܕܝܐ ܗܡܙܡܢ ܕܐܠܗܐ، ܡܟܪܙܝܬܘܢ ܒܬܪ ܢܒܝܐ ܕܝܘܟܘܢ ܠܘܬܪ ܝܠܗ ܘܟܠܒܝܢ ܝܠܗ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܠܐ ܒܣܡܐ ܠܝ ܐܚܪܢܐ ܒܕܒܚܘܟܘܢ ܕܐܬܝ ܡܢ ܐܝܕܬܘܟܘܢ. ܩܡܘ؟ ܣܒܒ ܐܝܕܬܘܟܘܢ ܡܠܝܐ ܝܢܐ ܟܦܠܘܬܐ، ܦܘܠܚܢܢܘܟܘܢ ܒܝܫܐ ܝܢܐ. ܒܐܡܪܐ ܣܒܒ ܡܢ ܡܕܢܚܐ ܕܫܡܫܐ ܗܠ ܡܥܪܒܐ ܫܡܝ ܓܘܪܐ ܝܠܗ ܒܝܢ ܡܢܝ؟ ܒܝܢ ܝܗܘܕܝ̈ܐ. ܐܝ ܠܐ ܝܠܗ ܢܒܝܘܬܐ ܠܝܗܘܕܝ̈ܐ، ܐܝ ܢܒܝܘܬܐ ܠGentiles، ܠܛܝܦ̈ܐ ܕܥܒܪܝ ܗܘܘ ܓܘ ܗܝܡܢܘܬܐ. ܣܒܒ ܫܡܝ ܓܘܪܐ ܝܠܗ ܒܝܢ ܛܝܦ̈ܐ. ܒܟܠ ܕܘܟܬܐ ܦܐܫ ܡܘܩܕܐ ܩܐ ܫܡܝ ܒܣܡܐ ܘܕܒܚ̈ܐ ܕܟܝ̈ܐ، ذبائح طاهرة وبخور. ܩܡܘ ܝܐ ܡܪܢ؟ ܣܒܒ ܫܡܝ ܓܘܪܐ ܝܠܗ ܒܝܢ ܛܝܦ̈ܐ. Gentile، ܗܝܡܢܘܬܐ، ܐܚܢܢ ܛܝܦ̈ܐ ܕܥܒܪܢ ܓܘ ܗܝܡܢܘܬܐ، ܐܕܝܘܡ ܝܘܡܐ ܐܗܐ ܡܢܕܝ ܝܘܚ ܥܒܕܐ. ܣܒܒ ܝܗܘܐ ܢܒܝܘܬܐ ܓܘ ܡܠܐܟܝ. ܐܝܐ ܡܚܙܝܐ، ܐܢ ܝܬܘܢ ܗܡܢܢ̈ܐ ܒܟܬܒܐ ܩܕܝܫܐ، ܓܪܓ ܓܘܓܝܬܘܢ ܠܡܢܕܝ ܕܝܠܗ ܟܬܒܐ ܩܕܝܫܐ ܒܐܡܪܐ. ܠܐ ܗܡܢܝ ܒܨܠܘܬܐ ܕܥܕܬܐ. ܐܡܪܝ ܩܡܘ ܝܠܗ ܐܚܪܢܐ؟ ܐܚܢܢ ܟܠܝ ܐܡܪܢܘܟ، ܐܢ ܝܢܐ ܐܝܟ ܕܝܢܐ ܒܐܡܪܐ ܐܢܝ ܗܝܡܢܘܬܐ ܐܚܟܝ، ܐܚܢܢ ܡܘ ܟܬܝܒܐ ܓܘ ܓܘܢܐ ܓܢܐ، ܐܝܢܐ ܗܝܡܢܘܬܐ ܕܝܢܐ ܒܐܡܪܐ ܐܚܟܝ ܗܡܢ ܒܬ ܦܪܩܬ. ܬܝܡܘܚ ܟܡܚ ܟܬܒܐ ܩܕܝܫܐ ܘܐܚܪܢܐ ܠܐ ܙܒܢܚ ܟܬܒܐ، ܩܡܘ ܐܙܠܚ ܠܥܘܡܪܐ ܘܩܡܘ ܫܩܠܚ ܐܚܪܢܐ ܦܓܪܐ ܘܕܡܐ ܕܡܫܝܚܐ، ܩܡܘ ܡܟܪܙܚ؟ ܟܠ ܚܕ ܗܘܡܢ ܠܢ ܘܦܪܩ ܠܢ ܘthats it، ܘܠܐ ܝܠܗ ܣܢܝܩܬܐ ܐܚܪܢܐ ܬܘܒܐ. ܗܝܡܢܘܬܐ ܐܚܢܢ ܩܘܒܠܚ ܒܫܦܩܬ ܕܡܪܢ، ܐܚܢܢ ܦܪܝܩܐ ܝܘܚ. ܕܡܐ ܕܡܪܢ، لا دينونة على الذين في المسيح. ܗܐ، الذين يسلكون لا بحسب الجسد، ܝܥܢܝ ܠܐ ܝܢܐ ܒܓܘܓܐ ܒܦܓܪܐ، ܠܐ ܝܢܐ ܒܓܘܓܐ ܒܬܪ ܫܗܘܬܝܬ̈ܐ ܘܦܘܠܚܢ̈ܐ ܒܝܫ̈ܐ، ܠܐ ܝܢܐ ܒܓܘܓܐ ܐܝܟ ܢܡܘܣܐ ܕܡܘܫܐ، ܠܐ ܝܢܐ ܒܓܘܓܐ ܒܬܪ ܒܛܝܠܘܬܐ ܕܐܗܐ ܥܠܡܐ، ܐܠܐ ܒܚܝܐ ܝܢܐ ܡܐܟ ܒܢܘܢ̈ܐ ܕܡܠܟܘܬܐ ܘܒܣܓܕܐ ܝܢܐ ܠܐܠܗܐ ܒܪܘܚܐ ܘܚܩܘܬܐ. ܠܝܬ ܕܝܘܢ ܐܝܟ ܕܝܢܐ ܡܦܠܚܝ ܠܗ ܗܘ ܓܪܓܐ، ܠܝܬ ܕܝܘܢ ܥܠ ܕܐܢܝ ܕܝܢܐ ܒܡܫܝܚܐ ܗܕܝܐ. ܗܐ، ܐܚܟܝ ܕܡܟܡܠ ܠܗ ܓܪܓܐ ܡܘܕܝ ܝܠܗ ܒܐܡܪܐ؟ ܝܠܗ ܥܠ ܕܐܢܝ ܕܠܐ ܝܢܐ ܒܚܝܐ ܒܦܓܪܐ ܐܚܪܢܐ. ܡܢܝ ܝܢܐ ܐܢܝ ܕܠܐ ܝܢܐ ܒܚܝܐ ܒܦܓܪܐ؟ ܬܪܝ ܦܨܠ̈ܐ. ܐܝܬ ܚܕ ܢܡܘܣܐ ܕܡܘܫܐ، ܐܢܝ ܕܒܚܫܒܐ ܐܝܬ ܗܘܐ، ܐܢܝ ܕܗܘܐ ܠܗܘܢ ܟܪ̈ܣܛܝܢܐ ܒܚܫܒܐ ܐܝܬ ܗܘܐ ܦܘܪܩܢܐ، ܓܪܓ ܗܘܝ ܗܘܐ، ܓܪܓ ܡܦܠܚܝ ܗܘܐ ܢܡܘܣܐ ܕܡܘܫܐ ܕܗܘܝ ܗܘܐ ܦܘܪܩܢܐ، ܐܢܝ ܠܝܬ ܠܗܘܢ ܦܘܪܩܢܐ، ܢܦܝܠܐ ܝܢܐ ܡܢ ܫܦܩܬ. ܥܠ ܕܐܢܝ ܕܩܘܒܠ ܠܗܘܢ ܗܝܡܢܘܬܐ ܘܡܥܡܘܕܝܬܐ، ܘܠܐ ܝܢܐ ܒܓܘܓܐ ܐܝܟ ܗܝܡܢܘܬܐ ܘܡܥܡܘܕܝܬܐ ܕܩܘܒܠܐ ܠܗܘܢ، ܘܐܝܟ ܗܡܙܡܢ ܕܡܪܢ، ܘܒܬܝܒܘܬܐ ܘܒܨܠܘܬܐ ܘܒܨܘܡܐ ܘܒܩܕܝܫܘܬܐ ܘܦܓܪܐ ܘܕܡܐ ܕܡܪܢ، ܘܗܘܝ ܡܗܝܪܢܐ ܘܗܘܝ ܚܕ ܓܘܫܡܐ ܕܡܫܝܚܐ. ܐܢܝ ܐܝܬ ܠܗܘܢ ܕܝܘܢ. ܐܘܦ ܐܢܝ. ܐܝ ܠܐ ܝܢܐ ܐܢܐ ܒܐܡܪܐ، ܐܝ ܡܪܢ ܐܡܝܪܐ ܠܗ. ܩܪܝܡܘܢ ܓܘ ܡܬܝ 25، 26، ܐܢܝ ܡܘܟܠܝܐ ܝܠܗ ܡܢ ܝܡܝܢܐ ܘܣܡܠܐ ܡܢܝ ܝܗܘܐ؟ ܐܢܝ ܕܠܐ ܥܒܕ ܠܗܘܢ ܪܙܝܘܬܐ، ܐܢܝ ܕܠܐ ܥܒܕ ܠܗܘܢ ܪ̈ܚܡܐ ܥܠ ܐܚܘܢܘ̈ܬܐ. ܘܩܪܝܡܘܢ ܐܝ ܠܣܬܐ ܕܩܡ ܡܬܒ ܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ 6، 1، 6، 1، 6، 1. ܩܪܝܡܘܢ ܟܠܗ، ܓܕ ܝܠܗ ܗܡܙܘܡܐ، ܩܪܝܡܘܢ ܗܘ ܩܦܠܐܘܢ ܟܠܗ. 1 ܩܘܪ̈ܢܬܝܐ ܩܦܠܐܘܢ ܕ6. ܕܝܠܗ ܡܬܘܝܐ ܚܕ ܠܣܬܐ ܪܒܐ ܓܘܪܬܐ ܩܐ ܡܪ ܠܘܬܪ ܘܟܢܘܫܬܐ ܕܝܗ، ܕܝܢܐ ܒܐܡܪܐ ܐܚܟܝ ܒܗܝܡܢܘܬܐ ܒܬ ܦܪܩܬ. ܒܐܡܪܐ ܠܐ ܓܢܒ̈ܐ، ܘܠܐ ܕܡܟܢ̈ܐ ܕܥܡ ܐܘܪ̈ܙܐ، ܘܠܐ ܣܪ̈ܢܐ، ܘܠܐ ܙܢܝ̈ܐ، ܘܠܐ ܚܪ̈ܝܒܐ، ܘܠܐ مخنثين، ܐܢܝ ܕܝܢܐ ܥܒܝܕܐ ܓܢܗ ܐܘܪܙܐ، ܢܩܒܐ ܢܩܒܐ ܐܘܪܙܐ، ܘܠܐ ܐܢܝ ܕܝܢܐ، ܐܝܐ ܠܣܬܐ ܩܐ ܡܢܝ ܝܠܗ ܡܬܘܝܐ ܡܪܝ ܦܘܠܘܣ؟ ܠܐ ܝܗܘܐ ܡܪܝ ܦܘܠܘܣ ܟܬܝܒܐ ܠܗ ܐܓܪܬܐ ܕܪ̈ܗܘܡܝܐ؟ ܗܪ ܐܘܢ ܕܝܠܗ ܡܬܘܝܐ ܠܣܬܐ ܩܐܠܘܟܘܢ. ܚܪܬܐ ܒܟܬܒܐ ܝܠܗ، ܗܪ ܐܝ ܠܣܬܐ ܒܟܬܒܐ ܝܠܗ ܓܘ ܟܬܒܐ ܕܓܠܛܝ̈ܐ ܚܕܐ ܓܗܐ ܐܚܪܬܐ. ܩܡܘ؟ ܣܒܒ ܐܘܐ ܒܪܢܫܐ ܥܬܝܩܐ ܒܐܡܪܐ لا تسلكوا حسب شهوات الشبابية. ܒܐܡܪܐ ܝܠܗ ܡܪܝ ܦܛܪܘܣ، ܓܘܓܝܬܘܢ ܐܝܟ ܫܗܘܬܝܬ̈ܐ ܕܓܗܠܘܬܘܟܘܢ. لا تسلكوا حسب الجسد في شهوات وتكملوا مشيئة الجسد. ܠܐ ܓܘܓܝܬܘܢ ܐܝܟ ܫܗܘܬܝܬ̈ܐ ܘܡܟܡܠܝܬܘܢ ܪܙܝܘܬܐ ܕܦܓܪܐ. ܝܥܢܝ ܒܚܝܐ ܐܢܬ ܒܫܗܘܬܝܬ̈ܐ ܘܚܝܘܬ ܙܢܝܘܬܐ ܘܐܢܬ ܐܡܪܬ ܠܐ ܝܬ ܗܘܡܢ ܒܡܫܝܚܐ، ܐܢܬ ܢܦܝܠܐ ܝܘܬ. ܐܢܬ ܡܝܬܐ ܝܘܬ. ܐܝܟ ܕܝܠܗ ܒܐܡܪܐ ܡܪܢ ܩܐ، ܡܪܝ ܦܘܠܘܣ ܒܐܡܪܐ ܝܠܗ ܩܐ ܕܗܝ ܐܪܡܠܬܐ، ܕܝܠܗ ܐܪܡܠܬܐ ܘܒܚܝܐ ܝܠܗ ܚܝܘܬ ܙܢܝܘܬܐ، ܒܐܡܪܐ ܝܠܗ ܡܝܬܐ ܝܠܗ، ܐܝܢܐ ܒܚܝܬܐ ܝܠܗ ܗܠܐ. ܗܐ، ܥܝܢ ܚܝܬܐ ܝܠܗ، ܒܣ ܓܘ ܥܝܢܐ ܕܐܠܗܐ ܡܝܬܐ ܝܠܗ، ܢܦܠ ܠܗܘܢ ܐܢܝ ܐܢܫ̈ܐ ܡܢ ܫܦܩܬ، ܡܢ ܡܠܟܘܬܐ ܕܐܠܗܐ. ܐܠܐ ܕܥܪܝ ܬܘܒܝ، ܐܝܬ ܬܝܒܘܬܐ. ܝܥܢܝ ܝܠܗ ܐܚܟܝ ܒܗܝܡܢܘܬܐ. ܐܝܢܐ ܕܝܬ ܫܦܚ ܠܗܘܢ ܗܡ ܩܦܠܐܘܢ ܕ5 ܘ6 ܘ7 ܕܡܬܝ، ܣܒܒ ܟܠܗ ܗܡܙܘܡܐ ܝܠܗ ܒܣ ܦܘܠܚܢܐ ܕܗܝܡܢܘܬܐ. ܣܒܒ ܒܐܡܪܐ ܝܠܗ ܠܐ ܗܘܐ ܠܘܟ ܐܢܝ ܐܢ ܠܐ ܥܒܕܬ ܠܗܘܢ، ܗܝܡܢܘܬܘܟ ܒܛܠܐ ܝܠܗ. ܣܒܒ ܡܪܢ ܐܡܝܪܐ، ܐܡܝܪܗ ܠܐ ܒܥܝܢ ܐܬܝ ܐܡܪܝ ܠܝ، ܠܐ ܟܠ ܕܐܠܝ ܐܡܪ ܡܪܝ ܡܪܝ ܒܬ ܥܒܪ ܡܠܟܘܬܐ ܕܫܡܝܐ. ܐܠܐ ܗܘ ܕܦܠܚ ܘܗܘ ܕܥܒܕ ܪܙܝܘܬܐ ܕܒܒܝ ܒܫܡܝܐ. ܘܐܡܪܐ ܝܠܗ ܡܪܢ ܩܐ ܕܐܢܝ ܐܢܫ̈ܐ ܕܢܦܠ ܠܗܘܢ ܐܠܗ ܒܘܪܓܐ، ܐܡܝܪܗ ܝܐ ܡܪܢ ܡܢܝ ܝܗܘܐ ܚܛܝܐ؟ ܐܡܝܪܗ ܒܚܫܒܐ ܝܬܘܢ ܐܢܝ ܕܢܦܠ ܠܗܘܢ ܐܠܗ ܒܘܪܓܐ ܒܘܫ ܚܛܝ̈ܐ ܡܢ ܐܢܝ ܐܢܫ̈ܐ ܕܫܡܪܐ؟ ܐܡܝܪܗ ܠܐ، ܐܡܝܪܗ ܐܢ ܠܐ ܬܘܒܝܬܘܢ ܟܠܘܟܘܢ ܗܕܟܐ ܒܬ ܬܠܩܝܬܘܢ. ܝܥܢܝ ܐܢܝ ܕܦܝܠܛܘܣ ܚܒܛ ܠܗ ܕܒܚ̈ܐ ܕܕܡܗ ܥܡ ܕܒܚ̈ܐ ܕܝܗ، ܐܡܝܪܗ ܒܚܫܒܐ ܝܬܘܢ ܝܗܘܐ ܒܘܫ ܚܛܝ̈ܐ، ܐܡܝܪܗ ܐܝܢܐ ܐܢ ܠܐ ܬܘܒܝܬܘܢ ܟܠܘܟܘܢ ܗܕܟܐ ܒܬ ܬܠܩܝܬܘܢ. ܘܡܪܢ ܓܘ ܩܦܠܐܘܢ ܩܕܡܝܐ ܙܐ ܡܚܙܘܝܐ ܝܠܗ، ܐܡܪܐ ܝܠܗ، ܓܘ ܩܦܠܐܘܢ ܕܡܪܩܘܣ ܐܡܪܐ ܝܠܗ، ܗܘ ܬܘܒ ܘܗܡܢ ܒܐܘܢܓܠܝܘܢ. ܬܘܒ ܘܗܡܢ. ܬܘܒ ܐܚܘܢܝ، ܕܘܪ ܡܢ ܐܘܪ̈ܚܬܘܟ ܥܬܝܩ̈ܐ، ܕܘܪ ܦܪܘܩ ܡܢ ܒܪܢܫܐ ܥܬܝܩܐ ܕܓܘܘܟ ܕܝܠܗ ܟܪܒܐ ܘܨܘܪܬܐ ܘܙܢܝܘܬܐ ܘܩܘܡܪ ܘܒܝܫܘܬܐ ܘܟܝܢ ܘܣܢܝܬܐ ܘܡܩܪܨܘܬܐ ܘܕܪܩܘܒܠܘܬܐ ܘܟܠܦ̈ܐ. ܦܪܘܩ ܡܢ ܒܪܢܫܘܟ ܥܬܝܩܐ ܩܕ ܡܨܬ ܚܝܬ ܒܪܘܚܐ ܘܣܓܕܬ ܕܐܠܗܐ ܒܪܘܚܐ ܘܒܣܪܣܬܘܬܐ. ܐܝܬܠܗܘܢ ܚܕ ܬܘܕܝܬܐ ܐܚܘܢܘ̈ܬܝ ܐܢܝ ܐܢܫ̈ܐ، ܝܐܡܪܝ ܦܘܪܩܢܐ ܠܐ ܝܠܗ ܩܐ ܟܠ ܒܪܢܫܐ. ܝܥܢܝ ܕܐܟܝ؟ ܝܥܢܝ ܡܪܝܐ ܐܠܗܐ ܡܢ ܩܕܡܝܬܐ ܓܘܒܝ ܠܗ ܣܪܢ ܐܢܫ̈ܐ ܐܢܝ ܒܬ ܥܒܪܝ ܠܡܠܟܘܬܐ، that's it. ܘܐܝ ܝܠܗ ܕܪܩܘܒܠ ܕܟܬܒܐ ܩܕܝܫܐ ܘܕܪܩܘܒܠ ܕܡܪܢ ܡܢܕܝ ܕܡܘܠܗ، ܐܡܝܪܗ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܕܫܘܕܪܗ ܒܪܘܢܗ ܝܚܝܕܝܐ ܩܕ ܟܠ ܕܗܡܢ ܒܝܗ ܦܪܩ. ܘܐܡܪܐ ܝܠܗ ܡܪܢ ܓܘ ܐܝܟ ܕܝܠܗ ܗܘܝܐ ܦܓܪܗ ܘܕܡܗ، ܐܕܝܐ ܐܡܪܚ ܠܗ ܐܝܐ ܪܙܝܘܬܐ ܕܡܪܢ. ܡܪܢ ܝܕܥ ܗܘܐ ܡܢܝ ܒܬ ܗܡܢܝ ܗܘܐ ܒܝܗ، ܒܣ ܠܐ ܝܗܘܐ ܡܪܢ ܗܘ ܕܓܘܒܝ ܠܗ ܐܢܝ ܕܦܪܩܝ. ܣܒܒ ܐܢܝ ܝܕܥ ܗܘܐ ܠܗܘܢ ܡܢ ܩܕܡܝܬܐ، ܐܢܝ ܕܡܘܬܒ ܠܗ ܡܢ ܩܕܡܝܬܐ. ܒܣ ܠܐ ܝܠܗ ܡܥܢܝܐ ܕܡܪܢ، ܡܪܢ ܚܙܐ ܒܚܕ ܒܪܢܫܐ ܐܝܬ ܚܕ ܦܘܢܕܐ ܛܦܛܘܦܐ ܝܠܗ ܓܘܗ ܗܝܡܢܘܬܐ ܕܝܠܗ ܛܘܝܐ ܝܠܗ ܕܡܓܕ ܠܦܘܪܩܢܐ ܒܬ ܦܪܩ ܠܗ ܐܝܟ ܕܗܘ ܟܘܫܝܐ ܕܩܡ ܦܪܩ ܠܗ ܕܝܗܘܐ ܒܕܝܪܐ ܠܐܬܪܐ ܕܟܘܫ، ܘܐܝܟ ܩܪܢܝܠܝܘܣ. So ܐܢܝ ܕܦܠܚ ܠܗܘܢ ܒܗܝܡܢܘܬܐ ܘܛܘܝܐ ܝܢܐ ܒܬܪ ܡܪܝܐ ܐܠܗܐ ܕܦܪܩܝ، ܡܪܢ ܒܬ ܦܪܩ ܠܗܘܢ. ܡܪܢ ܠܐ ܓܘܒܝ، ܝܥܢܝ ܐܝܐ ܡܙܒܘܛܐ ܝܠܗ ܐܢ ܝܢܐ ܐܝܟ ܕܝܢܐ ܡܚܙܘܝܐ ܡܠܦܢܘܬܐ ܕܡܪ ܠܘܬܪ ܘܟܠܒܢ ܠܕܗܝ ܗܡܙܡܬܐ، ܕܡܪܢ ܓܘܒܝܐ certain people، ܐܢ ܐܚܪܢܐ ܗܡ ܩܡܘ ܝܠܗ ܥܒܝܕܘ، ܩܐ ܩܝܕܐ ܝܠܗ ܥܒܝܕܘ، ܐܝܕܢ ܐܠܗܐ ܚܣ ܠܝ ܠܐ ܝܠܗ ܠܐܟܐ ܠܐ ܝܠܗ just، ܝܠܗ ܙܠܘܡܐ. ܐܠܐ ܗܕܟܐ ܠܐ ܝܠܗ، ܡܪܝܐ ܐܠܗܐ ܝܗܒܠ ܠܗ ܚܐܪܘܬܐ ܩܐ ܒܪܢܫܐ ܕܓܒܝ ܩܐ ܓܢܗ ܡܘ ܒܥܝ ܥܒܕܝ. ܘܝܗܒܠ ܠܗ ܩܐܠܗ ܗܝܡܢܘܬܐ، ܗܝܡܢܘܬܐ ܦܝܫܠܗ ܡܘܟܪܙܬܐ ܒܟܠܗ ܕܘܟܢ̈ܐ، ܩܡܘ ܒܟܠܗ ܕܘܟܢ̈ܐ؟ ܝܥܢܝ ܩܐ ܟܠܗ ܒܪܢܫܘܬܐ. ܐܝܐ ܡܙܒܛܐ إنه ܡܪܝܐ ܐܠܗܐ ܒܥܐ ܟܠܗ ܒܪܢܫܘܬܐ ܕܦܪܩܐ ܘܠܕܥܕܬܐ ܕܐܠܗܐ ܓܡܥܐ. الرب يريد الجميع يخلصون وإلى معرفة الله يقبلون. So ܐܝܐ ܝܗܘܐ ܪܙܝܐ ܕܡܪܝܐ ܟܠܗ ܒܪܢܫܐ، ܒܣ ܐܢ ܒܪܢܫܐ ܗܘ ܡܢ ܟܒܕ ܓܢܗ ܠܐ ܒܥܐ، ܐܝ ܒܟܝܦܐ ܝܠܗ ܐܚܪܢܐ. So ܐܘܦ ܐܝܐ ܡܠܦܢܘܬܐ ܒܛܠܬܐ ܝܠܗ ܦܪܣܒܝܬܪܝܐ. ܐܚܘܢܘ̈ܬܝ، ܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܫܫܠܬܐ ܕܝܗܘܐ ܥܠ tradition، ܘܒܫܪܚ ܡܢܘܟܘܢ ܥܠ ܕܐܝܐ ܕܒܬܪܗ ܒܚܝܠܐ ܕܐܠܗܐ ܒܬ ܗܡܙܡܚ ܒܣ ܨܠܝܬܐ ܩܐ ܐܢܫ̈ܐ ܡܝ̈ܬܐ، ܐܝ ܒܬ ܥܒܪܚ ܓܘܗ ܪܒܐ ܒdetail ܘܒܓܘܒܚ ܠܗܘܢ ܩܐ ܕܐܢܝ ܕܠܐ ܝܢܐ ܒܝܕܥܝܐ، ܡܠܦܚ ܠܗܘܢ ܕܐܟܝ ܝܠܗ ܐܘܢܓܠܝܘܢ، ܣܒܒ ܒܩܪܝܐ ܝܢܐ ܓܢܗ ܐܘܢܓܠܝܘܢ ܠܐ ܝܢܐ ܒܝܕܥܝܐ ܕܐܟܝ ܝܠܗ. ܡܪܢ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܗܘܐ ܥܡܘܟܘܢ، ܘܟܠܗ ܐܚܘܢܘ̈ܬܝ ܦܪܣܒܝܬܪܝܐ ܘܐܘܢܓܠܝ̈ܐ، ܐܚܢܢ ܝܒܥܚ ܠܘܟܘܢ ܘܝܒܥܢ ܠܘܟܘܢ. ܐܢܐ ܡܢ ܚܘܒܝ ܩܐܠܘܟܘܢ ܕܝܕܥܝܬܘܢ ܒܗܪܐ ܘܫܪܪܐ، ܘܫܪܪܐ ܒܬ ܝܗܒܐ ܠܘܟܘܢ ܚܐܪܘܬܐ ܘܐܙܕܘܬܐ ܕܚܝܝܬܘܢ ܐܝܟ ܪܙܝܘܬܐ ܕܡܪܢ، ܠܐ ܐܝܟ ܣܦܝܢܘܬܐ ܕܐܒܗܬܘܟܘܢ ܕܝܠܗ ܡܪ ܠܘܬܪ ܘܟܠܒܢ، ܐܢܝ ܕܣܘܦܝ ܠܗܘܢ ܥܠܘܟܘܢ ܡܢܕܝܢ̈ܐ ܦܫܝܠ̈ܐ ܕܠܐ ܝܢܐ من ܟܬܒܐ ܩܕܝܫܐ. So ܡܠܦܚ ܠܘܟܘܢ ܐܚܘܢܘ̈ܬܝ ܕܐܟܝ ܝܠܗ ܟܬܒܐ ܩܕܝܫܐ ܕܡܓܕ. ܨܠܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ، ܘܟܠܢ ܦܬܚ ܠܒܘ̈ܬܢ ܘܐܝܕܬܢ ܡܘܕܠܐ ܘܐܡܪܚ: ܝܐ ܡܪܢ ܐܠܗܐ ܓܢܒܪܐ ܘܚܝܠܢܐ، ܡܪܐ ܕܡܪ̈ܘܬܐ ܘܡܠܟܐ ܕܡܠܟ̈ܐ، ܗܘ ܕܙܒܝܢܐ ܠܗ ܥܕܬܐ ܒܕܡܗ ܘܡܘܩܡ ܠܗ ܓܘܗ ܟܗܢ̈ܐ ܘܐܦܣܩܘܦ̈ܐ ܘܡܫܡܫܢ̈ܐ ܘܚܠܡܬܟܪ̈ܐ، ܡܘܬܒ ܠܗ ܓܘܗ ܡܟܪܙܢ̈ܐ ܘܡܠܦܢ̈ܐ. ܐܢܬ ܦܬܘܚ ܠܒܘ̈ܬܢ ܐܕܝܘܡ ܝܘܡܐ ܕܩܒܠܚ ܗܡܙܡܢ ܕܫܪܪܐ، ܘܕܥܪܚ ܘܦܠܛܚ ܡܢ ܚܫܟܐ ܘܣܦܝܢܘܬܐ ܕܢܒܝ̈ܐ ܕܓܠܐ ܘܡܠܦܢܘܬܐ ܕܒܪܢܫܐ ܕܝܘܚ ܢܦܝܠܐ ܓܘܗ، ܘܦܠܛܚ ܡܢ ܕܐܗܐ ܓܪܕܐ ܕܣܛܢܐ ܕܩܡ ܨܝܕ ܠܢ ܒܝܗ، ܘܗܒܠܢ ܬܝܒܘܬܐ ܕܕܥܪܚ ܠܟܣܠܘܟ. ܝܐ ܐܠܗܐ ܓܢܒܪܐ ܘܚܝܠܢܐ، ܒܪܝܟܐ ܝܠܗ ܫܡܘܟ ܕܝܗܒܠܘܟ ܦܘܪܩܢܐ ܒܕܡܐ ܕܒܪܘܢܘܟ ܩܐ ܟܠ ܕܐܢܝ ܕܒܥܝ ܠܘܟ ܘܢܛܪܝ ܗܝܡܢܘܬܐ ܣܪܣܬ. ܒܝܬ ܒܪܘܢܘܟ ܝܚܝܕܝܐ ܘܡܠܦܢܘܬܐ ܘܡܠܬܐ ܕܝܘܟ ܓܘ ܟܬܒܘܟ ܩܡ ܣܦܬ ܠܗܘܢ ܒܝܢ، ܘܒܐܒܗ̈ܬܘܟ ܩܕܝܫ̈ܐ ܕܩܡ ܡܩܝܡܬ ܠܗܘܢ. ܐܠܗܐ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܨܠܘܢ ܒܘܬ ܚܛܪܝ ܐܢܐ ܕܝܪܝܐ ܐܘܓܝܢ ܡܢ ܡܕܝܢܬܐ ܕܐܪܝܙܘܢܐ، ܕܗܘܝ ܠܢ ܟܠܢ ܡܘܕܠܐ ܣܗܡܐ ܥܡ ܡܪܢ ܓܘ ܡܠܟܘܬܐ، ܘܠܐ ܢܦܠܚ ܡܢ ܕܗܝ ܫܦܩܬ ܕܩܘܒܠܢܢ. ܐܡܝܢ.